ཏེ་ནེ་ཡུ་ང་ཏང་ཨི་PMSS སྐོར་ལ་ང་ཏང་ཨི་ད་ཕརསྟ་སྟེབ་པོ་རེ་ཇིས་ཊྲེ་ཤན་ཕིགས་ཏེ་ནོག། ཏེ་སྐོར་ལ་ང་ཏང་ཨི་འདི་ང་ཏང་ཀའུན་སེ་ལིང་གམ་ང་ཏང་ཌའུཊ་ཀི་ལི་ཡ་རིང་སེ་ཤན་ཅིག་སུ་ག་རེ་ཌའུཊ་ཡོད་ག་ཟུག་ང་ཏང་པྲོབ་ལེམ་ཡོད་དེ་ང་ཏང་ཅོ་ཨིན། ཏེ་ནེ་PMSS སྐོར་ལ་ཌི་ཊེལ་ང་མི་ཆ་ཡ་ལེ། ཌི་ཊེལ་མང་ཆེ་རྒྱུས་ཡོད་དེ་ནོག་ཕི་ཆ་གུན་ལ། ཏེ་ནེ་དངུལ་གུན་ནི་བི་ཌིའོ་ནེ་ང་ཏང་མང་ཆེ་ཌི་ཊེལ་སྐིམ་བོ་མང་ཆེ་ཕྲུ་གུ་མང་ཆེ་རྒྱུས་ཡོད་ནོག་ཡ་ལེ། ད་དེ་རིང་ང་ཏང་སྤེ་སི་ཕི་ཀ་ལི་ཨི་སྟིང་ནེ་ཨིན་ན་སྟེབ་བའི་སྟེབ་ཨི་སྟིང་ནེ་སྟེབ་མང་པོ་ཡོང་ཅེས་ཟེར་ནོག། ཏེ་ནེ་དག་ས་ང་ཏང་ཨོན་ལའིན་རེ་ཇིས་ཊྲེ་ཤན་བོ་སྟཱརཊ་སོང་ཟེར་ནོག། དག་ས་ང་ཏང་རེ་ཇིས་ཊྲེ་ཤན་བེ་ཀ་ང་ཏང་སི་ཊྲེས་ཏང་། ཏེ་ནེ་ནེགསྟ་སྟེབ་བེ་ཀ་ཏེ་ནེ་ཐོ་རེ་ཌོ་ཀུ་མེནཊ་ཝེ་རི་ཕི་ཀེ་ཤན་བོ་དག་ས་ཙེ་ཀ་བར་ཅོ་ཨིན། ཡུ་རེ་ཇིས་ཊྲེ་ཤན་ནང་ཌོ་ཀུ་མེནཊ་ཝེ་རི་ཕི་ཀེ་ཤན་བོ་ཉིས་ཀ་དེ་རིང་ང་ཏང་ཨི་དེ་རིང་ཏེ་བེ་ན་ང་ཏང་ཀ་བར་ཅོ་ཨིན་ཡ་ལེ། ཏེ་ན་སུ་ག་ཅི་ཙམ་ཅིག་ང་ཏང་ཌའུཊ་ཡོད་ན་ཉེ་ཞ་ཚང་མའི་ཌའུཊ་གུན་དྲི་ཡ་མཛད། ཏེ་ནེ་ང་གཅིག་པོ་མན་པའི་ཀ་དག་ས་ཨི་ཀ་སི་ནི་ཡར་ཁོང་ཚང་མ་ང་སྐྱོད་དེ་འདུག། ཏེ་ནེ་ཁོང་ནང་ཨི་ཀ་ཁོང་ནི་ཁོ་རང་གུན་ནི་ཨེགས་པི་རི་ཡན་སི་ས་བེ་ཁོང་ནང་ཨི་ཀ་ང་ཡ་ཏོ་ཅོ་ཅེ་ནོག། ཨེགས་པི་ལེ་ནེ་ཤན་ན་ག་ཚོད་ཅིག་ཡང་ཅིག་ལུས་ན་ཁྲིག་མི་ར་ལེ། ཏེ་ནེ་དེ་རིང་སྟེ་བེ་ན་ཏེ་ནེ་ནེགསྟ་སྟེབ་ཏེ་ནེ་ང་ཏང་ཅོའིས་ཕི་ལིང་ཀོ་ལེཇ་ཅོའིས་ཕི་ལིང་ཆ་ཅེ་ནོག། ཏེ་ནེ་ཀོ་ལེཇ་ཅོའིས་ཕི་ལིང་ཟེར་ནི་ཏེ་ནེ་ཨི་ཙོགས་ལ་ཡང་ང་ཏང་ཨི་ཙོགས་ཟུམ་ཨི་ཀ་ད་ཀམ་ཕོར་ཊེ་བལ་ཟུམ་རག་པ་ཡ་ལེ། ཕི་ལ་ཅིག་ང་ཏང་སྟན་ཡང་ཉན་ན་ཡང་པི་ལེཊ་ཕོམ་ཅིག་ཅེན་ཇོ་ན་བེ་སེ་དག་སེ་ཟུམ་ཕི་རི་ཝར་ཞན་མང་ཁྲིག་འདུག་ཡ་ལེ། སོང་པ་ཨི་ཀ་ང་ཏང་ཅོའིས་ཕི་ལིང་ཚང་མ་ཅོ་ཨིན། ཏེ་ནེ་ཅོའིས་ཕི་ལིང་གུན་ཟེར་ཏེ་དག་ས་ཏེ་བོ་ཟ་ནེ་མ་ཉེ་ཞ་སཔོར་ཊ་མ་དགོས་ཤེས་ནོག་ཕྲུ་གུ་ཚང་མ་ཡ་ལེ། ག་ཟུག་ང་ཏང་ཀོ་ལེཇ་ཅིག་ཅོའིས་ཅོ་ཨིན། ག་ཟུག་ང་ཏང་ཏེ་ན་པྲ་ཡོ་རི་ཊི་སེཊ་ཅོ་ཨིན། རང་ཨིན་ཊྲེསྟ་སེ་ས་བེ་ཀ་ཀོ་ལེཇ་གུན་ན་ང་ཏང་པྲ་ཡོ་རི་ཊི་བོར་ཨིན། ཏེ་ཙོགས་ཚང་མའི་ཕི་ཡ་ཏེ་ནེ་ང་ཏང་ཡང་ཨི་སྟིང་ནེ་ཡང་ང་ཏང་སེ་ཤན་ང་ཏང་ཅོ་ཨིན་ཡ་ལེ། ཏེ་ནེ་ཏེ་སྟིང་ནེ་ང་ཏང་ཕརསྟ་རའུནཌ་ཨོཕ་ཀའུན་སེ་ལིང་ཆ་ཅེ་ནོག། ཏེ་ཙམ་ཅིག་ཐོབ་ཨིན། ཏེ་སེ་ཀེནཌ་རའུནཌ་ཡ་ཐརཌ་རའུནཌ་ཚུགས་པ་ཙམ་ཅིག་ན་ཀའུན་སེ་ལིང་སོང་སྟེ་ཐོབ་ཅེ་ནོག། ཏེ་ཐོབ་སེ་སྟིང་ནེ་ན་ནིང་ནེ་ང་ཏང་ཨི་ཀའུན་སེ་ལིང་ཚང་མ་མང་ཆེ་ང་ཞེ་ལེ་ཏེ་ན་ཌིས་ཊྲིཀ་ལའི་བྲེ་རི་ཡ་ཨ་ཀ་ང་ལེབ་ཟན་ང་མེན་ན་བ་ཀི་སི་ནི་ཡར་ཚང་མས་ཨ་ཀ་པུ་ར་ང་ཏང་ཀའུན་སེ་ལིང་ཅོས་ཏེ་ནོག་ཡ། ཚང་མ་ན་ནིང་ཚང་མ་ཡོངས་ཏེ་ཀ་པུ་ར་ཀ་འདུག་སྟེ་ཀོ་ལེཇ་ཅོའིས་ཕི་ལིང་ཚང་མ་ཅོས་ཏེ་ང་ཏང་ཅི་ཚང་མ་པྲ་ཡོ་རི་ཊི་ཁྲིག་དོ་མི་ནུག་ཨ་ནེ་ཀ་སྟ་སེ་མང་ཆེ་ཅོས་ཏེ་ནོག། མ་ཡན་ཀ་ང་ཏང་ཏེ་ནེ་ཡང་ན་ནིང་ཡང་ཨི་ཙོགས་ཨོན་ལའིན་ཡུ་ཟར་ཨའི་ཌི་པཱས་ཝརཌ་ཁྱོངས་ཏེ་ངའི་ཅོས་ཏེ་ནོག་ཡ། ད་ལོ་ཏེ་བོ་པོ་སི་བལ་མ་ནོག་ཀོ་བིཌ་སི་ཅུ་ཨེ་ཤན་ཅོས་ཏེ། ཨི་ཝན་ཌིས་ཊྲིཀ་ལའི་བྲེ་རི་ཁོང་ནང་ཀམ་ཕོར་ཊེ་བལ་མི་ནུག་ག་ཀ་ཕྲུ་གུ་ཡོང་ཅེས་ཁོང་ནང་ཌིས་ཀ་རེཇ་ཅོ་དོ་ཕྲུ་གུ་མ་ཡོང་ཟེར་ཏེ་ཅི་ཟེར་ན་ཅི་པ་ཏེ་ཡང་ཕྲུ་གུ་ཅིག་ཅིག་བཞག་སྟེ་ཚང་མ་ཡང་ཨི་ཙོགས་ཡང་ཨེག་དམ་ཡང་ཀོ་སི་པི་རེཌ་ཆ་ན་ཏེ་བོ་ང་ཏང་འཇིགས་པ་ནོག་ཡ་ལེ། ཏེ་ཕི་ཡ་དག་ས་ངའི་list of mentor already first list པོ་ངའི་སར་ཀུ་ལེཊ་ཅོས་ཏེ་ད་རུང་སི་ནི་ཡར་མང་པོའི་ལིསྟ་ལེབས་ཡོད། ཏེ་ནེ་སེ་ཀེནཌ་ལིསྟ་པོ་ན་ངའི་མེན་ཊར་སི་ཙམ་ཅིག་ན་ནིང་སི་ནི་ཡར་ཀའོ་ཝི་ལིང་ལི་ཁོང་ཚང་མ་ལེ་ཡོད་ཀའོ་ནེ་ཁོང་ན་ཝི་ལིང་ནེས་བཏང་སྟེ་ཏེ་ཚང་མའི་མིང་བཏང་སྟེ་ན་ཚོ་སི་ནི་མང་པོ་ནོག་ཡ་ལེ། ཏེ་ཐོ་རེ་ཨེཌ་མི་ཤན་ཟེར་ན་ཚང་མས་ཧེལཔ་ཅོ་ཅེ་ནོག། ཀམ་སེ་ཀམ་ན་ནིང་400 500 ཅིག་སི་ནི་ཡར་ཡོད་ཀྱག་ནི་ལོ་ཁ་ཅིག་ཡ་ལེ། ད་དག་ས་ཡུ་མེན་ཊར་སི་གུན་ཀའོ་ཁོ་རང་ནི་ཁོང་ནེ་ཊའིམ་སི་པེནཌ་ཅོ་ཨིན་ཟེར་ཏེ་ཀའོ་ཁྱོ་ཞ་གའིཌ་ཅོ་ཨིན་ཟེར་ཁན་ཚང་མ་ཨིན། ཏེ་ནེ་ཏེ་བོ་ངའི་སར་ཀུ་ལེཊ་ཕརསྟ་པོ་ཅོས་ན་ད་རུང་ནེགསྟ་ངའི་ལིསྟ་པོ་སར་ཀུ་ལེཊ་ཅོ་ཅེ་ནོག། ཏེ་བོའི་ནང་ང་པུ་ར་སི་ནི་ཡར་ཁོང་ནེ་ཕིལཌ་པོ་ཅི་ཨིན་ཨིན་ཇི་ནི་ཡ་རིང་ཨིན་ན་ཧིའུ་མེ་ནི་ཊིས་ཀོ་མར་སི་ཧོ་ཊེལ་མེ་ནེཇ་མེནཊ་ཅི་ཨིན་ཏེ་བོ་བཏང་སྟེ་ནོག། པ་ལས་ཁོང་ནེ་ཝཊས་ཨེབ་ནམ་བར་རང་ཏེ་ཀ་ཀྱག་མོ་བཱའིལ་ནམ་བར་རང་ཏེ་ནོག། ཏེ་ནེ་གང་བོ་ཀ་གང་བོ་ཡུལ་པན་ཡུལ་ནང་ཏེ་ནེ་ཀ་ཀོ་ལེཇ་ལ་སི་ལ་ཏེ་བོ་ཌི་ཊེལ་ཚང་མ་ངས་བཏང་སྟེ་ཡ་ལེ། ད་ཏེ་བོ་བཏང་ཅེས་སི་ཅི་ཡ་ཡུལ་ན་ད་མིག་ཇི་མེན་ནེ་ཅི་པར་པོས་པོ་ཟེར་ན་ཁྱོ་ཞ་ཚང་མ་ཁྱོ་ཞ་རང་ཌི་སའིཌ་ཅོ་ཡིན་ཅི་ནོག། ཨེག་སེས་ཅོ་ཡིན་ཅི་ནོག། ངས་ཁྱོ་ཞ་རང་གང་བོ་པ་ཨིན་ན་ཡོད་ན་ཏེ་ན་གང་བོ་པ་ཞིག་གི་ཕོན་ཅོ་ན་ཤེས་ཁན་ཞིག་ཡོད་ན་ཏེ་བོ་མ་ཁྲིག་གི་ནོག། ཡ་ཏེ་ནེ་ནུབ་ར་ཨིན་ན་ནུབ་ར་ཁོ་རང་ནུབ་ར་ཁྱོ་རང་ཚང་ཀའི་ཉན་ན་མ་ལ་སི་མོལ་གེ་དར་རིང་ཞིག་ཅོས་ཏེ་ཡ་ཏེ་ཀ་ཡང་ཀ་ཟུག་ཚང་མ་ཧེལཔ་ཅིག་ཅོས་ཀ་སོ་ཤལ་ཌིས་ཊེནས་མེན་ཊེན་ཅོས་ཏེ་མཱསཀ་བཏགས་ཏེ་མ་ལ་ཏེ་པི་རི་ཀོ་ཤན་ནན་ཏེ་ཅོས་ཅོ་ན་ཏེ་ཚོ་ཀར་གིལ་ལ་ཅོ་ན་ཀར་གིལ་ལ་ཅོས། ཟངས་དཀར་ལ་ཅོ་ན་ཟངས་དཀར་ལ་ཁྱོ་ཞ་རང་སི་མོལ་སི་མོལ་གུ་རུབ་ཨིན་ན་ཅོས་ཀ་བོའི་སི་ནི་ཡར་གུན་ཡ་ཨི་མན་པ་ཡང་སི་ནི་ཡར་ནི། ཏེ་ནེ་པ་ལས་ཅི་ཟེར་ན་ང་རང་གཅིག་པོ་ཚང་མའི་ཏེ་བོ་ཨི་ཀ་ཅོ་ཅེས་ང་པོ་སི་བལ་ཆ་མི་ནུག་ཡ་ལེ། ཅིག་པ་ཏེ་ང་ཨི་ཀ་ནེ་ཨོ་ཕིས་ནང་ཆ་གོས་ཏེ་ནེ་ཨི་ཀ་ནེ་ཡང་ཀོ་མིཊ་མེནཊ་མང་པོ་སོང་པ་ཕྲུ་གུ་རེ་ནང་རེ་རེ་ང་ཊའིམ་བཏང་ཡང་ཏེ་ཕི་སི་ནི་ཡར་ཚང་མས་བཏང་ཅེ་ནོག། ཏེ་ནེ་ཏེ་ཀ་ནེ་པ་ལས་ཨོ་བར་ཨོལ་ངའི་སུ་པར་བི་ཞན་མོ་ངའང་ཅོ་ཨིན་ཡ་ལེ། སུ་ཞིག་ག་ཀོ་ལེཇ་ཌའུཊ་ཀ་ཟུག་ཞིག་ཡོད་ན་ཏེ་བོ་ཚང་མ་ངའང་དྲིས་ན་འགྲིག། ཏེ་ནེ་ཨི་ཀ་ད་ལོ་ ཀམ་སེ་ཀམ་700པ་ལས་ཅིག་ཨ་རའུན་800ཕྲུ་གུ་ཞིག་རེ་ཇིས་ཊར་ཅོས་ཏེ་ང་ཏང་གའི་ཌེན་སི་ཕི་ལེ་ཀར་གིན་ཉིས་ཀ་ཏེ་ཕི་ཝ་ཊས་ཨེབ་གུ་རུབ་126ཚུགས་པ་ཡ་ལེ། ཏེ་ནེ་ཨི་སི་ནི་ཡར་ཚང་མ་ཏེ་ན་ས་བི་ཀ་ཁོ་རང་གུན་ནི་ཨེགས་པར་ཊིས་ནང་ཕིལ་ཌི་ས་བི་ཀ་གུ་རུབ་ཨེཌ་མིན་ཅོས་ཏེ་ནོག་ཝ་ཊས་ཨེབ་གུ་རུབ་ཨིན་ན། ཏེ་གུ་རུབ་ཨེཌ་མིན་གུན་ཏེ་ནེ་སི་ནི་ཡར་ཝ་ཊས་ཨེབ་གུ་རུབ་རེ་རེ་ན་ཨེཊ་ལིསཊ་10་to་15སི་ནི་ཡར་རིགས་བོར་ཏེ་ནོག་ཨེཌ་མིན་ཚང་མ། གུ་རུབ་ཨེཌ་མིན་ཚང་མ་སི་ནི་ཡར་ནོག་ཁྱེད་མེན་ཊར་ནོག་ཁྱེད་ཙམ་ཌའི་རེཀ་ལི་ཕོན་བཏང་ན་འགྲིག་ཁོང་འགྲིག་མེད་ར། ཏེ་མན་པ་ཀ་མེན་ཊར་ལིསཊ་ཡོད་དེ་ལིསཊ་པའི་ནང་ནེ་སུའ་ཕོན་བཏང་ན་འགྲིག་ཡ། ཨི་ཝན་ང་དག་ས་ངེ་ཞེ་ཝ་ཊས་ཨེབ་ཀ་མེ་སེཇ་ཀོལ་ཡ་བོའིས་མེ་སེཇ་ཀོལ་ཡ་ཕོན་ཙམ་ཡིན་ན་ཨེ་བོའིཌ་ཅོས། ཨན་ཊིལ་ཨན་ལེས་མ་ནེ་སི་རི་ཡས་ཨི་ཤུ་རིགས་ཌིས་ཀས་ཅོ་ཅེས་མ་ནེ་ཕོན་པོ་ཅིག་ཨེ་བོའིཌ་ཅོས། ཁྱེད་ཕོན་བཏང་ན་འགྲིག་ཡ། ངེ་ཙམ་ཡིན་ན་ངེ་ཨ་ཊེན་ཅོ་ཨིན་ཕོན་འགྲིག་མེད་ར། ཏེ་ནེ་ཡུ་ཟར་ཨའི་ཌི་པ་སི་ཝརཌ་གུན་ཚང་མའི་ཙེ་ཀོན་ཕི་ཌེན་ཤ་ལི་ཊི་བོར་ར་མཛད། ཏེ་ནེ་ཨི་སི་ནི་ཡར་གུན་ནེ་གའིཌ་ཅོ་ཅེས་སི་ཕི་ཡ་ཡུ་ཟར་ཨའི་ཌི་པ་སི་ཝརཌ་བཏང་སྟེ་མ་ནེ་གའིཌ་ཅོ་ཉན་ཅེས་མ་ནོག་ཡ། ཏེ་ཕི་ཡ་མང་སེ་ཀོན་ཕི་ཌེན་ཤལ་ངེ་མ་ནེ་ཡུ་ཟར་ཨའི་ཌི་པ་སི་ཝརཌ་མི་བཏང་ཡ་ཨེག་དམ་སས་པི་ཤས་སོང་སྟེ་ཅེནཇ་ཅོ་ཅེས་ཚང་མ་ཅོ། ཏེ་ཅོ་ཟ་ན་ང་དག་ས་600-700ཕྲུ་གུ་ཞིག་ཡུ་ཟར་ཨའི་ཌི་པ་སི་ཝརཌ་པོ་བོར་ར་ཅིག་དང་ཅེས་ཟ་ན་ངེ་དག་ས་ཨི་ཀ་ཐོ་རེ་ཁ་སྐར་ཀོ་ལེཇ་ཅོའིས་ཕི་ལིང་སྟིང་མོ་ནི་ག་ལ་ཅིག་ཅོའིས་ཀོ་ལེཇ་ཕི་ལིང་ཆ་མི་ནུག་ཏེ་བོ་ངའི་ཀ་ནེ་བེག་ཨེན་ཌ་ངས་སྟན་འདུག་པ་ཏེ་ཡ་ལེ། སོང་ཙང་ང་ཏོག་ཕི་ཏོག་ཆུ་ཊི་སེ་ཊར་ཌེ་སན་ཌེ་ཆུ་ཊི་ཙམ་ཐོབ་ཟ་ན་ངས་སྟན་འདུག་པ། ཏེ་ཕི་ཡ་ཡུ་ཟར་ཨའི་ཌི་པ་སི་ཝརཌ་གུན་ང་ནམ་པོ་ཤེར་ཅོས། བ་ཀི་ཡང་ཁྱོ་ཞ་རང་ཡང་ཀ་བོ་ཁྱོ་ཞ་རང་མེན་ཊརས་ཡ་སི་ནི་ཡར་ཏེ་ནམ་པོ་ཤེར་ཅོས། མ་ག་ཏེ་སི་ནི་ཡར་གུན་ནང་ཚང་མའི་རེས་པོན་སི་བི་ལི་ཊི་ནོག་ཡུ་ཀ་མིས་ཡུས་མ་ནེ་ཆ་མ་འོ་ཟེར། མིས་ཡུས་ཨིན་ད་སེནས་རང་ཡང་ཤེས་ཁན་ཏེ་ཀོ་ལེཇ་རྒྱལ་ལ་བཏང་ཅེས་འི་ཟུག་ཤིག་ཅོ་ཅེས་ཀོ་ལེཇ་ཏེ་ཟུག་བཏང་ཅེས་ཏེ་ཟུག་གི་མིས་ཡུས་ཆ་མ་འོ། བ་ཀི་ན་ཟུག་ཡང་ང་ཏང་མིས་ཡུས་མང་པོ་ད་ཆ་ཅེས་མ་ནོག་པ་ཅེ། ང་ཏང་ལ་ཏེ་ཕི་ཡ་ངེ་མ་ཏོ་གུ་རུབ་ཨིན་ན་ཏེ་ན་ཟུག་གི་ང་ཏང་ཨི་ཝ་ཊས་ཨེབ་གུ་རུབ་ཚང་མ་ན་སིརཕ་ང་ཏང་ལ་དྭགས་པ་ཀྱང་མ་ནེ་ང་ཏང་ཏེ་མ་ནེ་ཟུག་རྒྱ་གར་ཁ་ཆུལ་པ་ཇམ་མུ་པ་འོ་ན་ཏེ་ནེ་ང་ཏང་ཅིག་ཌིས་ཊར་བེནས་ཆ་འདུག་ཡ། སོང་པ་སང་ཏེ་ཕི་ཡ་ཏེ་ནེ་ཀམ་པི་ལེན་ནང་ཅོ་འདུག་ན་ནིང་ནི་ AICTE ནང་ཀམ་པི་ལེན་ཅོས། ངའི་ཨ་གེན་སཊ་ནང་ཀམ་པི་ལེན་ཅོས། སོང་ཅི་མ་ན་ཅི་ནང་པར་པ་ང་ཏང་ན་ན་ཟུག་ང་ཏང་ཨེཌ་ཝའིས་རིགས་བཏང་ནོག་ཏེ་ཏང་ཅི་ཏང་ཁོང་ནེ་ཌའི་རེཀ་ཨི་མི་ཨི་ཟུག་ཟེར་འདུག་ཟེར་ཏེ་ནང་AICTE ནང་ཀམ་པི་ལེན་མང་པོ་ཅོས་ཡ། ཨིན་ན་AICTE ངའི་ཀ་རེ་ཌེན་ཤལ་པ་ཏ་ནོག་ངའི་ཙམ་ཅིག་སཔོར་ཊ་ཅོ་མཛད་པ་སང་ཁོང་ངའི་ཀ་བ་རོ་ས་ཡོད་དེ་ནོག་ཏེ་མ་ནེ་ཨི་ཀ་ཨེག་ཤན་ནང་ཡོང་ནོག་ང་ཏང་ཁ་སྐར་ང་ཏང་པར་སོ་ནལ་ཀེ་རེ་ཌེན་ཤལ་གུན་ནི་ཀ་ང་ཏང་མིས་ཡུས་ཀ་ཆ་ན་ཏེ་མེད་ར། ཏེ་བོ་ཚང་མའི་རེས་པོན་སི་བི་ལི་ཊི་བོར་ཡ་ལེ། ཏེ་ནེ་དག་ས་ངེ་བེ་སེ་མང་ཆེ་བའི་ཨི་རེ་ཇིས་ཊྲེ་ཤན་བོ་ཅོས་ཏེ་ཡོད་འགྲོ་སམ་ར། ཨིན་ན་ངེ་ཙ་པིག་ཞིག་ངེ་བི་རིཕ་ལི་རེ་ཇིས་ཊྲེ་ཤན་ག་ཟུག་གི་ཅོ་ཅེན་ཨི་རེ་ཇིས་ཊྲེ་ཤན་ནི་པཱར་ཊ་པོ་ངེ་ཙ་པིག་ཞིག་ངེ་ཞ་ཚང་མ་ཙ་པིག་ཨེགས་པི་ལེན་ཅོ་ཨིན་ཡ་ལེ། ཀ་གུན་ནི་དག་ས་ཀམ་པི་ལིཊ་མ་ཆ་ཏེ་མང་པོ་ཊའིམ་མི་གོར། ཏེ་སྟིང་ནེ་ངེ་ཞ་སུ་ཡ་པྲོབ་ལེམ་ཆ་ན་ཏེ་བོ་ང་ཏང་ཀོ་ཤན་སེ་ང་ཏང་ཏིས་ཁྲིག་མེད་ར། ཏེ་ནེ་ཙམ་ཅིག་ན་ངེ་ཀ་ནེ་ཨན་སར་ཏང་ཏེ་སི་ནི་ཡར་གུན་ནེ་ཨན་སར་ཏང་ཅེ་ནོག་ཨི་ཝན་དག་ས་ཁྱོ་ཞ་ཨི་ཤུ་རིགས་ཆ་ཁན་ཚང་མ་ངེ་AICTE ཡང་ཊེག་ཨབ་ཅོ་དེ་ཡ། ཙམ་ཅིག་ཁྱོ་ཞ་ནེ་ང་ཚང་མའི་མེ་སེཇ་ཏང་ནོག་ཨི་པྲོབ་ལེམ་ཅིག་ཨ་པྲོབ་ལེམ་ཅིག་ངེ་ཏེ་ན་མ་ལ་ངེ་AICTE ཟེར་ཏེ་ཇེ་སེ་ང་ཏང་དང་ཅབ་ཨེན་ཊྲི་ཆ་ས་ནེ་ངུ་ལ་ resident is the domicile of J&K མ་ནེ་ཡོང་མི་ཏེ་ངེ་ཟེར་ཏེ་སི་ནེ་ཁོ་ནེ་J&K ཨོར་ལ་དྭགས་ཉིས་ཀ་ཁོ་ནེ་སོཕ་ཝེར་ནེ་ཅེན་ཇེས་ཅོས། ཏེ་ཕི་ཡ་སོཕ་ཝེར་ནེ་ད་རུང་ཅེན་ཇེས་བེན་ཇེས་མང་པོ་ཅོ་གོ་ཤེས་ཡོད་ཀྱག་སོང་ས། ཏེ་ཕི་ཡ་ཅིག་པྲོབ་ལེམ་ནི་ཆ་ཅེ་ནོག་ཏེ་ཚོ་དག་ས་ཚང་མང་པོ་ཌེ་ཊ་བེས་མིས་མེཆ་སོང་སྟེ་རོལ་ནམ་བར་ནང་ཏེ་ཚང་མ་འགྲིག་ཁན་ཚང་མ་ཏེ་ཁྱོ་ཞའི་གལ་ཏི་མ་ནོག་ཏེ་ཁོ་ནེ་ཌེ་ཊ་བེས་སི་པྲོབ་ལེམ་ནོག་ཌེ་ཊ་བེས་པྲོབ་ལེམ་ཅི་ཆ་ནོག་ཟེར་ན་J&K བོར་ཌི་ཁྱོ་ཞའི་རོལ་ནམ་བར་ནང་ཏེ་ཚང་མ་ཁོ་ནེ་ཌེ་ཊ་བེས་ཤིག་ཀྱག་ཏེ་ཁོ་ནེ་AICTE ཏང་ནོག་ཡ། ཏེ་ནེ་AICTE ཁོ་ནེ་ཨི་སོཕ་ཝེར་ནང་པོ་ཁོ་ནེ་ཏེ་ཌེ་ཊ་བེང་ཌེ་ཊ་བེས་པོ་ལིང་ཅོ་ནོག་ཏེ་ལིང་ཅོ་ན་པར་པར་ཡ་ཕའིལ་རིགས་མིས་ཆ་འགྲོ་ཡ་སྤེ་ལིང་རིགས་ག་ལད་ཡོད་འགྲོ་ཡ་པར་པར་ལ་ཕའིལ་ཀ་རབ་ཤན་སོང་སེ་འགྲོ། ཏེ་ཙོགས་ན་ནིང་ནང་ཕྲུ་གུ་མང་པོ་སོང་སེ་པིན། ཏེ་པོ་ཏེ་ཙོགས་ཁྱོ་ཡ་དག་ས་སུ་ཆ་ཁན་ཚང་མ་ཏེ་ཅང་པ་རེ་ཤན་མ་ཆ་འགྲིག་ཡ། It's just a matter of time. They will solve it and you will get through it. ཏེ་ཙང་ཨེག་དམ་མ་ནེ་པ་རེ་ཤན་མ་ཆ་དག་ས་ང་མ་འགྲིག་མ་འགྲིག་སེ་ཆ་ཁྲིག་མེད་ར། ཏེ་ནེ་དག་ས་ངེ་ཀ་ནེ་ཨི་པྲོ་སེས་པོ་ངེ་ཙ་པིག་ཞིག་ཨེགས་པི་ལེན་ཅོ་ཨིན་ཡ་ལེ། ཁྲིག་མེད་ར་ལེ། བེ་སེ་མང་ཆེ་བོ་ཁྱོ་ཞ་མང་ཆེ་རྒྱུས་ཨིན་ནོག་ཡ་ལེ། ཅོས་ཏེ་ནོག་ཨིན་ནའང་ཏེ་ནང་ཡང་ཅིག་རི་པིཊ་ཡང་ཐེངས་ཅིག་རི་པིཊ་ཅོས་ཏེ་ནི་ཡོད། ཇེ་སེ་གོ་མ་ཨི་ཀ་ནེ་ང་ཏང་AICTE ཝེབ་སའིཊ་ཀ་སོང་པ་འདུག་ལེ། ཨི་ཀ་ནེ་AICTE ཝེབ་སའིཊ་པེ་ཀ་སི་ཀྲིན་ཤེར་པོ་ཡོང་ད་ཚང་མར་ཁྲིག་འདུག་ལེ། འདུག་ལེ། ཁྲིག་འདུག་ལེ། ཨི་ཝེབ་སའིཊ་པོ་མཐོང་འདུག་ལེ། མཐོང་འདུག་ཝེབ་སའིཊ་མཐོང་འདུག་ འདུག་འདུག་ལེ་སར། ཨོ་ཁྲིག་རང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 ་། དེ་ནས་དག་ས་ཁྱེད་ཅག་ཚང་མས་ཡ་ཨི་ཀ་ཡོ་ངས་ད་ལེབ་ཊོབ་ཀ་ཕིངས་ཏེ་ནོག་ད་མོ་བཱའིལ་ལི་ཀ་ཕིངས་ན་འགྲིག་ཏེ་ནོག་ཡ། མོ་བཱའིལ་ལི་ཀ་ཕིངས་ཏེ་ཨིན་ན་ལིང་བེ་ཀ་བཏང་སྤ་ཡོ་ང་ད་AICTE ཝེབ་སའིཊ་ནོག། དེ་ནས་ཨི་ཀ་ནས་ཅབ་ཡོ་བིང་ཡ་ཅན་ཏེ་ཨི་ཀ་ནས་དག་ས་12th registration 2020-21 བེ་ཀ་ཀླིག་ཅོས་པ་དེ་ནས་ཡོ་ཌི་ཊེལ་བིང་ཡ་ནོག་ཡ། དེ་ནས་ཨི་ན་name, candidate name, father name, mother name། དེ་ནས་ཨི་བོ་as per 12th ན་མཱརཀས་ཀཱརཌ་ཀ་ཅི་ཡོད་ཡ་མ་ལབ་ཁྱོད་དེ་ན་འོ་མ་ནི་དེ་ན་ཨེག་ཛེག་ལི་དེ་བོ་བཏང་དགོས་ས་ནོག། དག་ས་ཕྲུ་གུ་མང་པོས་ང་ཀོ་ཤན་ཡོང་འདུག་གི་ST ཀ་ཚིག་སོ་སོ་འདུག་རོལ་ནམ་བར་ཅི་མིང་གུན་སྤེ་ལིང་གུན་ཟེར་ནས་ཚོ་སི་ཊེཊ་སབ་ཇེཀ་ཀ་སོ་སོ་འདུག་ཨ་དར་ཀ་སོ་སོ་འདུག་ཟེར་ཏེ་དེ་ཚང་མའི་ཀ་ཅི་སོ་སོ་ཡོད་ན་ཡོད་ཁྱེད་ཚང་མ་ཅང་ཀེར་མ་ཅོས། 12th ན་ཅི་ཡོད་དེ་ན་ཨེས་པར་ཨེག་ཛེག་ལི་དེ་ན་ཐོང་དེ་མ་ནི་ཌེ་ཊ་བེས་ན་མིས་མེ་ཆ་ནོག་ཡོད་དེ་ནས་པྲོབ་ལེམ་ཆ་ནོག་སོང་ས། སོང་པ་སང་ཨེག་ཛེག་ལི་ང་ནི་ཀ་ཟུག་གི་མ་ནི་ཀ་ཟུག་ག་ལད་ཅིག་ཡོད་ནང་དེ་ན་ཡ་དེ་ན་ཕོ་ལོ་ཅོས། ཁྲིག་མེ་རེ། དེ་ནས་པེ་རེནཊས་ནེམ་ནང་ཡོད་ཡ་12th མཱརཀས་ཀཱརཌ་ཀ་བོ་ང་ད་10th སྟིང་ནི་ཀ་ཁྱེད་ཀ་བོ་ང་ད་ཕའི་ནལ། དེ་ནས་དེ་སྟིང་པ་ཀི་ཨ་དྷར་ཀཱརཌ་པོ་ཚང་མ་ཀམ་པལ་སི་རི་ནོག་མེད་ན་ཅོ་ཉན་ན་མ་ནོག། ཨིན་ཀེས་ད་རུང་སུ་ཞིག་མེད་ན་ཨེག་དམ་ཨབ་ལའི་ཅོ། ད་ཡི་ཙོགས་ཚང་མ་ད་ང་ད་མ་ནི་སི་ཊེཇ་མ་ལཱསྚ་སི་ཊེཇ་གི་ལེབ་ཏེ་ནོག་ཡ། ཡི་ཚང་མ་ང་ཏི་ལོ་གཅིག་ང་ལ་ཡི་ཚང་མ་གོ་ས་ནོག་ཟེར་ཏེ་ངའི་ཀའུན་སེ་ལིང་ཅོས་ཏེ་ནོག་ན་ནི་སི་ནི་ཡར་ཚང་མ་ཟེར་ཏེ་ནོག། སོང་པ་ད་ཡི་སི་ཊེཇ་ག་ང་ཅག་རྒྱུས་མེད་ཨ་དྷར་གོ་ས་ནོག་ཨ་གོ་ས་ནོག་དེ་བ་ན་མ་ནི་མ་ཅོ། དེ་བ་ན་ཅོ་ན་ཁྱོད་ཅག་སི་རི་ཡས་མེད་པ་ནོག། དེ་ནི་ད་you are going to miss the train སོང་ས། ཡོ་ང་ད་ཡི་ཚང་མ་ཡོང་གོ་ས་ནོག་ཡ། ཨ་དྷར་ཀཱརཌ་དེ་ནས་12th རོལ་ནམ་བར་ཚང་མ་གྱོས་སི་ནོག། CBSE as it is བཏང་ཅེ་ནོག། J&K བོརྜ་ལ་དེ་ནས་པྲི་ཕིགས་པོ་ཚང་མ་གྱོས་སི་མེད་དེ་པྲི་ཕིགས་མེད་ན་ཚང་མ་མང་པོ་ཀོན་ཕིའུ་ཞན་ཆ་འདུག་ཡ། དེ་ཀོན་ཕིའུ་ཞན་མ་ཆ་ཁྲིག་ར། པྲི་ཕིགས་མེད་ན་ང་ད་སྟ་ན་ག་ཏོ་དེ་དག་ས་ང་ད་ཡི་ཀ་ནས་ནོག་ཡི་ཕའིལ་པོ་དག་ས་ང་ད་ཚང་མ་ཤེར་ཅོས་སང་གུ་རུབ་ནས་ཡ། སོང་ས། དེ་ན་ཨེ་སེ་བེ་ཀ་དང་12th J&K ནི་དང་བའི་ཨེ་ནུ་ཝལ་བཏང་མཁན་ཚང་མ་ཡིན་ན་ཡོ་བཏང་ཅེ་ནོག་བཏང་ཅེ་19BLITZ ཟེར་ཙོགས། དེ་ཚོ་དང་ཨེ་ནུ་ཝལ་བཏང་མཁན་གུན་ནི་19ALTW ཟེར་ཙོགས། དེ་ན་སོང་ཅེ་ནི་དེ་ཚོ་ན་ནི་2018-19 དེ་སི་ནི་ཀར་གིལ་ལི་18-19 དེ་ནས་སུ་ཇམ་མུ་ནི་ཅོས་དེ་ན་ཇམ་མུ་ནི་ཡིན་ན་ཨེ་སེ་བེ་ཀ་ཨི་ཀ་ནས་ཡོད་དེ་ནོག་ཡོད་ཡ། ད་ཡོད་ཡིན་ན་ངས་བསམ་མེད་ན་ངེད་ཅག་མང་ཆེ་ཀོན་ཕིའུ་ཛ་མི་ཆ་བསམ་རག། མ་གར་ཀོན་ཕིའུ་ཛ་ཆ་འདུག་ཡོད་མ་ཆ་ལྡེ་མོ་ཅོས་པྲོ་པར་ལི་ཅོས་ཡ། དེ་ནས་ཡོད་ཨི་པྲི་ཕིགས་པོ་བཏང་སྟེ་དེ་ནས་པྲི་ཕིགས་སི་སྟིང་མོ་ནི་དེ་ནས་ཁྱོད་རོལ་ནམ་བར་པོ་ཅི་ཡོད་ན་དེ་ན་བཏང་ཅེ་ནོག། This is suppose ཨི་ཀ་ནས་པྲི་ཕིགས་པོ་སཔོ་ཟ་ཟེར་ན་ཨི་ཀ་ནས་ཨེག་ཛམ་པལ་ལ་འདུག་15AJTPO ཨི་པྲི་ཕིགས་སོང་པ་སང་དེ་བ་ཀི་རོལ་ནམ་བར་པོ་ཡོད་དེ་བང་མང་ཆེ་དག་ས་ཚང་མས་བཏང་སྟེ་ནོག་རྒྱུས་ཏེ་དེ་ནོག། དེ་ཡར་རོ་པ་སིང་ནི་ཁྱོད་ཅག་ཨེ་ས་བེ་ཀ་ན་ནིང་ཡིན་ན་ད་ལོ་སེ་ཤན་ནས་དེ་བོ་ཐོང་། དེ་ནས་བོརྜ་པོ་J&K CBSE ཨི་ཚང་མ་མང་སེ་རྒྱུས་སོང་། ཕེ་མི་ལི་ཨིན་ཀམ་པོ་ཀམ་པལ་སི་རི་less than 0 to 8 lakhs ཐོང་། གལ་ཏེ་བའི་མིས་ཊེག་བེ་above 8 lakhs བཏང་ན་དེ་ནས་བའི་སིས་ཊམ་ཨེ་ཌི་ཕོལ་ཊ་ཁྱོད་སྟིང་ནི་ཨིན་ནས་ཨ་ལོ་ཅོ་མ་ནོག་ཡ། སོང་ས། དེ་བོ་མ་ཟ་རུར་ནོག། དེ་ནས་བ་ཀི་ན་ཡོ་ཌོ་མི་སིལ་པོ་དེ་སེ་ཚང་མ་ཡས་བཏང་ཅེ་ནོག། ཡོ་ཀམ་པལ་སི་རི་ནོག། དེ་བ་ཀི་དེ་སྟིང་ནི་ཨི་ཀ་ནས་མོ་བཱའིལ་ནམ་བར་པོ་ཁྱོད་ཅག་ལ་ཀའོ་ཁྱོད་ཅག་རང་ལུས་སེམས་དེ་ཅི་ཟེར་ན་ཨི་སྟིང་ནི་ཐོ་རེ་ཁྱོད་ཀོ་ལེཇ་ལ་སོང་སྟངས་ཡིན་ན་མོ་བཱའིལ་ལ་ཀ་མང་ཆེ་OTP ནང་མེ་སེཇ་ཚང་མ་ལེབ་བ་ནོག། སོང་པ་མོ་བཱའིལ་ནམ་བར་པོ་རི་ལའི་བལ་ཅིག་གཏོང་ཡ། ཡང་ན་ཁྱོད་ཅག་ལ་པོསཊ་པེཌ་ཡོད་མེད་ན་པྲི་པེཌ་ཡོད་ན་དེ་བོ་སྟིང་ནི་ཨ་པ་ལེ་མ་ལེ་ལ་བོར་ཏེ་སོང་སྟེ་ཅི་ཟེར་མེ་སེཇ་ཚང་མ་དེ་ཀ་ལེབ་ཅེ་ནོག། དེ་ནས་ཨི་མེལ་པོ་ཅི་སེ་ཁྱོད་ཅག་ལ་ཁྱོད་ཅག་མེལ་ཅིག་ཅི་ཡིན་ནང་ཅི་མེད་ན། མེལ་ID བོ་ཇ་ར་མེལ་ID བོ་ཡོད་དང་། ཨི་ཀ་ཀོན་ཕརམ་ཟེར་ཅན་ན་སེམ་ཡིན་ནའོ་འདི་ཅི་ནོག། དག་ས་ཚང་མང་པོས་ང་དེ་ལབ་ཀོན་ཕརམ་བེ་ཀ་ཅི་འདི་ཟེར་དང་ཅི་ན། ཀོན་ཕརམ་བོ་ཡིན་ནའོ་ཡང་ཌ་བལ་སེམ་ག་ལད་མི་ནོ་ཟེར་དང་ཅི་ནོག། ཟེར་གང་ད་པཱས་ཝརཌ་ཅིག་ཨི་སེཊ་ཅོ། ཨི་པཱས་ཝརཌ་བོ་ཇི་མེལ་ལི་པཱས་ཝརཌ་འོ་སམ་ནོག། མང་པོས་ཇི་མེལ་པཱས་ཝརཌ་འོ་ཟེར་ཟེར། ཨི་ཁྱོད་ཅག་རང་ཨི་AICTE ལོག་ཨིན་བི་ཕི་བཏང་སྤ་དེ་སེ་རེ་ཇིས་ཊར་ཅོས། དེ་ནས་ཨོ་ཊོ་མེ་ཊིག་རེ་ཇིས་ཊར་སོང་སྟེ་ཁྱོད་ཅག་མོ་བཱའིལ་ལ་ཀྱང་མེ་སེཇ་ལེབ་ནོག། ཨི་མེལ་ཀྱང་མེ་སེཇ་ལེབ་ནོག། དེ་ནས་དེ་སྟིང་ནི་དེ་ནས་ཁོང་ནས་ཁྱོད་ཅག་ཕི་ཀེན་ཌི་ཌེ་ཊ་ID ཀྲི་ཨེཊ་ཆ་ནོག་ཡ། ཀེན་ཌི་ཌེ་ཊ་ID དེ་སེ་2020 དེ་སྟིང་ནི་5 ཌི་ཇིཊ་ཅིག་གི་ནམ་བར་རང་ཅན་དེ་ID ཆ་ནོག། དེ་ནས་དེ་སྟིང་ནི་ཡོ་ཁྱོད་ཅག་རེ་ཇིས་ཊྲེ་ཤན་སོང་དུ་ནོག། ད་ཕྲུ་གུ་མང་པོས་ཨི་བེ་ན་ཨི་རེ་ཇིས་ཊྲེ་ཤན་པྲོ་སེས་བེ་ཀ་པྲོབ་ལེམ་ཆ་འདུག། མང་པོ་རོལ་ནམ་བར་ནས་ཡ་རོ་པ་སིང་བོརཌ་མིས་མེཆ་ཟེར་ཏེ་མང་ཆེ་བི་ཡ་མིན་ན། མང་ཆེ་ཡི་པྲོབ་ལེམ་བོ་ཚང་མ་དག་ས་ཆ་འདུག། དེ་ཁྱོད་ཅག་པྲོབ་ལེམ་མ་ནོག་ཡ། སོང་ས། ཏེ་བོ་པྲོ་གྲམ་ཁོ་ནེ་ཁོང་ནེ་པྲོ་གྲམ་ཨིན་ནོག། སོང་ཙང་ཁོང་ནེ་ཅི་དག་ས་སྔུན་ལ་ངས་ཟེར་ཁན་ནི་ས་བའི་ཀ་J&K བོར་ཌ་ཨིན་ནའང་CBSE ཅིག་ལ་མོ་ཆེ་ཆེན་ཅི་ཙང་CBSE ཌེ་ཊ་བེས་གུན་སེན་ཊྲལ་ལེ་སོང་ལྡི་ལི་ནེ་ཌའི་རེཀ་ཀོན་ཊྲོལ་སོང་པ་ལྡི་ལི་ཀ་ནེ་སོང་པ་ཁོང་ན་ཏེམ་ཅིག་ན་ནིང་ནང་ཨི་ཤུ་ཆ་མེད་དེ། CBSE ན་ནིང་ནང་ཆ་མེད། J&K པ་ཚང་མ་ན་ནིང་ནང་ཆ་དེ་ད་ལོ་ཅིག་པོ་ཨི་ཤུ་མ་ནོག། ན་ནིང་ནང་ཆ་དེ། ཏེ་བོ་ཁོང་ནེ་J&K བོར་ཌ་ཌེ་ཊ་བེས་པོ་ཁྱོང་ང་ནོག། ཁྱུ་ཆེ་ཙམ་ཅིག་ཕྲུ་གུ་འདུག་གོ་སོང་ཙང་ཏེ་བོ་ཏེ་ནེ་ཨི་སོཕ་ཝེར་བོ་ལིང་ཆ་ཅེ་ན་ཏེ་ནེ་ཏེ་བོ་ན་ད་རིང་ངུ་ལ་ཟེར་ཁན་ས་བའི་ཕར་ཕའིལ་ཀ་རབ་ཤན་ཆ་ཅེས་ཕར་ཌེ་ཊ་མི་སིང་ཆ་ཅེས་ཏེ་བོ་ཟེར་ཏེ་ཆ་ནོག། ཏེ་བོ་ཕི་ཁྱུ་ཆ་ཚང་མས་ང་མང་པོའི་ཕོན་ལ་འདུག། ང་ཕོན་བཏང་སེ་ང་གཏོང་ཡ་ཁྱུ་ཆ་སི་ནི་ཡར་ལ་གཏོང་ཅང་ཡ་ཀ་ནེ་སོ་ལུ་ཤན་བིང་ཅེས་མ་ནོག་ཡ། ཨི་བོ་སིརཕ་ནེ་སིརཕ་ASCT ཁོ་རང་མ་བྱུང་ཡ་ནོག། སོང་པ་ཁྱུ་ཆ་ASCT ངའི་གུ་རུབ་ནང་ཤེར་ཅོས་སེ་ཁོང་ནེ་ཕོན་ནམ་བར་ནང་ཧེལཔ་ལའིན་ནམ་བར་ནང་ཨི་མེལ་ཏེ་ཀ་ཨི་མེལ་ཅོས། ཕོན་ནམ་བར་མང་པོ་ནེན་ན་མེ་རག་ཟེར་འདུག་ཡ། ནེན་ཅི་ཕི་ནེན་ནོག་ཟེར་ན་མདང་དེ་ནེ་བེ་སེ་ལྡི་ལི་ཡ་ཀོ་བིཌ་ཨི་ཇ་སེ་མང་པོ་ཁོང་ཨོ་ཕིས་ལའང་མེད་འགྲོ། མ་སི་ཊབ་མ་ 1/3 ཧཱཕ་ཨེ་ཀ་ཕུལ་ལ་ནོག། སོང་པ་ཁོང་ལ་ནང་སི་ཊབ་མ་མེད་ཀྱག། སོང་ཙང་ཏེ་ནེ་ཙོགས་ལ་ཁྱུ་ཆ་ཅིག་པོ་མ་ནོག། ད་J&K ཊོ་ཊལ་ལ་པུ་རེ་ན་ན་ནིང་ནེ་20,000ཕྲུ་གུ་རེ་སབ་མིཊ་ཅོས། ད་20,000 at a time སར་བར་རི་ནང་ཨེག་སེས་ཅོ་ཅེས་ནང་སར་བར་ཀ་ཊྲེ་ཕིག་ཡང་ཇམ་ཆ་ནོག། ཡ་པར་པར་སར་བར་ཀྲེ་ཤ་ཡང་ཆ་ནོག། སོང་པ་ད་20,000ཡང་ན་10,000ཕྲུ་གུ་ཨི་མེལ་ལེབ་ན་ཁོང་ན་10,000ཨི་མེལ་བོ་དག་ས་ང་ཏང་10ཨི་མེལ་བོ་100ཨི་མེལ་ལེབ་ན་ད་མ་ཚང་མ་མ་པ་རེ་ཤན་ཨི་མེལ་ལེབ་སྟེ་ཡ། ཁོང་ན་10,000ཨི་མེལ་ལེབ་ན་ཏེ་ཟ་ཅིག་ཨི་མེལ་རེ་ན་རེ་རེ་སྟ་གོས་ཏེ་བ་ཇབ་ཏང་གོས་ཏེ་བ་ཊའིམ་གོ་ར་ནོག་པ། ཁྱོད་ཨེགས་པེཀ་མ་ཅོ་དག་ས་ཨི་མེལ་ཏང་སེ་ཐོ་རེ་ཇབ་ནེ་ནེ་བ་མ་ནོག། एक हफ्ता भी लग सकते हैं, 15 दिन भी लग सकते हैं, कल भी आ सकते हैं। སོང་པ་ད་ཁྱོད་བིཤ་ཅོས་ཀྱི་ཙམ་ཁྱོད་མགྱོགས་པ་མེལ་ལེ་ཇབ་ལེབ་ཨིན། སོང་པ་ད་སུ་སུ་ཆ་མེལ་ཅོས། ཏེ་ནེ་བ་ཀི་ཁོ་རང་ངུ་ནེ་བེག་ཨེནཌ་ཨི་ཚང་མ་ཅོང་པ་ཡ། སོང་པ་དག་ས་ངས་ མིའུཊ་ཅོས་ཏེ་བོར་ཧེ་ལེ། ཚང་མ་མིའུཊ་བོར་ཧེ་ལེ། མིའུཊ་བོར་ཧེ་ལེ། ཁོང་ན་ངའང་ཨི་ཀ་ནེ་ངའི་ཨི་ཀ་ནེ་མིའུཊ་ཅོས་ཏེ་བ་ཚང་མ། ཏེ་ནེ་ཁོང་ལ་ངའང་ཨི་ཀ་ནེ་ཕིཌ་བེག་ཏང་སྟེ་དེ་ཡ་སོང་པ་ཨི་པྲོ་བླེམ་བོ་ཆ་འདུག་ཟེར་ཏེ་ཁྲིག་མེད་ར། སོང་པ་སང་ཨི་བོ་ངའི་བསམ་མེད་ན་མགྱོགས་པ་སོབ་ཆེ་ན་བསམ་རག། ཨི་བོ་དག་ས་ཚུགས་པ་ཚང་མ་མེན་ཨི་ཤུ་དག་ས་ཨི་བོ་ཆ་འདུག་ཡ། ད་སྟེ་སྟིང་ནེ་ཨི་བོ་རེ་ཇིས་ཊར་སག་སེས་ཕུ་ལི་སོང་སེ་སྟིང་མོ་ནེ་ཏེ་ནེ་ཉེ་ཞ་ཨི་ཀ་ནེ་ད་ཨེག་ཛམ་པལ་ལེ་ཕེ་དང་དང་ཁོང་ནེ་ཆོ་ག་ཅིག་ཅིག་ཨི་ནོ་མེ་ཨེག་ཛམ་པལ་བོ་ངས་ནན་དང་། ཨི་ཀ་ཁྱོད་ཀྱི་ཨི་མེལ་ཨའི་ཌི་ཡ་སུ་ཨི་མེལ་ཨའི་ཌི་ཀ་ཆ་ཅེན་སུ་ཀེན་ཌི་ཌེཊ་ཨའི་ཌི་ཀ་ཆ་ཅེན་ཡ། ཀེན་ཌི་ཌེཊ་ཨའི་ཌི་ཀ་ཆ་ན་ཀེན་ཌི་ཌེཊ་ཨའི་ཌི་ཏེ་ན་སི་ཊུ་ཌེནཊ་ཨའི་ཌི་ཇེན་རེཊ་ཆ་ནོག། ཏེ་བོའི་ཀ་ཆ་ཅེན་ཡོད་སོང་ས། ཡ་ཨི་ཀ་ཨི་མེལ་ཏོང་ཨི་མེལ་ཀ་མ་ཆ་ན་ཀེན་ཌི་ཌེཊ་ཨའི་ཌི་ཏོང་ཡ། སོང་པ་ཨི་མེལ་སོང་ཏེ་ནེ་པཱས་ཝརཌ་པོ་ཁྱོད་ཀྱི་ལཱསྚ་པོ་ཀ་སེཊ་ཅོས་ཏེ་ཀེབ་ཅ་ཀ་ཚང་མ་ཀོན་ཕིའུ་ཛ་ཡོང་ཏེ་ཀེབ་ཅ་ཨོ་ཡོད་ནོག་ཡ། ཡོད་ཀེབ་ཅ། KGPD ཡོད་མེད་ན་ཡོད་ཅན་ཤིན་དོ་ནོག། ཡོད་ཀེ་པི་ཊལ་ལེ་ཊར་ཡོད་པར་པར་ཧ་མ་གོ་ན་ཨི་ཟུག་པེ་ཀ་ཨི་ཀ་ཅོས་ཅན་ཤ་ནོག། ཨི་ཀ་ཀི་ལིག་ཅོས་རི་ཕྲེཤ་ཅོས་པ་ཨི་ཀ་ཅན་སོང་ས། ཏེ་ནེ་ཡོད་ཨིན་ན་ཟུག་ཀེ་པི་ཊལ་ལེ་ཀ་འབྲི་གོས་ས་ནོག། AHTC སོང་ས། སོང་པ་ཏེ་སྟིང་ནེ་ཁྱོད་ཀྱི་ཨི་ཀ་ནེ་ལོག་ཨིན་སོང་ཏེ་ནོག་ཡ། ད་ལོག་ཨིན་སོང་སེ་སྟིང་ནེ་ཏེ་ནེ་ཨི་ཀ་ནེ་སྔུན་ལ་ས་བེ་ཀ་ཌེ་ཊ་བན་ཅིག་ཁོ་རང་ཨོ་ཊོ་མེ་ཊིག་ནན་དོ་ཀྱག་ཡ། ཌེ་ཊ་ནན་དོ་ཀྱག། ད་ས་པར་སོ་ནལ་ད་ཨི་ཀེན་ཌི་ཌེཊ་ཨའི་ཌི་བོ་ཁོ་ནེ་ཇེན་རེཊ་ཆ་ནོག་ཡོད་ལ། ཡོད་དོ་ཡོད་ཇེན་རེཊ་ཆ་ནོག་ཡ། 20 ད་ཨི་ཀེས་པེ་ན་2055258502 འདུག་ག། ད་ཨི་ཙོགས་ད་ཁྱོད་ཀྱི་རང་རེ་རེ་ཀེན་ཌི་ཌེཊ་ཨའི་ཌི་ཨི་ཀ་ཇེན་རེཊ་སོང་པ་ཏེ་ནེ་མིང་བོ་པི་ཡ་ནོག། ཏེ་ནེ་ཨི་ཀ་ཌེཊ་ཨོཕ་བརཐ་ཏེ་སྟིང་ནེ་ཌོ་མི་སིལ་ཡས་གུན་ནི་ཚང་མ་ཁོ་རང་ཨོ་ཊོ་མེ་ཊིག་ལི་སྔུན་ལ་ས་བེ་ཀ་པི་ཡ་ནོག་ཡ། ཨ་དྷར་ཀཱཌ་པོ་སྔུན་ལ་ས་བེ་ཀ་ཡོང་ང་ནོག། ཏེ་ནེ་བ་ཀི་ཨི་ཀ་ནེ་ཀེ་ཊ་གོ་རི་གུན་ཏེ་ནེ་ཨི་ཀ་ནེ་ཨི་ཇ་རང་སེ་ལེཀ་ཅོས་ཆོག་ཅེ་ནོག། སོང་ས་ད་དག་ས་ང་ཏང་ལ་དྭགས་མང་ཆེ་ST ནོག། སུ་ST མེད་ན་ཨོ་པན་བྲིས་ཡ། ST ཡོད་ཁན་ཚང་མ་ང་ཏང་ཨི་ཀ་ST ཏང་ཅེ་ནོག། ཏེ་སྟིང་ནེ་སབ་ཨི་ཀ་ཚང་མང་པོ་ཀོན་ཕིའུ་ཛ་ཆ་འདུག། སབ་ཀེ་ཊ་གོ་རི་ཅི་བྲིས་ཟེར། སབ་ཀེ་ཊ་གོ་རི་ལེ་ཌིས་ཊྲིཀ་བྲིས་ནོག། སོང་ས་ལེ་ཌིས་ཊྲིཀ། ལེ་ཌིས་ཊྲིཀ་བྲིས། ཏེ་སྟིང་ཕི་ཟི་ཀ་ལི་ཌི་སེ་བལ་ནོ་ཏོང་། ཏེ་མོ་བཱའིལ་ནམ་བར་ཡོད་ཏོང་། ཨལ་ཊར་ནེཊ་ཡང་ནམ་བར་ཞིག་ཏང་ཚང་མ་ཨི་ཀ་ཏོང་། ཏེ་སྟིང་ནེ་ལན་ལན་ཏང་ཚང་ན་ཨི་རེཌ་མཱརཀ་ཚང་མ་ཀམ་པལ་སེ་རི་ནོག། ཡོད་ཅོག་ཟེར་ནོག་ཡ། རེཌ་མེད་ཁན་གུན་ཀམ་པལ་སེ་རི་མེད་ནོག། ཡང་ལན་ལན་ནམ་བར་ཏང་ན་ཏོང་ཡ། ཏེ་ཨི་མེལ་ཨའི་ཌི་ཏང་སྤ་ཨལ་ཊར་ནེཊ་ཨི་མེལ་ཨའི་ཌི་ཡང་ཏང་སྤ་ཏེ་སྟིང་ནེ་སེབ་ཅོས་ཟེར་ཁན་ནི། ཨི་ཀ་དུ་སེབ་ཨེན་ནེགསྚ། སེབ་ཅོས་ཏེ་ནང་སེབ་ཨེན་ནེགསྚ་ཟེར་པ་ཏེ་སྟིང་ནེ་ཨི་ཀ་ནེགསྚ་པེ་ཀ་ཆ་ནོག་ཡ། ཨི་ཀ་ནེ་ཌའི་རེཀ་ཨི་ཀ་ནེ་ཅོ་ན་འདྲ་ནོག་དུ། དག་ས་ཨི་ཀ་ད་ཨི་ཟ་ཅིག་གི་ཨི་སི་ཊེཇ་པེ་ཀ་ཨི་ཀ་ཨི་ཚང་ཀ་ནོག་ཡ། Personal detail, address detail, income and family and income details, education details, attachment ནང་ཏེ་སྟིང་ནེ་ཕའི་ནལ་པོ་སབ་མིཊ་དུ། ཕའི་ནལ་སབ་མིཊ། ད་ཨི་སྟིང་ནི་པར་སོ་ནལ། ཏེ་སྟིང་ནི་ཨེ་ཌྲེས་ཌི་ཊེལ། ཨེ་ཌྲེས་པོའི་ཀ་པར་མ་ནེནཊ་ཨེ་ཌྲེས་པོའི་ཀ་བྲིས་ཅེ་ནོག་ཡ། ཏེ་ནེ་པྲེ་ཛེནཊ་ཨེ་ཌྲེས་པོ་དག་ས་ལེ་མང་ཆེ་ནོག་ལེ། ཏེ་ན་སེནཌ་བཏང་སོང་། ཏེ་སྟིང་ནི་ཡང་སེབ་ཨེནཌ་ནེགསྚ་ཏོང་སོང་ས། སེབ་ཨེནཌ་ནེགསྚ་ཏོང་། ཏེ་མ་ནེ་ཨིན་ནེ་ཀ་ལེབ་ཊོབ་ཨིན་ན་ཨི་ཀ་ནེ་ཅོ་སེབ་ཨེནཌ་ནེགསྚ་ཏོང་ཡ། ཏེ་ལེབ་ཊོབ་ཅོ་ན་ཨི་ཀ་ནང་ཅོ་འདྲེ་ནོག། ཨི་ཀ་ནེ་ཨི་ཀ་ཏོ་ཨི་ཀ་ཕེ་མི་ལི་ཨིན་ཀམ་དོ། ད་ཕེ་མི་ལི་ཨིན་ཀམ་ཅོ་ད་ཨ་པ་ལེ་ཨི་ཀ་ཏོང་མིང་བི་ཡ་རོང་གུ་ལེ་ས་བེ་ཀ། ཏེ་ནེ་ཨ་པ་ལེ་མོ་བཱའིལ་ནམ་བར་བོ་ཨི་ཀ་ཏོང་། ཏེ་སྟིང་ནེ་ཨ་པ་ལེ་ཨེམ་པློའིཌ་ཨིན་ན་ཨེམ་པློའིཌ་ཏོང་། ཏེ་མ་ནེ་ཡང་ཨ་དར་དེན་དག་ས་གོར་མེནཊ་ཇོབ་མ་ཅོ་ཁན་ས་སུ་ཨེགས་སར་བིས་ཨིན་འགྲོ་སུ་རང་བིས་ནེས་ཡོད་འགྲོ་སུ་ཌྲའི་བར་ཡོད་འགྲོ་སུ་ཡ་ན་ཟུག་གི་ཅི་ཞིག་ལ་ཅོ་ན་ཕར་མར་རོན་མར་ཅི་ན་ཏེ་བོ་ཏེ་ཚང་མ་སེལཕ་ཨེམ་པློའིཌ་ཡོད་ཏོང་ཡ། ཏེ་སྟིང་ནེ་ཨི་ཀ་ཌེ་ཟིག་ནེ་ཤན་ཏོང་། ད་སཔོ་ཟ་ཕ་དར་ཕར་མར་ཨིན་ན་ཨི་ཀ་ཕར་མར་བྲིས་ཏོང་། མེ་ར་ཏེ་མ་ང་ཏང་ཨི་ཀ་ནེ་རང་རང་བིས་ནེས་ཨིན་ན་བིས་ནེས་ཟེར་ཙོགས་སོང་ཙོགས་ན། ན་ཙོགས་ཏེ་ནེ་རང་རང་ཅི་ཅིག་ཨིན་ན་ཨི་ཌེ་ཟིག་ནེ་ཤན་བོ་ཨི་ཀ་བྲིས་ཡ། ཏེ་ཙོགས་ཨ་མ་ལེ་མིང་ཨི་ཀ་བྲིས་ཅེ་ནོག། ཏེ་ནེ་ཨ་མ་ལེ་ཨི་ཀ་ཨོ་ཀུ་པེ་ཤན་བོ་མང་ཆེ་ན་ཧོམ་མེ་ཀར་བཏང་སོང་ཡ། ད་དག་ས་ཀར་ཨིན་ཀམ་སར་ཊི་ཕི་ཀེཊ་ཧེ་ས་བེ་ཀ་ཀར་རེནཊ་པེ་ན་ཆ་དུག་ཙོགས་ན་ཏེ་སབ་ཅིག་ཏོང་ཡ། 4 ལེག 2 6 ལེག་ཡུ་བཏང་སོང་། ཏེ་ནེ་ཡང་ཨི་ཀ་ནེ་སེབ་ཨེནཌ་ནེགསྚ་ཏོང་ཁྲིག་ར་ལེ། སེབ་ནེགསྚ་ཏོང་སོང་། ཏེ་སྟིང་ནེ་ཨི་ཀ་ནེ་ཨེ་ཇུ་ཀེ་ཤན་ཌི་ཊེལ་ལེབ་བ་ནོག། ཏེ་ནེ་ཀ་སྐུལ་ཨེ་ཌྲེས། ཏེ་ནེ་ཨི་ཀ་ནེ་ཡང་ཌྲོབ་ཨི་ཀྱག་ཌྲོབ་ཌའུན་སའེནས་ཨིན་ན་ཀོ་མརས་ཧིའུ་མེ་ནི་ཊིས་ཡ་ཧོམ་སའེནས་ཅི་ཨིན་ན་ཏེ་ན་ས་བེ་ཀ་ཨི་ཀ་སེ་ལེཀྚ་ཅོས་ཁྲིག་ར། ཏེ་སྟིང་ནེ་ཡར་ཨོཕ་པ་སིང་ཏེ་དངུལ་ལེ་ས་བེ་ཀ་ནན་ཏེ་ནོག་ཡ། ཏེ་ནེ་བོརཌ་པོ་ཨི་ཀ་ནེ་ངོ་བུ་རང་དངུལ་ལེ་ས་བེ་ཀ་ནན་ཏེ་ནོག་ཁྲིག་ར། ཏེ་སྟིང་ནེ་ཨི་སི་ནི་ཡར་སེ་ཀེན་ཌ་རི་སྐུལ་ཨི་ཀ་ཏེ་ནེ་ཊེནཐ་ཏེ་མརཀས་ཀར་པོ་ཏོང་ཁྲིག་ར། ཊེནཐ་ཏེ་མརཀས་ཀ་ཨི་ཀ་གྲེ་ཌིང་སིས་ཊམ་དུག། གྲེ་ཌིང་ཨིན་ན་མརཀས་ཨིན་ན་གྲེ་ཌིང་ཨིན་ན་གྲེ་ཌིང་ཧེ་ས་བེ་ཀ་བི་ཡ་ནོག་ཡ། གྲེ་ཌ་ཀ་གྲེ་ཌ་ཡོད་ཡོང་ཙོགས་ན་ABCDE གྲེ་ཌ་ཏེ་བོ་ནོག། ཏེ་ནེ་གལ་ཏེ་ཅིག་ཀ་མར་ཀིང་སིས་ཊམ་པོ་བཏང་ན་ཏེ་ནེ་ཏེ་ས་བེ་ཊེནཐ་ཏེ་མརཀས་ཙམ་ཏོང་ཊོ་ཊལ་ཙམ་པར་སེན་ཊེཇ་ཙམ་ཏོང་ཌི་བི་ཞན་ཏེ་ཚང་མ་བཏང་སྤ་ཏེ་ནེ་ཊེནཐ་ཏེ་རོལ་ནམ་བར་བོ་ཨི་ཀ་བཏང་ཅེ་ནོག། ད་ཊེནཐ་པོ་ཅི་ཡ་འོ་ས་ནོག་ཟེར་ན་ཐོ་རེ་ཞིག་ཕྲུ་གུ་གཉིས་ལ་གཉིས་ཀ་ལ་མརཀས་འདྲ་འདྲ་ཡོད་ན་ཀ་བོ་པྲི་ཕེ་རེནས་པོ་བཏང་ཏེ་ཟ་ནེ་ཊེནཐ་ཏེ་པར་སེན་ཊེཇ་བཏང་ནོག་ཡ། ཁྲིག་ར། ཏེ་ནེ་ཏེ་སྟིང་ནེ་ཨི་ཀ་ཨ་ཊེཆ་མེནཊ་ཨིན་ནོག། ད་དག་ས་ཨ་ཊེཆ་མེནཊ་ནི་ཕི་ཡ་དག་ས་ཨི་ཀ་ཀྲོས་མིནས་ཨི་ཚང་མ་དག་ས་ཁོའི་ཨབ་ལོཌ་མ་ཅོ་ནོག་ཡ། སོང་པ་ད་ཨི་ཡོད་ན་པཱས་པོརཊ་སའིཛ་ཕོ་ཊོ་སིག་ནེ་ཅར་ཏེ་ནེ་ཙོགས་ཀ་ཊེནཐ་མརཀས་ཀར་ཌོ་མི་སའིལ་བེ་ན་ཏེ་ནེ་ཨོལཌ་སི་ཊེཊ་སབ་ཇེཀྚ་ཡོད་ཏེ་ནོག། སུ་ལ་སི་ཊེཊ་སབ་ཇེཀྚ་མེད་ན་ཏེ་ནེ་ཁོང་ནེ་ཌོ་མི་སའིལ་སར་ཊི་ཕི་ཀེཊ་པོ་ཅོ་གོས་ཤེས་ནོག་ཡ། ཁྲིག་མེ་ར་ལེ། ཏེ་སྟིང་ནེ་ཨིན་ཀམ་བོ་ནོག། ཏེ་ནེ་ཀཱསྚ་སར་ཊི་ཕི་ཀེཊ་ST ཨ་དྷར་ཀཱརཌ་ཏེ་ནེ་ཨི་ཚང་མ་ཨབ་ལོཌ་ཅོ་ཅེ་ནོག་ཡ། ད་ཚང་མ་མ་ནེ་ཟ་རུ་རི་མེད་ཀྱག་ཁྱོད་ཏེ་བ་ཤན་ཨིན་ཊར་ནེཊ་ཀེ་ཕེ་སོང་སྟེ་ཅོན་རང་མོ་བཱའིལ་ཀ་ནེ་ཅོ་ན་འགྲིག་ཏེ་ནོག་ཡ། མོ་བཱའིལ་ཀ་ནེ་པུ་ར་ལྡེ་མོ་ཅོས་ནག་ཤ་རྒྱོབ་ཡ། ནག་ཤ་རྒྱབ་སྟེ་ནང་ཏེ་ནེ་ཁ་སྐར་པཱས་པོརཊ་སའིཛ་གུན་ནི་སའིཛ་ཆུང་བ་རིག་ཡོད་ན་ཏེ་ཀྲོབ་ཅོས་སེ་ཆུང་བ་རིག་ཅོས་ཁྲིག་ར་ཆུང་བ་རིག་ཅོས། ཏེ་ཚོ་སིག་ནེ་ཅར་བོ་ནོག་ཤི་བོ་ཞིག་ག་སའིན་ཅོས་སེ་ཏེ་ན་མོ་བཱའིལ་ཀ་ནག་ཤ་རྒྱབ་སེ་ནེ་ཀྲོ་པིང་ཅོས་སེ་ཏེ་ན་མོ་བཱའིལ་སའིཛ་འདྲ་འདྲ་ཅོས། ཏེ་ནེ་ཏེ་སྟིང་ནེ་ཨི་ཀ་ན་ཨབ་ལོཌ་ཅོ་ཅོང་། ད་རེ་ན་རེ་ཨི་ཟུག་ཨི་ཀ་བྲོ་ཟ་ཅོས་སེ་ན་ཨབ་ལོཌ་ཅོས་ཡ། སཔོ་ཤན་ངས་ཨི་ཀ་ཨེག་ཛམ་པལ་ཅིག་ཏང་ན་ཨི་བོ་ཀ་ཇེ་སེ་ SSC མརཀས་ཀར་དོ་ཨིན་ན་བྲོ་ཟ་ཅོས་པ་ཡ། ཅོས་ཏེ་ནང་སཔོ་ཤི་ཨི་བོ་ཕའིལ་ཅིག་ཀ་ཨོ་པན་ཅོས་ཏང་སྤ། ཏེ་སྟིང་ནེ་ཨི་ཀ་ནེ་ཡོང་ཅེ་ནི་ཀ་འདུག་སེབ་ཨེན་ཨབ་ལོཌ་ཏང་སྤ། ཏེ་ནེ་ཨི་ཀ་ནེ་ཨབ་ལོཌ་ཆ་ནོག་སེབ། སོང་ས་ཏེ་སྟིང་ནེ་ཨི་ཀ་ཊིག་མིགས་འདུག་ཨི་བོ་ཊིག་མ་ལབ་ཨི་ཌོ་ཀུ་མེནཊ་བོ་ཨབ་ལོཌ་སོང་ཏང་བ་ཀི་ཚང་མ་ད་རུང་ཨབ་ལོཌ་མ་ཆ་ནོག་ཡ། འདུག་ད་ཨིན་ནོ་ལེ་དག་ས་སྟིང་ནེ་ངས་ཏེ་ཨི་ཀ་ཌི་ལིཊ་ཅོ་ན་འགྲིག་ག་ནོག་ཡ། ཡང་ཨི་ཀ་ནེ་ཨབ་ལོཌ་བྲོ་ཟ་ཅོ་ན་ཡང་ཅོ་ནོག། ཏེ་སྟིང་ནེ་ཨི་ཀ་ནེ་སྟང་ཡ་ནང་ང་ཏང་ཅོ་དག་ས་ཀ་ཌོ་ཀུ་མེནཊ་བོ་ཀ་གང་སོང་ན་ཇེ་སེ་ངས་ཨི་ཅོ་ནེ་ན་ཊེསྚ་ཅོ་ཅེས་པེ་ངས་ཁོའི་ཀ་ཨི་བོ་ཨབ་ལོཌ་ཅོས་ཏང་སྐྱག་ཡ། སོང་པ་ཨི་འདུག་ཡ། ཏེ་ཚོ་མརཀས་ཀར་ཀུན་བི་ཡ་ནོག། ཏེ་ཐོ་རེ་ཨི་ཀ་ཡོད་ན་དག་ས་ཨི་སིག་ནེ་ཅར་མེད་པ་ཕའིལ་ནོཊ་ཨབ་ལོ་ཌེཌ། ཏེ་ནེ་པུ་ར་ཌོ་ཀུ་མེནཊ་པུ་ར་ཨབ་ལོཌ་སོང་སྟེ་སྟིང་ངོ་ནེ་ཏེ་ནེ་སི་ནི་ཡར་ཅིག་ཅིག་ག་ཅིག་ཅེག་ཅོ་ཅུག་སོང་ཡ། ཁྱོད་ཅག་རང་ཀོན་ཕི་ཌེནས་ཆ་ན་ང་ཅི་ཚང་མ་ཊིག་ཅོས་ཏེ་ཟེར་ན་ཏེ་སྟིང་ནེ་ཁྱོད་ཅག་ཨི་ཀ་སབ་མིཊ་ཨི་ཀ་བ་ཊན་བེ་ཏོང་། ཏེ་སབ་མིཊ་ཨི་ཀ་ཏེ་སྟིང་ནེ་སབ་མིཊ་པེ་ཅབ་ཏང་ཅིག་ན་ཏེ་ཀ་ཨོབ་ཤན་ཨང་བིང་ཅིན་ཡ། སབ་མིཊ་ཨི་སྟིང་ནེ་སབ་མིཊ་ཅབ་ཏང་ཅིག་ན་ཅི་ཨོབ་ཤན་བིང་ཅིན་ཟེར་ན། ཕེ་སི་ལི་ཊེ་ཤན་སེན་ཊར་ཅུས་ཅོ་ཅེས་ཡོང་ཅིན་ཡ། ཏེ་བས་ན་ལེ་ཇམ་མུ་སི་རི་ན་གར་ཨོབ་ཤན་གསུམ་ཡོང་ཅིན། ཏེ་བས་ན་ལེ་ཊིག་ཅོས་ཡ། དེ་ནས་ཡང་ཅི་ཡོང་ཅེན་དེ་སྟིང་ནས་ཡང་ཅི་ཀ་ཟུག་གི་པ་ཏ་སོང་ཟེར་ཁན་ཅིག་དེ་ན་ཅི་དང་འགྲིག་ས་ནོག། Friend through, senior through, website through ཟེར་ཁན་ཅིག་དུག་ཤི་ཨིན་ཕོར་མེ་ཤན་གཅིག་གཉིས་ཤིག་མ་ཡོང་ཅི་མ་ནས་ད་ང་སབ་མིཊ་བེ་ཀ་མི་ཆ་མ་གལ་ཏི་སི་ཡོད་སབ་མིཊ་སོང་ཟེར་ན་དེ་ནས་ཁྱེད་དེ་ཡང་ཆོ་ནས་སབ་མིཊ་ཆེན་ཁྲིག་མེ་ར། དེ་ནས་ཨི་ཟ་གཅིག་མ་ནི་ད་ཨི་ཨབ་ལོཌ་པོ་མེ་རག་ཡ་ལེ། ཨབ་ལོཌ་ཅོས་པ་དེ་སྟིང་ནས་ཨབ་ལོཌ་ཅོས་ཅབ་ཅོས་སྟིང་ནས་དེ་ནས་ཕའིལ་པོ་ཁི་ཅི་ཀ་བི་ཡ་ནོག་ཡ། མེ་ལེ་ཀ་ལེབ་བ་ནོག་སོང་ས། དེ་ནས་དེ་སྟིང་ནས་ཨི་ཟུག་ཤིག་ཡོང་ནོག་ཁྲིག་དུ། ཅིག་ཨབ་ལི་ཀེ་ཤན་ཕོརམ་པོ་ཡོ་ཁྱོ་ཞ་བའི་མེལ་ལེབ་བ་ནོག། ཡ་ནེ་ཀ་ཁྱོ་ཞ་དེ་སྟིང་ཌའུན་ལོཌ་ཅོ་ཉན་ན་ནོག་ཡ་སོང་ས། སོང་པ་སང་ཨི་ཀ་དུ་ཨབ་ལི་ཀེ་ཤན་ཕོརམ་ཨི་ནོ་མེ་དེ་ནོག་ཨི་ཀ་ཌི་ཊེལ་དུ་ཨི་ཙོགས་ལ་ཡོང་ནོག་ཡ། དུ་ཨི་ཙོགས་ལ་ཡོངས་པ་དེ་ནས་ཨི་བོ་དེ་ནས་ཁྱོ་ཞའི་པྲིན་ཅོས་ཏེ་ནང་དེ་ནས་ཝེ་རི་ཕི་ཀེ་ཤན་སེན་ཊར་ལ་སོང་སྟེ་ཨི་བོ་ཨི་ཌོ་ཀུ་མེནཊ་ཨོ་རི་ཇི་ནལ་ཚང་མ་དགོས་ས་ནོག། ད་ཨི་ན་ཐོ་རེ་ཝེ་རི་ཕི་ཀེ་ཤན་ཅོ་ཟ་ནས་ཅི་ཅི་ཨོ་རི་ཇི་ནལ་དགོས་འདུག་ཨི་ཀ་ལིསཊ་པུ་ར་བཏང་སྟེ་ཅི་བཏང་འདུག། 10th ཏེ་མརཀས་ཀཱཌ། 12th ཏེ་མརཀས་ཀཱཌ། ཌོ་མི་སའིལ་སར་ཊི་ཕི་ཀེཊ། ཨ་དྷར་ཀཱཌ་ནང་ཨིན་རོལ་མེནཊ་ཀཱཌ། ཨེ་ནུ་ཝལ་ཨིན་ཀམ་སར་ཊི་ཕི་ཀེཊ། ST ཡ་ཨོ་ཨི་ཚང་མ་ཨོ་རི་ཇི་ནལ་ཚང་མ་ཁུར་ཏེ་དེ་ནས་ཝེ་རི་ཕི་ཀེ་ཤན་སེན་ཊར་ལ་ཆ་ཅེ་ནོག། ད་ཝེ་རི་ཕི་ཀེ་ཤན་སེན་ཊར་བོ་ངས་སེ་སྔུན་ལ་ངས་ཟེར་ཟེར་དུ་ཡ་ཝེ་རི་ཕི་ཀེ་ཤན་སེན་ཊར་ངས་འདི་ཡག་ནང་ཁྱོད་ཨི་གུ་རུབ་ནང་ད་ཀལ་ཏེ་ནོག། དེ་ནང་ངས་ཡང་ད་ནི་ན་ནིང་ཝེ་རི་ཕི་ཀེ་ཤན་སེན་ཊར་བོ་སིར་ལེ་ནང་ཀར་གིལ་ལ་མ་ནི་ཡོང་མེད་ཡ། ལེ་ཀར་གིལ་དེ་ནས་ཇམ་མུ་སི་རི་ནགར་ལ་སུ་ག་ཡོད་ན་དེ་ན་ནི་ཨ་རུ་འདུག་སྟེ་ཅོ་ན་འགྲིག་སེ་དུ་སོ། ད་ལོ་ཁོ་ནི་ཝེ་རི་ཕི་ཀེ་ཤན་སེན་ཊར་བོ་ང་ཏི་ལེ་ཨང་ཨ་མ་ཨ་རི་བཏང་སོང་། ཨི་ཌོ་ཀུ་མེནཊ་ཚང་མ་ཁྱོ་ཞའི་ནང་པོ་ཤེར་ཡོད་དེ་ནོག་ཡ། ཨི་དུ་ང་ད་ཇེ་སེ་ཨི་ཏེ་ལ་དྭགས་སི་པེན་ཏེ་ནུབ་ར་ཨིན་དུ། Degree College Nubra, Assistant Professor Rigzin Sangrup, Degree College Khallsi, Doctor Stanzin Namgyal, ཏེ་ནེ་ཙོགས་དྷ་རས་ལ་ཨ་སིས་ཊེནཊ་པྲོ་ཕེ་སར་ཧེ་དར་ཨ་ལི་ཨ་སྐ་རི། ཏེ་ནེ་ཟངས་དཀར་ལ་མུམ་ཏཱཛ་ལའི་བྲེ་རི་ཡན་ཨིན་ནོག། ཏེ་ཙོགས་ཀར་གིལ་ལ་ཏེ་ནེ་ཌིག་རི་ཀོ་ལེཇ་ལ་ཌོག་ཊར་ཇཱ་ཝེད་ཨིག་བཱལ། ཏེ་ཨི་ཇི་ཨེམ་ཀོ་ལེཇ་ལ་པྲོ་ཕེ་སར་ཕུན་ཚོགས་དབང་མོ། ཏེ་ནེ་ཁོང་ཚང་མ་ཨི་ཀ་ཀོན་ཊེཀ་ནམ་བར་ཡང་བཏང་སྟེ་ནོག། ཨི་མེལ་ཨའི་ཌི་ཡང་བཏང་སྟེ་ནོག། ཏེ་ནེ་ཨི་ཁོང་ཚང་མ་ཨོ་ཐོ་རའིཛ་ཨིན་ནོག། ཏེ་ནེ་ཁྱོད་ཅི་ག་ཅོ་ཅེས་སི་ཕི་ཡང་ཚང་མ་ན་ཨི་ཐོ་རེ་ཌོ་ཀུ་མེནཊ་ཚང་མ་ཝེ་རི་ཕའི་ཅོ་ཅེས། ཏེ་ནེ་དག་ས་ཨའོ་ཐེངས་གཅིག་སྐང་ཚར་ཏེ་སྟིང་ནེ་ཏེ་ནེ་ཨི་ཨོ་རི་ཇི་ནལ་ཌོ་ཀུ་མེནཊ་ཚང་མ་ཁུར་ཏེ་ནང་ཏེ་ནེ་ཨིན་ན་ཕེ་སི་ལི་ཊེ་ཤན་སེན་ཊར་ལ་ཁྱོད་ཆ་དགོས་ས་ནོག་ཡ། ཏེ་ནེ་ཁོང་ནེ་ཁོང་ནེ་ཨ་ཀ་ཝེ་རི་ཕའི་ཅོ་ནོག། ཏེ་སྟིང་ནེ་ཝེ་རི་ཕའི་སོང་སྟེ་ཝེ་རི་ཕི་ཀེ་ཤན་བོ་ཐོ་རེ་ 14 ནེ་སི་ཊཱཊ་ཆ་ཅེས་ནོག། 14 ནེ་ཏེ་ནེ་ཨོ་གསྟ་ 1 ཚུགས་པ་ཆ་ནོག་ཡ། ད་རུང་ཊའིམ་ལའིན་བོ་ཁོ་ནེ་ཨི་ཤུ་མ་བྱུང་། ཏེ་ནེ་ཨོ་གསྟ་ལེ་བན་ཅེ་ཏེ་ནེ་ཀོ་ལེཇ་ཅོའིས་ཕི་ལིང་ཚང་མ་བེད་ཅེས་ནོག་ཡ། ཏེ་ནེ་རེ་ཇིས་ཊྲེ་ཤན་མེད་ན་ཕི་ལ་ཧལ་ཅིག་ཨི་ཟ་ཅིག་མ་ནེ་མེད་ར། ཏེ་ནེ་སུ་ག་ད་ཌའུཊ་ཡོད་ན་ཌའུཊ་ཏེ་ཟ་མེད་ར་ལེ། ཡ། ཨན་མིའུཊ་ཅོས་སེ་ན་ཌའུཊ་ཏེ་ཟ་ན་སུ་ག་ལ་ཌའུཊ་ཡོད་ན་ལེ། सर, वहाँ डिस्ट्रिक्ट लेह लगाना है सर, डिस्ट्रिक्ट लेह। हाँ, हाँ। डिस्ट्रिक्ट लेह सर, डिस्ट्रिक्ट लेह। हाँ, बोलो, बोलो, क्या डिस्ट्रिक्ट लेह का क्या? सर, वहाँ पे जम्मू एंड कश्मीर और लेह डिस्ट्रिक्ट ही है ना सर? हाँ, हाँ। तो हमें लेह डिस्ट्रिक्ट सिलेक्शन करना है सर। हाँ, हाँ, लेह करना है, वो कुछ फर्क नहीं पड़ता। कौन सा वाला, जो मैंने बोला जब सबमिट करने से पहले ना? हाँ सर। हाँ, उसमें सिर्फ नहीं, उसमें एक just reason wise दिया होता है, just facilitation centre Jammu कश्मीर या लेह, उसमें लेह सिलेक्ट करना है। और उसके बाद जो डॉक्यूमेंट वेरिफिकेशन करना है वो डेजिग्नेटेड, अभी मैंने देखा है छह कॉलेजेस है, वहाँ पे कर सकते हो। Other than that, you can do at any of the facilitation center. अगर कोई श्रीनगर में है या जम्मू में है, they can do verification even at Srinagar and Jammu. इसका कुछ रिस्ट्रिक्शन नहीं है कि आपको करगिल मीन्स करगिल में ही करना। अगर लेह में है तो आप लेह में भी कर सकते हो। वो डॉक्यूमेंट वेरिफिकेशन किसी भी फैसिलिटेशन सेंटर में जाके आप कर सकते हो, उसमें कुछ वो hard and fast rule नहीं है। हाँ सर, तो हम अभी श्रीनगर में सर, तो हम इधर ही यहीं कहीं नजदीक में हाँ, हाँ, श्रीनगर से कर सकते हो, कर सकते हो, कर सकते हो, उसमें कुछ इशू नहीं। Okay, thank you sir. Sir, मेरा एक क्वेश्चन है सर। हाँ। हाँ, बोलिए। Hello sir. हाँ, बोलो, बोलो। मेरा एक क्वेश्चन है सर। हाँ, हाँ। Choice filling बाद में करना है कि अभी करना है रजिस्ट्रेशन? नहीं, नहीं, चॉइस फिलिंग का वो ऑप्शन अभी नहीं है। चॉइस फिलिंग वो नेक्स्ट प्रोसेस होगा, वो sometime in अगस्त में आएगा शायद ना, चॉइस फिलिंग। वो choice filling option अभी नहीं है, वो बाद में आएगा। वो वेरिफिकेशन करने के बाद सर? अभी, हाँ, अभी नहीं करना है। अच्छा sir, thank you sir. Sir. हाँ, बोलिए। सर, वेरिफिकेशन का कोई डेडलाइन है सर? नहीं, अभी वेरिफिकेशन का डेडलाइन नॉर्मली होता है, लेकिन अभी उन्होंने डेडलाइन वैसे कुछ रखा नहीं है। 14 से स्टार्ट है, 14 से 31st तक तो वैसे भी एप्लीकेशन का लास्ट डेट है, ठीक है। तो मतलब वो कम से कम अगस्त 10 टू 15 तक जा सकते हैं, मतलब एक दो हफ्ता। हाँ। सर, क्योंकि हमारे 12th के जो मार्क्स कार्ड है, नहीं, नहीं, वो डज़न्ट मैटर, वो मैटर नहीं करता है। वो अगर आपके पास ओरिजिनल नहीं भी है, अगर वो facilitation officer convince हो जाए कि आपके पास, because of lockdown you are not able to get the original certificate, if he get, फिर हम प्रिंट निकाल सकते हैं ना सर? हाँ, हाँ, हाँ। प्रिंट निकाल प्रिंट निकाल के उसको आप कन्विंस कर लो, वो एक्सेप्ट कर लेगा, उसमें कुछ बड़ा इशू नहीं है। वैसे भी अभी सबको पता है कि कोविड की वजह से इतना मतलब प्रॉब्लम हो रहा है, तो मतलब I think वो एक्सेप्ट करेगा। जी sir, thank you. Sir, Srinagar में। हाँ। Hello. Sir. Hello, hello. या, ज़ेरांग ले। सर, मतलब रजिस्ट्रेशन बता ना। हाँ, हाँ। मतलब अदे का फिजिकल डिसेबिलिटी दुख दे। ओ। अगर खच्ची की योत ते यस तंग ना? यस तंग ना, दे डॉक्यूमेंट वो सन होगा, सपोर्टिंग डॉक्यूमेंट या। जैसे आपका कुछ डॉक्टर सर्टिफिकेट होता है या कुछ स्टैंडर्ड सर्टिफिकेट होता है कि डिसेबिलिटी, कजुक शिन ना, दे वो सपोर्टिंग डॉक्यूमेंट क्यों को सन होगा, आपको चाहिए, लाना पड़ेगा। हेलो। और उसके हिसाब से शायद कुछ रिजर्वेशन भी होगा शायद। Hello. Hello. Sir ལེ་ང་ཨིན་ན་རེ་ཇིས་ཊྲེ་ཤན་ད་ལེ་མ་ཆུ་ཚོད་སོང་པ་ཡ་ལེ། ཡ་ཡ། ད་ཡང་སྟིང་ན་ཕའིལ་ཡང་རི་ཇེཀྚ་ཆ་ཆ་ཅི་གཏོང་ཅང་མེད་ཀྱག་ག་ལ་ལེ། མེད་ཀྱག་མེད་ཀྱག། རེ་ཇིས་ཊྲེ་ཤན་ཐེངས་གཅིག་ཆ་ཆ་དེ་ནི་འགྲིག་སྟེ་ནོག་ཡ། འགྲིག་སྟེ་ནོག། རི་ཇེཀ་ཤན། ངས་སབ་མིཊ་ཅོས་པིན་པ་ཡ་ལེ། ཨོ་འགྲིག་རག་འགྲིག་རག། སབ་མིཊ་ཅོས་ཏེ་ན་འགྲིག་རག་ཡ། ད་དེ་ན even if སུ་ཞིག་ག་ཡ་གལ་ཏི་སེ་སབ་མིཊ་སོང་སྟེ་ཙ་པིག་ཞིག་ཨིན་ཕོར་མེ་ཤན་ག་ལತ್་བཏང་སྟེ་ཡོད་ནང་ཡ་ལེ། Suppose by mistake अगर किसी ने गलत इंफॉर्मेशन दिया भी होगा, वो थोड़े कल वेरिफिकेशन टाइम पे वो करेक्ट कर सकते हैं। फैसिलिटेशन सेंटर ला ཁོང་ལ་པ་ཝར་ཡོད་ནོག་གི་ཐོ་རེ་གི་ཨིན་ཕོར་མེ་ཤན་ཅིག་ཞིག་ཡི་ག་ལད་བཏང་སྟེ་ན་དེ་ནི་ཐོ་རེ་དེ་ཟ་ནེ་ཀ་རེག་ཤན་ཅོ་ཅེས་པེ་གི་རི་ཀུ་ཨེསཊ་ཅོ་ས་ནོག་ཡ། ये इंफॉर्मेशन थोड़ा गलत हुआ है इस पर। དེ་ནི་ཕེ་སི་ལི་ཊེ་ཤན་སེན་ཊར་མིན་ན་ཀ་ཝེ་རི་ཕི་ཀེ་ཤན་སེན་ཊར། དེ་ནི་ཁོང་ལ་ཨེཌ་མིན་ཙོགས་ལ་ཁོང་ལ་རའིཊ་ཡོད་ནོག་ཡ། ཐོ་རེ་ཨི་ཀ་ནི་ཡང་ཌོ་ཀུ་མེནཊ་ཁྱོད་བའི་མིས་ཊེག་ཌོ་ཀུ་མེནཊ་ག་ལད་ཅིག་ཁྱོད་སབ་མིཊ་ཅོས་ཏེ་ན། མ་ལབ་ST ཚབ་པ་ཁྱོད་སི་ཊེཊ་སབ་ཇེཀྚ་ཅོས་ཏེ་སི་ཊེཊ་སབ་ཇེཀྚ་ཚབ་པ་ཡང་མ་ནི་ན་ཟོ་ཀེ་རེག་ཊར་སར་ཊི་ཕི་ཀེཊ་ཅིག་བཏང་སྟངས་སོ་ན་བའི་མིས་ཊེག་ཁྱོད་ཨ་ཁ་ཐོ་རེ་ཨི་ཝེ་རི་ཕི་ཀེ་ཤན་ཟ་ནི་ཅོ་ཉན་ན་ནོག། ཨོ་ལེ་ཨོ་ལེ། ལོ་སར་ལེ་ཅི་ལོ་ཌོ་མི་སའིལ་པོ་སོ་མ་གོས་ནོག་ལེ། ཧ་ལེ། ཌོ་མི་སའིལ་སར་ཊི་ཕི་ཀེཊ་པོ་སོ་མ་གོས་ནོག་ལེ། ཨོ་མེད་ན་འགྲིག་ཡ་ནོག། ད་དག་སང་ཀའོ་ང་རི་ཨིན་ཕོར་མེ་ཤན་ཨེ་ས་པི་ཀ་ངས་སྤེ་ར་བཏང་སྤེན་གི་ད་ལོ་ this financial academic year ཨེ་ཕི་ཡ་ཁོང་ནི་ན་ནིང་ཨི་སི་ཊེཊ་སབ་ཇེཀྚ་སུ་ལ་རྙིང་པ་ན་དེ་ན་ཁོང་ནི་ཨེག་སེཔཊ་ཅོ་ལོ་ཡ། ད་ལྟ་སུ་ཞིག་ལ་སི་ཊེཊ་སབ་ཇེཀྚ་མེད་ན་དེ་ནི་ཌོ་མི་སའིལ་སར་ཊི་ཕི་ཀེཊ་དེ་ན་ཨ་ཁ་ DC ཨོ་ཕིས་ལ་སོང་དེ་ནི་དེ་ན་ཏ་སིལ་ཨོ་ཕིས་ཤིག་གི་ཁོང་ནི་ཅོས་བཏང་ནོག་ཡ། ལེ་འོ་ལེ། ན་ཌོ་མི་སའིལ་ཅོས་བཏང་ནོག། དེ་ཕྲུ་གུ་ཁ་ཅིག་ཁྱོངས་ཏེ། ཌོ་མི་སའིལ་ཁྱོངས་ཏེ། सर, अगर हाँ, हाँ। सर, अगर हमें मिसाल नाम में करेक्शन करना होगा तो हम उसी टाइम करेक्शन नहीं कर सकते सर? नहीं, नहीं, नाम का ऐसा है जो ད་ཨི་ཟུག་འདུག་ཡ་ལེ། अभी 1 मिनट में ये सेशन खत्म होगा। Then again you all have to again log in with the same meeting ID and same password. ठीक मेरा ले? ཚང་མ་ཧེ་ལེ། Okay, okay. नहीं, नाम ऐसा है कि जो 12th में जो नाम है वही डालना है बस, उससे आगे मतलब फिर बाद में प्रॉब्लम होगा आपको। तो सर, किसी को वहाँ पे बोला गया है कि किसी को पासबुक, जो J&K बैंक का पासबुक है ना सर, हाँ। उस पे, मिसाल, किसी का नाम उस पे अगर गलत होगा तो उससे कुछ फर्क नहीं पड़ेगा ना सर, कि मार्क्स कार्ड और उसका नाम? नहीं, नहीं, वो J&K bank वाला आपको ही वो बाद में करेक्ट करना है, ठीक है? बैंक में जाके आपको हो सके तो कोई नया और एक ले लो, क्योंकि ये सब मैच होना चाहिए। अगर आपका नाम मैच नहीं है तो बाद में ये स्कॉलरशिप आने में कुछ दिक्कत हो सकता है, ठीक है ना? इसलिए नेम मैचिंग जरूर है, क्योंकि དག་ས་ཏེ་ན་ཡ་མིང་བེ་ཀ་མིང་བེ་ས་ཨི་ཟུག་གི་ནོག་གི་མིང་ཚང་མ་ན་ནིང་སི་ནི་ཡར་གུན་ནང་ཁོང་ནང་ངི་ཀ་ང་པ་ཏ་ནོག་གི་མིང་བོ་ཚང་མ་དག་ས་ངུ་ལ་ཟེར་ཀ་ནེ་ས་བེ་12ཏེ་ས་བེ་ཀ་ཀ་རེག་ཤན་ཡོང་དགོས་ས་ནོག་ཡ། ཀ་རེག་ཡོང་དགོས་ས་ནོག། ཏེ་སུ་ཞིག་ག་མེད་ན་ཨབ་ལའི་ཅོས། ཏེ་ནེ་ཨི་བེང་ཨེ་ཀའུན་ཊ་བེ་ཀ་མིང་བོ་ཏེ་ན་12ཏེ་མཱརཀས་ཀཱར་ཌི་ས་བེ་ཀ་ཆ་གོས་ཆ་ཅུག། བེང་ཨེ་ཀའུན་ཊ་བོ་ཁྱོད་ཨ་དྷར་ནང་ལིང་ཅུག་ཡ། ཏེ་སུ་ཞིག་གི་ཨི་ཨ་དྷར་ནེ་ཀ་སྤེ་ལིང་མིས་ཊེག་ཡོད་ན་དག་ས་ད་ཤེད་ཨབ་ལའི་ཅོ་ཅེས་བེ་ད་ཁོང་ནེ་ཙམ་ཅིག་ཨི་ཤུ་མི་ཅོ་ཡ། པྲོབ་ལེམ་མི་ཅོ། ཁོང་ནེ་ཨེག་སེབ་ཅོ་ཨ་ནོག། མ་གར་སྟིང་ནེ་ཕིའང་ཡིན་ན་ལའིཕ་ལོང་ཕིའང་ཁྱོད་ཅག་ཨི་ཚང་མ་རི་ཀོར་ཀུན་ཀ་རེག་ཡོང་དགོས་པ་མ་ན། ངའི་ཨེཌ་ཝའིས་ཅོ་ཨིན་ཁྱོད་ཁྱོད་ནེ་ཨི་ཀ་རེག་ཤན་ནེ་ཕི་ཨབ་ལའི་ཅོས་ཡ། ས་མ་ནོག། ཨི་ཝན་སྟིང་ནང་ཨིན་ནོག། སྟིང་ནང་ཨི་ཨ་དྷར་བོ་ད་མ་ནེ་དག་ས་བེས་གྱུར་ཏེ་ནོག་ཡ། ཨ་དྷར་བོ་ད་ཚང་མ་མ་ནེ་ཁྲིག་ཡོང་དགོས་མ་ན། ཨ་དྷར་རི་ཀ་ག་ལ་ཏ་ཡོང་མ་དགོས། ཨ་དྷར་རི་ཀ་ག་ལ་ཏ་ཡོད་ན་ཐོ་རེ་སྐོ་ལར་ཤིབ་ཊའིམ་མེ་ཀ་ཡོང་མ་ནོག། ན་ནིང་སི་ནི་ཡར་མང་པོ་སྐོ་ལར་ཤིབ་མ་ཡོང་སུ་མ་ནེ་ལོ་རེ་རིག་གོ། སུ་ད་ཕ་ལན་རིག་གོ། སུ་ཨེག་དམ་ཏེ་ན་མ་ལེབ་བ་ནོག། ཏེ་ཡང་ཅིག་ཅིག་བེང་ཁ་ཅིག་ཨིན་ན་ཨ་དྷར་ཀཱར་མ་བཏང་ཡ། ནེ་ཕ་ལ་ཨ་ཀ་ཁྱོད་ལ་བེང་ཨེ་ཀའུན་ཊ་གཉིས་ཡོད་ན། གཉིས་ཀའི་ཀ་ཨ་དྷར་ཡོད་ན་སམ་ཊའིམས་ཨ་ཡང་ཅིག་པའི་ཀ་ཆ་འདུག་ཡ། སོང་པ་ཏེ་ཟ་ནེ་ཏེ་ནེ་ང་ཏང་ནི་ཀམ་པི་ལེན་ཅོ་ནོག་སྐོ་ལར་ཤིབ་མ་སྟིང་ནེ་ས་ཟ་ནེ་སྐོ་ལར་ཤིབ་པོ་ཀ་བའི་ཀ་ཨ་དྷར་སིཌ་ཅོས་སེ་ཏེ་ཀ་ཆ་འདུག། སོང་པ་ཏེ་བོ་ཙེག་ཁྱོད་ན་བེང་གུན་ཀ་ཅེག་ཅོ་འདུག་ཀ་བེང་བེ་ན་ཁྱོད་ལེབ་འདུག་ལེབ་ཡ། ངེ་ད་ཨེཌ་ཝའིས་ཅོ་ཨིན་དག་ས་སི་ཊུ་ཌེནཊ་ལའིཕ་ཨིན་ན་བེང་ཅིག་ཅིག་བོར། SBI མ་ཁྲིག་ཨིན་ནོག་ད་དོ་ཚང་མ་J&K བོར་J&K ཡང་བིན་བོར་ནོག་SBI ད་དོ་ཚང་མ་ཨེག་སེ་སི་བལ་ཨིན་ནོག་ཡ། SBI ན་ཏེན་པྲོབ་ལེམ་ཞག་མང་པོ་ཆ་ཅེས་མ་ནེ་ཡ། སོང་པ་ཏང་སི་ནི་ཡར་གུན་ནི་ཁོང་ནེ་ཨེགས་པི་རི་ཡེནས་ཤེར་ཅོ་ན་ཅོ་ན་འགྲིག་སི་ནི་ཡར་ཅིག་ཅིག། ཏེ་མ་ནེ་ནེགསྚ་ཀོས་ཅན་ར་ནེགསྚ། ནེགསྚ་ཀོས་ཅན། सर, मेरे को क्वेश्चन। हाँ। बोलिए, बोलिए, कंटिन्यू। सर, आप एक बार फैसिलिटेशन सेंटर के नाम एक कीजिए सर व्हाट्सएप पे, ये जो श्रीनगर में फैसिलिटेशन सेंटर है ना सर। हाँ, ठीक, वो ऑलरेडी मैंने सर्कुलेट किया है, मैं फिर से सर्कुलेट करूंगा वो, ठीक है? Okay, thank you. वो सर्कुलेट करूंगा, वो करूंगा, मैंने पहले भी किया है, वो करूंगा, सर्कुलेट करूंगा। उनका मोबाइल नंबर सब कुछ उसमें दिया है। Okay, okay, thank you sir. हाँ। डाउट माने मेरा ले। वॉल्यूम क्लियर मेरा आवाज पहुंची ना। ཁྱེད་དང་ཟེར་རང་གོ་མ་ནི་ཟེར་རང་། སར་ལེ། NITs ནང་ཐོབ་སྟེ་སྟིང་ནེ་ཡང་ཕོམ་ཀམ་ཅེས་ཡོང་ནོག་ལེ། སྐོ་ལར་ཤིབ་བེ་ཕི་ཡ་ལེ། ད་ཨི་ཟུག་གི་ནོག་ཡ། ཚང་མ་ཀེར་ཕུ་ལི་ཉོན། ཨི་ཨིན་སི་ཊི་ཊུཊ་གུན་MBBS, IIT, NITs, architecture, law, ཚང་མའི་ཕི་ཡ་ཁྱོད་ཅག་གུན་ལ་ཨིན་ཌི་པེན་ཌེནཊ་ལི་ནིཊ་ཇི་ཀེཊ་ཟེར་ཙོགས་ཚང་མ་ཀོ་ལི་ཕའི་ཅོས་ཏེ་ཁྱོད་ཅག་རང་ང་ཨོལ་ཨིན་ཌི་ཡ་བེ་སིས་སི་ཀ་ཡ་ST ཀོ་ཊ་ཐོབ་པ་ཏོ་ཡ་ཇེ་ནེ་རལ་ཐོབ་པ་ཏོ་ཐོབ་སྟེ་ཨའུཊ་སའིཌ་J&K སྐོ་ལར་ཤིབ་ཐོབ་དགོས་ས་ནོག། MBBS J&K Government Medical College Jammu या श्रीनगर ཐོབ་ན उसमें स्कॉलरशिप नहीं मिलेगा। आपको आउटसाइड J&K मिलना है, जैसे NIT Srinagar ལ་ཐོབ་ན་ཡང་ཐོབ་མ་ནོག་ཧེ། ཤ་ཐོབ་མ་ནོག། NIT outside J&K ན་ཐོབ་པ་ཅིག་དང་ནི་ཨ་ཟུག་ཆ་ནོག། आपको वो as per IIT NIT counselling, आपको वो काउंसलिंग भी अटेंड करना है, उसके थ्रू आपको सीट सिक्योर करना है। ठीक है, उसके बाद वहाँ का जो काउंसलिंग के बाद आपको जो अलॉटमेंट लेटर मिलेगा, certificate you have to upload in PMSS. अब PMSS में आपको सिर्फ ये online just form भरना है। सब फॉर्म ने वो अप्लाई चोस ते बोर्चे नो। तिंग बोने इंस्टेड ऑफ ई का ई कॉलेज है, आ कॉलेज से ई अलॉटमेंट लेटर को ई का अपलोड चोस नो। अपलोड चोस ते को कम्युनिकेशन ईमेल डिगो सनो AICTE, मतलब I got selection through NET JEE into this IIT, this NIT. Then you will get scholarship, full scholarship under PMSS. Even if दसा यंग ཚང་མ་མེ་སེཇ་དང་གལ་ཏེ་སུ་ཞིག་གི་ཡུ་པི་ཨ་ད་ 12 པོ་ཝི་དིན་ཇེ་ཨེན་ཀེ་ལ་དྭགས་ནས་པཱས་ཅོ་ཁན་ཆོག་ས་ལགས་པ་ཕྲུ་གུ་མང་པོ་ཅན་ཌི་གར་ལྡི་ལི་གུན་ན་སི་ལ་ནོག། ཁོང་ནང་ཁོང་ནས་སཔོ་ཟ་IIT NIT ཀོ་ལི་ཕའི་སོང་སྟེ་ནས་ཡ་ཊོབ་ཨིན་སི་ཊི་ཊུཊ་གུན་ན་ཁོང་ལ་མི་ནིས་ཊྲི་ཨོཕ་ཊྲའི་བལ་ཨེ་ཕེར་སི་སི་ཀོ་ལར་ཤིབ་ཡོང་སྟེ་ཊོབ་ཨིན་སི་ཊི་ཊུཊ་ཟེར་ཁན་གྱི་སི་ཀོ་ལར་ཤིབ वो भी बहुत अच्छा अमाउंट देते हैं। སོ་ཁོང་ལ་དེ་པེ་ཨབ་ལའི་ཅོ་ཉན་ཅི་ནོག། UGC སི་ཀོ་ལར་ཤིབ་ཡོང་ཅན། དེ་ཚོ་ཡང་སི་ཀོ་ལར་ཤིབ་མང་པོ་ཡོང་ཅན་ཡ། ཀ་ཏོ་ཊོབ་པྲི་མིར་ཨིན་སི་ཊི་ཊུཊ་ཡིན་ནི་པེ་ཡང་ནོར་མལ་ཅིག་ཆ་ན་ཐའོ་མང་། པེ་སུ་ག་ཅང་ཁྱོད་ཕྲེནཌ་ཡོད་ན་ང་ཀོན་ཊེཀ་ཅོ་ཟེར། ཨ་སི་ཀོ་ལར་ཤིབ་ཀུན་ཡང་ཅི་ད་ཡང་ང་ཏང་སཔོར་ཊ་ཅོ་ཁོ་ན་ཧེལཔ་ཅོ་ཅན་ནོག་ཡ། ན་ནིང་IIT NIT དེན་ཁན་མང་པོ་ལ་དྭགས་མང་པོ་མིང་འདུག་མང་པོ་ཐོབ་སུ་འདུག་ཡ། ད་ལོ་ཁོ་ན་ཐོབ་པ་ནོག། ཁོ་ན་PMS ཐོབ་མ་ནོག་ཁོ་ན་जैसे UGC scholarship ཡིན་འགྲོ་ཡ་ཊྲའི་བལ་ཨེ་ཕེར་སི་སི་ཀོ་ལར་ཤིབ་ཡིན་འགྲོ་ཡང་སི་ཀོ་ལར་ཤིབ་མང་པོ་ཀྱང་ཁོ་ན་ཐོབ་འདུག་སར་ལེ། སར་ལེ། PMSSS ན་BDS ཀོ་ལེཇ་ཡང་ཡོད་ཀྱག་ལ་སར་ལེ། BDS གུན་ཡིན་ན་ཌའི་རེཀ་ཐང་མ་ནོག་ནོ་ནོ། BDS ན་MBBS ནང་ཙོགས་སེ་ནོག་པྲོ་སི་ཇར་ཡ། आपको all India level पे आपको मिलना चाहिए। རང་ཀོ་རེཀ་ཅོས་ཏེ་རང་ཨེཌ་མི་ཤན་ཐོབ་དགོས་ས་ནོག་ཡ། ཨི་ཡུ་ཀ་ནི་སི་ནེ་ཐོབ་པ་ནོག་ཌའི་རེཀ་ཨི་ཡང་ཨི་PMSS སེ་བ་ཀི་ཨིན་ཇི་ནི་རིང་ནར་སིང་ཕར་མ་སི་ཨན་ས་ཡེ་དེ་ཙོགས་ལ་ཐོབ་པ་ནོག། ཨ་གར་ཁྱོད་ཅག་ཕི་ལོག་ཤེ་ཨེན་ཊྲེནས་ནིཊ་ཨེན་ཊྲེནས་བཏང་སེ་ཨའུཊ་སའིཌ་J&K ཀོ་ལེཇ་ཡ་ཁྱོད་BDS སི་སིཊ་ཅིག་ཐོབ་ན་ཨི་ནང་ནེ་པེ་ནེ་ཐོབ་པ་ནོག་ཁྱོད་ཅག། མན་སར་ཨེཌ་མི་ཤན་དེ་སོ་སར་BDS ཨེཌ་མི་ཤན་བཏང་མ་ནོག་ཨི་ཐུ་རི་བཏང་མ་ནོག། ཕི་ལོག་ཀོ་ལེཇ་ནང་ཐོབ་པ་མ་སར་ལེ། འདི་ཐོབ་མ་ནོག་ཁྱེད་ནིཊ་ཀོ་ལི་ཕའི་ཅོས་ཏེ་ཁྱོད་རང་ནན་དགོས་ས་ནོག། BDS ནང་དེ་པེ་ད་རིང་ཡ་མ་ལོ་BDS, BDS, MBBS, IIT, NITs, law colleges, architecture དེ་ཚོ་ཚང་མ་ཌའི་རེཀ་བཏང་མ་ནོག་ཡ། ཨ་གར་ད་ལོ་དག་ས་དང་པེ་གྲེ་ཊར་ཀ་ཤི་མིར་ན་བཏང་སེ་འདུག་གི་ISRO ཨིན་སི་ཊི་ཊུཊ་མིན་ན་Indian Institute of Space Science and Technology, IST། དེ་ནོར་མ་ལི་IST ན་IIT ཨེཌ་ཝཱནས་བེ་སིས་ཀའུན་སི་ལིང་ཆ་ནོག་ཡ། མ་IST one of the top institute ནོག ISRO ཀ་IIT ལེ་ཝལ་ལི་ཀ་ནོག། ཏོ་ངས་བསམ་པས་ན་གལ་ཏེ་ཏེའོ་རི་ཡལ་ཨོ་ཐེན་ཊིག་ཨིན་ཕོར་མེ་ཤན་ན་ཏེའོ་ཡང་ཨོ་པོར་ཅུ་ནི་ཊི་རྒྱལ་ལ་འདུག་བསམ་ན་ཡ་སོང་པ་ཊོ་ཊལ་6་སིཊས་ISRO་IST ནང་མིན་ན་ན་ཀའོ་ན་མ་ལ་90་ཨ་བོ་ཡོད་ཁན་ན་ཅན་སི་ཡིན་ནོག་ཡ། ཏེ་ན་ཏེའོ་ཐོབ་ན་ཏེའོ་རྒྱལ་ལ་ནོག། ཨོ་རེ་སར་རེ། ཧེ་ལོ་སར་ལེ། ཡ་ལེ་ལེ། ཨི་ཟུག་སར་ལེ་ལེ་ཊ་རལ་ཨེན་ཊི་རི་ཐྲུ་ཨང་ཡ་ཨེཌ་མི་ཤན་བོ་སི་ཊཱཊ་སོང་སྟེ་ནོག་སར་ལེ་རེ་ཇིས་ཊྲེ་ཤན་བོ། ལེ་ཊ་རལ་ཨེན་ཊི་རི་བོ་ང་ཨེག་ཛེཀ་ཊ་ཡིད་དུ་ཡམ་རག་སྐར་མ་རྡོ་རྗེ་སུ་ཡིད་དུ་ར་ལ་ལེ་ཊ་རལ་ཨེན་ཊི་རི་བོ་ཡིན་ན་རེ་ཇིས་ཊྲེ་ཤན་པྲོ་སེས་པོ་སེམ་ཡིན་པ་ལ་ཁོང་ལ་སོ་སོ་ཡོང་དེ་བ་ད་ལེ། ཅི་ཤེས་སར་ལེ་ཁོང་ན་ཙེག་སྟིང་ནེ་ཆ་རུག་པིན་སར་ལེ། ཀའུན་སི་ལིང་ད་སྟིང་ནེ་ཆ་ནོག་ཏེ་100% ཤུར་ཡིན་ནོག་ཡ། ཏེ་ཆ་ནོག་ང་ན་ནིང་ངས་ཡང་ཅོས་ཏོ། ཨི་ཕོམ་བོ་ང་ཨེག་ཛེཀ་ཊ་ཡིད་དུ་མེ་རག་ཅེས་ན་ཁོང་ལ་སེམ་ཕོམ་བོ་ང་ཏང་AICTE ཊིན་བ་ཏེ་མ་ན་ནིང་ཡང་སི་ནི་ཡར་ཡིན་ན་ལེ་ཊ་རལ་ཨེན་ཊི་པ་སོང་མེད་ད་ལེ། སི་ནི་ཡར། ནིང་ལེ་ཊ་རལ་ཨེན་ཊི་ཅོ་ཁན་ཡོད་ད་མེད་སི་ནི་ཡར་ཡིན་ན་དག་ས་ཡོངས་ཏེ། མི་འདུག་གས། ཁྲོ་པ། ང་ཤད་ཡོད་དེ་ཀུན་ལེ་ན་ནིང་ལེ་ཊ་རལ་ཨེན་ཊི་པ་སོང་ཡོངས་ཏེ་འདུག་ཏིས་ཏེ་ཡིན་ན་གུ་རུབ་ན་མེ་སེཇ་ཅོན་པ་སར་ལེ། ཏིས་ཏེ་ཡ་ལེ་གུ་རུབ་ན་མེ་སེཇ་ཅོན་པ་ཁྲོ་པ་ད་ཡོད་ཡ་ལེ། ཨོ་ཁྲོ་པ་ད་ཚང་མ་མང་པོ་ནོག་པ། འདི་རིང་ཡོང་མ་སོང་ཡ། ད་ལེ་ཊ་རལ་ཨེན་ཊི་བོ་ངས་ཡང་AICTE ངས་ཊིན་ཡ་ང་རང་ཨེག་ཛེཀ་ཊ་ཡིད་དུ་ཡ་མ་རག་ཡིན་ན་ཨབ་ལི་ཀེ་ཤན་བོ་སེམ་ཡིན་པས་ན་ཡ་ཁོང་ནས་པས་སོ་སོ་བི་ཡ་ཙི་ཀམ་ང་ཡང་ཡིད་དུ་མི་རག་ཡ། བ་ཀི་ཀའུན་སི་ལིང་ད་སོ་སོ་ཆ་ནོག་ལེ་ཤོད་རེ་ཡ། ཨོ་ལེ་སར་ལེ། ཐེང་ཀྱུ་སར་ལེ། ནེགསྚ་ཌའུཊ་ར་ལེ། སར་ལེ་ཕེ་སི་ལི་ཊེ་ཤན་སེན་ཊར་སྟིང་ན་དེ་པྲོ་སེས་པོ་ཟེར་རང་ལེ་པ་ཏེག་མ་སོང་པ་ལེ། ཨི་ཏེ་ཟུག་ནོག་ནོ་ཡ། དག་ས་ངས་ཟེར་ཁན་བོ་སིརཕ་ཨོན་ལའིན་རེ་ཇིས་ཊྲེ་ཤན་བོ་ནོག་དག་ས་ཡ་པཱར་ཊ་བོ། ན་ལེ། རེ་ཇིས་ཊྲེ་ཤན་པཱར་ཊ་བོ་ནོག་རེ་ཇིས་ཊྲེ་ཤན་ཅོས་ཏེ་དག་ས་ངས་ཨི་ཀ་ངས་སྟན་མ་སྟན་ཙ་རེ་ཇིས་ཊྲེ་ཤན་ཀམ་པི་ལིཊ་སོང་སྟེ་སྟིང་མོ་ནི་ཁྱོད་ཨི་ཕོམ་བོ་ད་ཨི་བོ་ཐོབ་པ་ནོག་པ། ཨི་ཕོམ་བོ་ཐོབ་པ་ནོག་ཁྲིག་ར། ཨི་ཕོམ་བོ། ཨི་ཕོམ་བོ་ཨབ་ལི་ཀེ་ཤན་ཕོམ་བོ་ཁྱོད་པྲིནཊ་ཅོ་སོང་ཡོད་ཁྲིག་དོ། ཡོ། ཡོ་པྲིནཊ་ཅོས་ཏེ་ནེ་ཨི་བོ་ཁུར་ཏེ་ཕེ་སི་ལི་ཊེ་ཤན་སེན་ཊར་ལ་ཆ་འོ་ས་ནོག་ཀ་བོ་ནང་པོ་ཨི་ཨོ་རི་ཇི་ནལ་ཌོ་ཀུ་མེནཊ་ཚང་མ་ཁྱོངས་སེ་དང་ཁོང་དུ་ལེ། 10th marks card, 12th marks card, domicile certificate, Aadhaar card, income certificate, ST certificate, ཅོ་ན་ཨི་ཚང་མ་ཨོ་རི་ཇི་ནལ་ཚང་མ་ཁུར་ཏེ་ཁྱོད་ཕེ་སི་ལི་ཊེ་ཤན་སེན་ཊར་ཀྱག་ཀ་བོའི་ཀ་ཆ་ན་འགྲིག་ས་ནོག་ཡ། ཕེ་སི་ལི་ཊེ་ཤན་སེན་ཊར་བོ་ན་དག་ས་ཕེ་སི་ལི་ཊེ་ཤན་སེན་ཊར་དག་ས་ངའི་ལོ་ངུ་ལ་ལོ་མ་ལ་ཀ་ང་ད་ལེ་ཌིག་རི་ཀོ་ལེཇ་ནང་ལེ་ཌིག་རི་ཀོ་ལེཇ་ཀར་གིལ་ཡིན་ནོག་ནུབ་ར་ཡིན་ནོག་ནུབ་ར་ཡིན་ནོག་ན་ཙོགས་ལ་ཟངས་དཀར་ལ་ནོག་དྷ་རས་ལ་ཡིན་ནོག་འོ་དེ་ག་སོང་སྟེ་ནང་དེ་ནི་ཁོ་ནི་ཝེ་རི་ཕའི་ཅོ་ནོག་ཡ། ཝེ་རི་ཕའི་ཅོ་ཨོ་ཐེན་ཊིག་འདུག་མི་ནུག་ཨོ་རི་ཇི་ནལ་འདུག་མི་ནུག་ཡ། སོང་ས་དེ་ཨི་ཚང་མི་ན་ཀ་བོའི་ཀ་ཆ་ན་འགྲིག་ག་ནོག་མེད་ཁ་མེད་ཟ་རུར་མེད་ནོག་དེ་ནུབ་ར་པ་སིརཕ་ནུབ་ར་ཆེན་ནུབ་ར་པ་ལེ་ན་ལེ་ཌིག་རི་ཀོ་ལེཇ་ལ་ཆ་ན་འགྲིག་སོང་། ད་དག་ས་ཁོ་ནི་ད་ཡང་ཚང་མ་ལེ་ཊ་རལ་མི་ཆོ་ཞིག་རེད། ཁོ་ནི་མ་རི་ཀུ་ཨེསཊ་ཐོག་ཡ་ན་ནིང་མེད་པའི་ལེ་ནང་ཀར་གིལ་ལ་མེད། ད་ལོ་ནུབ་ར་ཁལ་ཙེ་དྷ་རས་ཟངས་དཀར་ཀར་གིལ་ལེ་ཚང་ཀ་འདུག་ཨི་སྟིང་ནི་ཐང་ཅིག་ཕེ་སི་ལི་ཊེ་ཤན་སེན་ཊར་ཀ་ཁྱོད་ཌོ་ཀུ་མེནཊ་ཝེ་རི་ཕའི་སོང་སི་སྟིང་མོ་ནི་ཨི་སྟིང་ནི་ཁྱོད་ཀ་བའང་ཆ་འོ་ས་མ་ནོག་ཡ། ཨི་སྟིང་ནི་པྲོ་སི་ཇར་ཚང་མ་པུ་ར་ཨོན་ལའིན་ཡིན་ནོག་ཨི་སྟིང་ནི་ཅོའིས་ཕི་ལིང་ཆ་ནོག་ཨི་སྟིང་ནི་པུ་ར་ཅི་ཅོ་ཅེས་ཚང་མ་ཀོ་ལེཇ་ཕི་ས་ཅོ་ཅེས་པུ་ར་ཀྱོག་ཏེ་པྲོ་སི་ཇར་དེ་ཚང་མ་ང་ཨིན་ན་ཟོ་སི་ཊེབ་བའི་སི་ཊེབ་ཨི་ཙོགས་ལ་ཅོས་ཏེ་ཨེགས་པི་ལེན་ཅོ་ཡིན། དེ་ནི་དག་ས་ཡོ་ངའི་རི་ཀོཌ་ཨང་ཅོས་ཏེ་ནི་ཡ་རི་ཀོཌ་ཅོས་ཏེ་དེ་ནི་ཡོ་ངའི་ཡུ་ཊུབ་བི་ཀ་དང་ཁྲིག་ར་ལེ། ཡུ་ཊུབ་བི་ཀ་སྟོ་ཞིག་དེ་ནི་དེ་བི་ཀ་སུ་ག་དེ་ཡང་ཨིན་ན་རི་པི་ལེ་ཅོ་ཡིན་ཚང་ན། དེ་ཚང་མ་ད་རུང་ངའི་དེ་ན་ཕེ་ཨི་སི་ནི་ཡར་མེན་ཊར་སི་ཕྲུ་གུ་ཁྱོད་སི་ནི་ཡར་70-80ཞིག་ངའི་ལིསཊ་བཏང་སེ་མེད། ད་རུང་ངའི་ཨབ་ཌེཊ་ཅོ་ནི་དེ་ད་རུང་སི་ནི་ཡར་མང་པོ་ང་ཌི་ཊེལ་ལེ་བེན། སི་ནི་ཡར་ཀུན་དེ་ནི་ཨི་ཝཊས་ཨེབ་གུ་རུབ་ཨིན་ན་ཨེཌ་མིན་ཚང་མ་སི་ནི་ཡར་ནོག་སི་ནི་ཡར་སུ་ཞིག་ཁྱོད་ཕོན་བཏང་སེ་དྲིས་ཡ། ཁོ་ནི་སཔོར་ཊ་ཅོ་ཅེས་ནོག་ག་ཟུག་གི་ཕིལ་ཨབ་ཅོ་ཅེས་ག་ཟུག་གི་ད་དག་ས་ཨི་ཨོན་ལའིན་རེ་ཇིས་ཊྲེ་ཤན་པོ་ད་ཚང་མའི་སང་ཨི་ཟི་ཡེསཊ་ཨིན་ནོག་ཡ། ཚང་མའི་སང་ཨི་ཟི་ཡེསཊ། ཐོ་རེ་ཀ་ཀོ་ལེཇ་ཅོའིས་ཅོ་ཟ་ནི་ཀོ་ལེཇ་4000ཀོ་ལེཇ་ཀྱག 4000 कॉलेज में सिर्फ आपको 100 कॉलेज चूज करना है। 100 में से भी काओ का बेस्ट रा प्रेफरेंस है सब कॉलेज पंख्या ला गोस रा फील्ड है सब गोस ते स्टिंग ने 1 टू 100 है ना प्रेफरेंस वाइज तांग गोस नो। नंबर 1 कॉलेज पे गया नंबर 1 एक आता है, सेकंड प्रेफरेंस होता है, third fourth fifth this preference तांग गया। सो पर यो प्रोसेस बहुत एक ट्रिकी नो। जने सीनियर गुने सपोर्ट योते माने क्यों माने माशंडे गड़बड़ छे ननी ने ठू इजु परसेंटेज गलत कर दिया माने कॉलेज गया मी थोप चीज या माने साइंस पा आर्ट्स थोप चीज, आर्ट्स पा कॉमर्स थोप चीज, सोचो ना, वो ते एलिजिबिलिटी समझता हो सनो। कहीं ना मांग कोई क्या, इंजीनियरिंग नो, नर्सिंग नो, ना बीएससी नो, सपोज एग्जांपल था ना, संग में कॉमर्स संग में पत सेंसिटिव ने ऑनर्स था संग क्या, कॉमर्स ऑनर्स। काउं शिन ना, तो कॉमर्स ऑनर्स पे क्यों 12 देना, मैथ्स सिलते होंगे सनो। सपोज दिल्ली सी चीचे इकोनॉमिक ऑनर्स चुन से ना, इकोनॉमिक ऑनर्स ना 12 देना मैथ्स होंगे सनो। सो वो ते चो एलिजिबिलिटी क्राइटेरिया ता हो सनो। एंड सो ला कंप्यूटर साइंस ना, कंप्यूटर साइंस ना का कॉलेज पे नचिन। ता थोड़े ते ना कैंपस प्लेसमेंट जान चा होस। ते ना nguले सीनियर जान दुगान ता होस। ते ना हॉस्टल फैसिलिटी ता सुई मांग चाहिए ते ना सो में तम के। सो बते चो के पैरामीटर मांग पे नो काओ नानी सीनियर संग में क्या गाइड चोस ते माने चिक कंफ्यूज छे तो ओवरऑल ङे चुन या ओब्वियसली ङे क्यों चुन मगर ङा 2700 चिया ङा रांग चिक को हैंडल चोचेस कस्पो चरक तने स्टिंग मनी जरा मा चाचे स्टिंग मनी ङे का बिलन ले दो ङा इकने कॉलेज चॉइस फिलिंग समा चो मा सर आओ चो पने लास्ट डेट छा सर तेस्तिनी कॉलेज तेस्तिनी काउंसलिंग स्टिंग मनी विंडो एक थोबनो ते विंडो विदिन कॉलेज फ्रीज चो सनो फ्रीज मा चो बुत छना चिक चिक संस्कार ला दुख से चिक चिक चांता नुब्रा जे दुख इंटरनेट में फ्रीज मा चो बुत छना कॉलेज ग्याल एक थोत ना त्यो खे लक ने बुदानो पिया ङे जानो कि के यूजर आईडी पासवर्ड कुन यूजर भरोसा चोत कने सीनियर ला तोंग ऑब्वियसली ङे ला ता तोंग या ङे ला तोंग ङे थोड़े ङे का पूरा डेटाबेस बोर्ड दिया सों सर। ता सपोज ङे जा इका स्थान ना ङे काजा चिंगे कने ङे हिसाब का डेटाबेस इका मेंटेन མེན་ཊེན་ཅོ་ཏེ་ཅིག་ཤིག་ན་ཟུ་ཁི་ཞ་ཅིག་ཕིལ་ཡོང་ཅེས་པའི་ངས་ཅིག་ཤིག་སྟན་ཏན་པ་ཐུང་ངེ་རེ། སཔོ་ཟི་གུ་གལ་ཕོམ་མི་ཐུ་རུ་ཁྱོད་ཙམ་ཞིག་དག་ས་ཚུགས་ཀྱི་ས་ཅིག་ཕྲུ་ཡིན་ང་ཡོངས་ཀྱག་ཕིལ་སིལ་ཁན་ཡ་ཙམ་ཞིག་ཕྲུ་ཡོངས་སོ། ཝན་ད་ཡིན་ནང་ནས་མང་པོ་རི་པིཊ་ཡོད་ཀྱག་ཡ། ཌ་བལ་ཊི་རི་པལ་སོང་སྟེ་ཀྱག་དེ་སང་ང་རེ་ནང་རེ་སྟ་གོ་ཚུགས། དག་ས་ཚུགས་པ་ཕྲུ་གུ་1132་ཁྱོད་ང་ལེབ་ཀྱག་གུ་གལ་ཕོམ་མི་ཐུ་རུ། ནང་ལེ་ཊེསཊ་པོ་ཡོངས་ཏོག་སེ་ཝན་སེ་ཝན་དེ་རིང་སེ་ཝན་སིགས་དང་ཡིན་ནོག་ལ། དེ་རིང་དེ་དག་ས་ལྟར་ངས་མ་ཤ་ནོག་སོང་པ་ཨི་ཟ་ཅིག་གི་ཨི་ཀ་ཨི་ཟ་ཅིག་ཕྲུ་གུ་ལེབ། དེ་ནི་ངས་དེ་ནི་ལེ་བེས་ལེ་ཚང་ལེ་ད་ང་རང་ཨི་ཟི་ཆ་ཅེས་སྤེལ། ལེ་སྐུལ་ཚང་མ་སྐུལ་ཝའིས་ཨི་ཀ་ནི་ངས་ཅོས་ཀྱག་དེ། མིང་ནང་མོ་བཱའིལ་ནམ་བར་ནང་ཨི་ཙམ་ཞིག་ཁྱོད་ཌ་ཊ་ཨི་ཀ་ལེབ་བ་ནོག་སོང་པ་ལེ་ཌིས་ཊྲིཀ་ནི་ངེ་ལ་དག་ས་ཚུགས་པ་ཕྲུ་གུ་ཙམ་ཞིག་དེ་ལེབ་དོག་ཡ། ཡིན་ན་ཌ་བལ་ཚང་མ་འཐེན་ཏེ་ནོག་ཡ། ཌ་བལ་ལེབ་ཁན་ཚང་མ་འཐེན་ཏེ་ནོག་སོང་པ་སང་512་ཅིག་གི་ལེ་ད་རུང་དེ་རིང་ད་512་ཅིག་ལེ་ཌིས་ཊྲིཀ་གི་ཕྲུ་གུ་ལེབ་དོག་ཡ། ཀར་གིལ་ལེ་ཌིས་ཊྲིཀ་ཀར་གིལ་ནི་ངེ་ལ་200་ཅིག་ལེབ་དེ་དེ། ད་ཙོགས་ཇམ་མུ་སིལ་ཁན་ཇམ་མུ་ནང་ཤྲི་ན་གར་དེ་མ་སིལ་ཁན་83་འདུག་ལྡི་ལི་ནང་བ་ཀི་ཚང་མ་དེ་ཨེ་ལི་ཇི་བལ་མ་ནོག་46་ཞིག་ཁོང་ནང་འདུག་ག་མ་ག་ཇ་ག་སོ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 ། དེ་ནི་ནིའུ་ 12th 10th 11 9 སོང་པ། དེ་ས་བའི་དེ་ནི་ངས་དག་ས་ཁྱོད་ཨིན་ཕོར་མེ་ཤན་ཅིག་གཏོང་ཟེར་ན་དེ་ས་བའི་ངས་ཀ་པུ་ར་ཌེ་ཊ་བེས་བོར་ཏེ་ཀྱག་ཡ། འདུག་ཡ། སཔོ་ཞིག་པུ་ར་ཡུ་ཟར་ཨའི་ཌི་པ་སི་ཝར་ཌ་ནང་སི་ཊུ་ཌེནཊ་ཨའི་ཌི་ཚང་མ། ཨི་ཚང་མ་ང་རང་པར་སོ་ནལ་ཡིན་ནོག་ཡོད་ངས་སུའང་ཤེར་རང་ཅོ་མ་ནོག་ཡ། དེ་ན་ཙོགས་ལ་ཐོ་རེ་ཐོབ་སེ་སི་ནི་ཀ་ཀོ་ལེཇ་ཐོབ་འདུག་ཀ་ཀོ་ལེཇ་ཐོབ་འདུག་ནི་དེ་ས་བའི་ཀ་ན་ནི་ཕྲུ་གུ་ཚང་མའང་པུ་ར་ཌི་ཊེལ་པུ་ར་ཡོད་ཀྱག་ཡ། སོང་པ་ཏུག་ཅིག་ཅི་ཙང་ཕྲུ་གུ་ཐོ་རེ་ཊོ་ཊལ་ཅོ་ཅེ་ན་ཕྲུ་གུ་800་ཕྲུ་གུ་ཅིག་ཌེ་ཊ་འོ་ཙིག་ཅིག་མེ་ནེཇ་ཅོ་ཅེ་དང་དེ་ནི་དེ་སིང་ནི་དེ་ནི་ངས་རེང་ཀིང་ཅོ་དེ་ཡ་12་པར་སེན་ཊེཇ་རེ་སི་ཀ་ད་ཐོ་རེ་CBSE་གུན་ན་ཁྱོད་རི་ཛལ་ཊ་སིང་ནི་དེ་ནི་ངས་ཡང་ཟེར་ཤོག་བའི་ཝཊ་སེབ་ཁྱོད་མཱགས་གཏོང་ཟེར་པ་དེ་ས་བའི་ངས་12་ས་བའི་རེང་ཀིང་ཅོ་ཅེ་པོ། ནི་དེ་ས་བའི་ཀ་ཀ་བ་ན་པར་སེན་ཊེཇ་100་ལ་100་ལ་ཡོད་ཁན་ཚང་མ་ཤུ་ར་ནོག་ཁོང་ལ་ཐོབ་ཅེས་འདུག་ཟེར་པ་ཁོང་ལ་པར་སོ་ནལ་ལི་དེ་ཨ་ཊེན་ཤན་ནོ་མ་ཨོ་བི་ཡས་ལི་ཀ་བ་ན་པར་སེན་ཊེཇ་ཉུང་ཡོད། ཨོ་བི་ཡས་ལི་ལག་ནོག་ཐོབ་ན་ཐོབ་ཁྲིད་ཅེ་ནོག་ཇེ་སེ་ན་ནིང་ཡིན་ན་ན་ནིང་ཨེག་ཛམ་པལ་བཏང་ན་ཨིན་ཇི་ནི་ཡར་ན་སིཊ་མང་པོ་འདུག་ཡ། ན་ནིང་ནི་ཡང་ཁོང་ནོག་པ་ཨིན་ཇི་ནི་ཡར་ན་ང་ཏང་ལ་དྭགས་པ་མང་ཆེ་ཨིན་ཇི་ནི་ཡར་ནོན་མེ་ཌི་ཀལ་ཅོ་ཁན་ཀམ་ཡོང་འདུག་སོང་པ་ན་ནིང་ད་ST་ན་ཨི་ཝན་མ་ནེ་50་ཡོད་ཀ་ཁོ་རང་ངོས་ནས་ཀེས་མ་འདུག་50་པར་སེན་ཊེཇ་50་ན་ཡོད་ཁན་ཡང་ཨིན་ཇི་ནི་ཡར་སིཊ་ཐོབ་ཡོད་ཡ། On the other hand, arts གུན་ན་67, 70 ཨ་བོ་ཡོད་ཁན་ནི་ST་མ་ཐོབ་པ། ཙོ་BSc་གུན་ན་མ་ཐོབ་པ། དེ་ནར་སིང་བར་སིང་གུན་ན་65་ཨ་བོ་ཡོད་ཁན་ན་མ་ཐོབ་པ་དེ། དེ་ཙོགས་ལ་ལྡི་ལི་དེ་ནས་ཀ་གུན་ལ་80་ཨ་བོ་ཡོད་དེ་ཚོགས་ཚང་མ་ང་རང་ཨེགས་པི་རི་ཡན་སི་ས་བའི་ཀ་ཁོང་ཨོ་པན་ཀེ་ཊ་གོ་རི་འདྲེན་ན་ནོག་ཡ། སོང་པ་ཀ་གུན་ན་80་ཨ་བོ་ཡོད་དེ་གུན་ན་ཤུ་ཡར་ཐོབ་ཅེ་ནོག་ཨི་ཝན་70་ཚུགས་པ་ངས་བསམ་ན་ཤུ་ཡར་ཐོབ་ནོག་ཡ། 70་སང་ཡོག་ཚང་མ་དེ་ནས་ལག་གི་ཀ་ཌི་པེན་ཌ་ནོག་ཙམ་ཅིག་སིཊ་མ་ཡོད་འགྲོ་ཡ། དེ་ནས་ཀེན་ཌི་ཌེ་ཊ་དེ་ས་བའི་ཀ་ཉུང་ཡོད་འགྲོ། སུ་ག་དེ་ཅོའིས་མ་ཅོ་ཡོད་འགྲོ། ང་ཚོ་མ་ན་དེ་ཕེག་ཊར་མང་པོ་ཡིན་ནོག་སོང་པ་ཚང་མ་ཨབ་ཌེཊ་འདུག་ཤིག་སུ་ག་ཅིག་མ་ནེ་ཨིན་ད་ཨིན་ན་ཊའིམ་བེ་ན་ཨིན་ན་1་མན་པོ་ཚང་མ་ཀ་རུ་ཨིན་ཊར་ནེཊ་ཡོད་དེ་འོང་ཤེས་འདུག་ཡ། མ་གང་རིག་མ་ཐག་རིང་ཡ་མ་འདུག་ཅེས་དག་ས་ཟངས་དཀར་ནས་ང་མ་ཁོ་ཁོ་ལེ་འདུག་ཁོ་ན་ཨིན་ཊར་ནེཊ་འགྲུལ་ལེ་མུག་ཟེར་ཏེ། འགྲུལ་ལ་ངས་ཟེར་པ་དེ་ནས་པན་ཅ་ཡད་གར་ལ་འགྲུལ་ར་ལོ་དེ་པན་ཅ་ཡད་གར་ལ་ཡང་ཁྱོད་ནས་ཁ་ཅིག་ག་ཁྱོད་ནས་ཡུ་ཊུབ་བི་ཌིའོ་སྟན་མན་ཨན་ནེ་སེ་སེ་རི་ཅིས་མ་སྟ་དེ་ན་ཊམ་ང་ཅག་ཨི་ཀེ་རི་ཡར་རི་ལེ་ཊེཌ་པེ་ཀ་ལི་མི་ཊེཌ་རི་སོར་སི་པོ་ཨིན་ན་གུན་ནས་པེ་ཡུས་ཅོས། ད་དེན་མ་ནེ་ཁ་ཅིག་ག་ཁྱོད་ནས་མ་ནེ་པ་ཡུ་ཊུབ་ཡ་མ་ནེ་པ་ད་ཝཊ་སེབ་དེ་མེ་སེཇ་བེ་སེཇ་དེ་ཚང་མ་སྟན་དོ་ནོག་དེ་ཚང་མ་ད་ཨི་ཙོགས་སེ་ལི་མི་ཊེཌ་རི་སོར་སི་པོ་ཡུས་ཅོས། དེ་ན་ཙོ་ཅང་ཏང་གུན་ན་ནོག་ཀ་བོ་ན་ཀ་རུ་དག་ས་ཏང་ཙེ་གུན་ན་དག་ས་བི་སེཊ་གུན་འགྲུལ་འདུག་དེ་འོ་ན་ཉི་མ་ཁོ་ནས་ལ་ཉི་མ་ཁྱོད་ཡ་ཊ་ཕིག་མང་པོ་དེ་ན་ཁྱོད་ཡ་མཚན་ལ་སོང་ག་རི་14་སྟེ་ནི་སོང་། 14 11 2 3 ཚུགས་པ་ཁྱོད་ཡ་ཚང་མ་ཅོན་འདུག་མེད་ཁ་མེད་དེ་ཟ་ནི་སི་ནི་ཡར་ཞིག་མཚན་ནི་ཞིག་ལ་ཕོན་བཏང་དགོས་མེད་ཀྱག་ཨི་ཙ་ཌའུ་ཊ་ཧ་མ་གོ་ན་ངས་ཨི་དག་ས་ཨི་ཡུ་ཊུབ་བི་ཀ་བཏང་སྤོ་ཞིག་ནོག་དག་ས་ཡང་དག་ས་ཡུ་ཊུབ་བི་ཀ་མང་པོ་ཨི་ཙོགས་བི་ཌིའོ་མང་པོ་དེ་ནང་ཅ་མུ་པ་ཞིག་པ་ཅོས་ཏེ་ཡ་ཙིག་ཌའུ་ཊ་ཡོད་ན་དེ་ནང་ཏིས་གཏོང་། ཏཱས་གཏོང་དེ་མ་མ་སྟན་ན་ཡིན་ན་ཡི་ཁོ་ནས་བྲོ་ཅར་གོན་དེ་མོ་ཅོས་སིན་ལ་ཅེས་ནོག་ཡ། ད་ཚོ་ནུབ་ར་རྒྱ་ལ་འགྲུལ་འདུག་ཁ་ཚོན་ན་རྒྱ་ལ་འགྲུལ་དེ་ནོག་ཤ་མ་ཡང་ཁ་ཅིག་ག་མ་ནས་འགྲུལ་ལ་མེད་ན་ཁྱོད་ཅང་ཀེ་རི་ཡར་པོ་མ་ཨིམ་པོར་ཊེནཊ་ནོག་པ། ཨི་ཊའིམ་པི་ཀ་ཀེ་རི་ཡར་ག་ཕོ་ཀས་བཏང་དགོས་ཡ། སོང་པ་མ་ནས་གང་རེ་ཡོད་ན་གང་མ་འདུག་ག་ལས་ཡོང་ཡིན་ན་ད་ཅིག་སྤོ་དེ་ན་ནི་སུ་དེ་ཀ་རུ་ན་ཀྲའུ་ཌིང་མ་ཅོ་ཡ། ས་ཚང་མས་ཟེར་མེད་ན་ཕྲུ་གུ་ཚང་མས་ཀ་ནས་ཡོང་སེ་སོ་ཤལ་ཌིས་ཊེནས་མ་ཅོ། ཀོ་བིཌ་དེ་ཕི་ལ་ཆོག་ཟེར་ཚོ་ཐོ་རེ་ཨེམ་ཨེས་པ་གུན་ནས་ཡང་མ་ནས་པ་ད་ལོ་ཚང་མ་འདུག་སེ་ཀྲའུ་ཌིང་ཆ་ཆུག་ཟེར་དེ་མ་ཅོ། སི་ནེ་རིགས་ཡོངས་ཏེ་ཐུག་ནང་ཁུ་མང་པོ་མང་པོ་ལྔ་བཅུ་རིགས་ཡ། དེ་ཡང་མ་ལབ་ཚང་མ་མཱས་བ་སྟོན་ཏེ་སི་ནེ་རིགས་བོར་ཏེ་ཡང་དེ་ཡང་ཨི་ཤུ་ཆ་མོ་སོང་ཏེ་མ་ནི་དེ་བས་ཡང་ཨེག་སི་པར་ཆ་དུ་ཟེར་ཏེ་ལོ་མེན་ལི་ཡུ་ང་ཏང་ཨོན་ལའིན་ཅོ་ཅེས་པོ་དེ་ཟུག་ཞིག་ང་ཏང་ཡིན་པ་མི་ར་ལེ། ཡང་ཀོ་ཤན་ཡོད་ད་ལེ། ཡང་སི་ནེ་ཡར་གུན་ནི་སྤྱི་གཏོང་ཞིག་མོལ་ལེ་ན། སི་ནེ་ཡར་ཚང་མ་མ་ནི་ཚང་མས་ཧེལཔ་ཅོ་ཅོ་ནོག་ཡ། ཁྱོད་ཡ་དེའོ་མ་ནི་དེ་ཅིག་མ་ནི་བ་རོ་ས་བོར་ན་ནིང་ནང་མ་ནི་ཧེལཔ་མིན་ཟིན་ན་དག་ས་ཡི་ག་ཨི་ཕོམས་གང་ཅི་ཅིག་པོ་མན། རེ་ཀོ་ལེཇ་སེ་ལེག་ཤན་ཅོས་ཏེ་ཐོ་རེ་ཚང་མ་འགྲན་ཏེ་སི་ནི་གུ་རུབ་ཅོས་ཏེ་གུ་རུབ་ཨེ་ན་ཊེ་རེ་ཝལ་ཅོ་ཅེས་ཊི་ཀེཊ་ཅོ་ཅེས་ཊི་ཀེཊ་ཅོས་ཏེ་ལྡི་ལི་བེང་ལོར་ཇམ་མུ་ཚང་མ་ཁྱོང་ཅེས། ཏེ་ནི་ཀ་སི་ནི་ཡར་གུན་ནི་ཨེར་པོར་ལ་ནེ་ན་ཆ་ཅེས་ཁང་པ་བོར་ཅེས་ཧོ་ཊེལ་ལ་བོར་ཅེས་གེས་ཊ་ཧའུས་ལ་བོར་ཅེས་ན་ཏེ་སི་ནི་ཧོས་ཊེལ་ཅེས་ཏེ་ཚང་མ་ཅོས་ཏེ་ནོག་ཡ། ཏེ་སྟིང་ནེ་མེན་ཊར་ཤིབ་ཅོ་ཅེས། ཏེ་སྟིང་ནེ་མ་ནི་ཀ་ཡ་ལོ་གསར་ཅོ་ཡིན་ཡ་མ་སྟི་ཅོ་ཡིན་ཡ་ཡོང་ཆ་མ་ན་ཏེ་ཚང་མ་སོང་པ་ཡུ་གང་ཏང་ལོང་ཊརམ་ད་རི་ལེ་ཤན་ཅིག་ཡིན་ནོག། ཨེཊ་ལིསཊ་ང་ཏང་ཡུ་ང་ཏང་ཚང་མ་ཡུ་རི་ལེ་ཤན་ཨེཊ་ལིསཊ་ 4-5 ཡརས་སི་ཀོན་ཊྲེཀ་ཡིན་ནོག་ཅིག་ར། སོང་པ་སང་ད་དེ་རིང་ནི་ཕར་ལ་མང་ཚང་མ་ཅིག་ 4-5 ཡརས་ཨེཊ་ལིསཊ་ཏེ་སྟིང་ནེ་ཡང་ཞེད་མ་ཞེད་རང་རང་འདུག་སེ་ཡང་ཐོ་རེ་ཇོབ་ཏེ་སྟིང་མ་ནེ་ཡང་ཅིག་ཀོན་ཊི་བིའུཊ་ཅོ་ན་རྒྱལ་ལ་ནོག་ཡ། དེ་བོ་ཕན་ད་ཡང་ཟེར་མི་ཤེས་ཡང་ཇོབ་ཐོབ་སེ་སྟིང་མ་ནེ་རུག་ཤེས་ད་ནོག། ཐིག་མི་ར། ཏེ་ནེ་ད་རུང་ཅེ་ལེནཇ་ཅིག་ང་ཅི་གཏོང་འདུག་ཡ། ན་ནིང་ནི་ཆ་ཅེས་ཚང་མ་ལ་མོ་ནོག། ཇ་སེ་ན་སོང་གཏོང་ཡོང་གཏོང་འགྲུལ་གཏོང་། ལོ་ཨི་ཀོ་བིཌ་ཨེ་ཇ་སེ་ཀ་ཟུག་སི་ཅུ་ཨེ་ཤན་ཅིག་ཆེན་ཏེ་བོ་ང་ཏང་ཨན་སར་ཊེན་ཊི་ནོག་ཡ། ཀོ་ལེཇ་འགྲུལ་ལེ་ན་མི་འགྲུལ་ཊའིམ་ཨེ་ཀ་འགྲུལ་ནང་ཁྱོད་ཅག་ཙོགས་སེ་ད་པོ་བེང་ལོར་ཡོང་ན་ཡང་ཀོ་རན་ཊིན་ཅོ་ན་ཡང་ 15 ཌེས་ཡང་ཀོ་རན་ཊིན་ཕེ་སི་ལི་ཊི་ཞིག་ཅོས་ཏེ་འོང་ཞབས་བོར་དགོས། ཅི་མ་ན་ཨན་སར་ཊེན་ཊི་མང་པོ་ཡིན་ནོག། ཏེ་པེ་ད་ལོ་ཨི་ཊའིམ་པེ་ན་ཨི་སི་ནི་ཡར་ནང་ཇུ་ནི་ཡར་ཚང་མའི་ནང་ཤེས་ཞུ་གི་ཅེས་སོ་མ་ཨིམ་པོར་ཊེནཊ་ནོག་ཡ། ད་ཀ་ཟུག་ཤེས་ཞུ་ཚང་མ་ཡོངས་ཏེ་འདུག་སེ་ན་ནིང་ནི་ན་ག་ཏོ་ན་ནིང་ནི་པིག་ནིག་ཡང་ཅོ་ཏེ་ནོག། ཅི་མ་ན་ད་ཚང་མ་ཏོ་རེ་ཚང་མ་ཀོ་ལེཇ་ཐོབ་སེ་སྟིང་ནེ་ན་ནིང་ཇུ་ནི་ཡར་གུན་ནི་པིག་ནིག་ཡང་ཅོ་ཏེ་འདུག་ལེ་ཡ། སོང་ཙང་ཚང་མ་ཡང་ཨིན་ཊྲོ་ཌག་ཤན་ཙོགས་ད་ལོ་ད་ཏེ་ཙོགས་ཚང་མ་ཅང་ཅོ་ནོག། ད་ལོ་བེསཊ་ཝེ་ནོག། ཨི་ཙོགས་ལ་ཨེཊ་ལིསཊ་བི་ཌིའོ་ན་ཅོས་ཏེ་ཚང་མ་ཨིན་ཊར་ནེཊ་ཀ་ནེག་ཊི་བི་ཊི་རྒྱལ་ལ་ན་ཚང་མའི་བི་ཌིའོ་གུན་ཨོན་ཅོས་ཟེར་ཏེ་ཡ། ད་སང་བི་ཌིའོ་ཡང་ཚང་མའི་ཨོཕ་ཅོས་ཏོ། ཌེ་ཊ་མང་པོ་ཆ་ཏེ་ནེ། ཡ་ད་འགྲོགས་པ་ཡ་ཡང་ཀོ་ཤན་དྲི་ར་མི་རག་ལེ། क्वेश्चन नहीं है सर, बट जो सीनियर है उनसे मेरा एक रिक्वेस्ट है कि जिस टाइम हमारा काउंसलिंग होगा या कुछ होगा, उस टाइम हमें ये करते रहे सर कि वो करते रहेंगे। अब ये तो जस्ट स्टार्ट है ना, आज तो जस्ट हमने स्टार्ट किया है, ठीक है। आप इसी तरह कंटिन्यू रहेगा। एक ओके सर, पूरे सीनियर से। हाँ, हाँ। और सर, जितने भी सीनियर है उनसे मेरी रिक्वेस्ट है। हाँ, हाँ। ठीक है भाई, जरूर करेंगे। जरूर, जरूर। हाँ sir. They are always there. हाँ सर, और एक क्वेश्चन था कि बहुत सारे मेरे दोस्त भी मुझे पूछ रहे हैं कि हम क्या इंजीनियरिंग के लिए जैसे बीटेक और कोई चाहता है कि मैं बीसीए करूं, क्या दोनों ऑप्शन ये हो सकते हैं कि हम चॉइस कर सकते हैं कि नहीं? मान लो किसी को बीटेक भी करना होगा या किसी को बीसीए भी करना होगा, तो वो चॉइस कर सकता है कि नहीं कॉलेज उसी हिसाब से कि वो चाहेगा कि जिस उनको वो चाहे, वो कहते हैं कि हमें जिसमें अच्छा कॉलेज मिले हम उसी में जाएंगे। फिर उस तरह से कोई ऑप्शन होता है कि नहीं? कर सकते, कर सकता है, कर सकता है। वो मैंने बोला ना आपको, कॉलेज 100 कॉलेज आपको selection choice filling के टाइम करना है, 100 कॉलेज। अगर 100 कॉलेज में से सपोज मैं एक एग्जांपल दूंगा, let's say Delhi College of Engineering है या पंजाब इंजीनियरिंग कॉलेज है, आपको Punjab Engineering College, Delhi College of Engineering या पुणे college of engineering, आपको ऐसे ही इसी में करना है, लेकिन इसमें आपको या सिविल मिले, इलेक्ट्रिकल मिले, मैकेनिकल में जो भी मिले, लेकिन मुझे इसी में करना है, उस अकॉर्डिंगली आप कर सकते हो। अगर आपका इंक्लिनेशन नहीं, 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 I have to concentrate more on the stream, अब मुझे सिविल, इलेक्ट्रॉनिक्स क्या करना है, फिर अकॉर्डिंगली, उसी के अकॉर्डिंगली आपको चॉइस फिलिंग करना होगा। चॉइस फिलिंग है ना, वो एक लाइफ का एक major decision factor है, ठीक है। ये चॉइस फिलिंग के टाइम पे आपको बहुत एंग्जाइटी होगा, कंफ्यूजन होगा, लेकिन मैं समझता हूँ कि sometime it's a matter of luck. Okay, it's not every time, it's not a matter of luck. Sometime, okay, somewhere you have to believe in God. ठीक है, मतलब कभी का ये कंफ्यूजन में नहीं रहना। मतलब जैसे मैं अपना एग्जांपल देता हूँ, मैंने 12th पास किया था, उस टाइम सब सिविल इंजीनियरिंग ही सोचते थे। मैं भी सोचता गाँव में ये बनाऊंगा, लद्दाख में ये बनाऊंगा, इसके लिए क्या सिविल इंजीनियरिंग करना है। उस टाइम तो ऑनलाइन नहीं था, ऑफलाइन था। तो उसमें से प्रेफरेंस 1, 2, 3 रखा था। ठीक मेरा ले। तो मैंने सिविल भरा था first, second electrical, third electronics. किसी ने बोला, "यार, तू सिविल क्यों कर रहा है? कुछ इसमें ये नहीं", उन्होंने मुझे बहुत परेशान कर दिया। तो ऐसे ऐसे मैं फाइनली मैंने 4 करके इलेक्ट्रॉनिक्स फर्स्ट दे दिया, electronic, electrical. Finally I got into electrical, electrical किया। अब you should believe क्या अच्छा किया, मैंने फिर भी एक्सेप्ट कर लिया, चलो मुझे मन था सिविल, मैंने इलेक्ट्रिकल कर लूंगा। सोचा फिर उसके बाद सोचूंगा क्या हाइड्रो इलेक्ट्रिसिटी ये सब मैं करूंगा। में ऐसे ऐसे अपॉर्चुनिटी आया कि मैं I got into ISRO. अगर मुझे उस टाइम अगर मैं सिविल किया होता तो मैं आज इसरो में नहीं होता। इसी तरह बहुत बच्चों के साथ ये हुआ है। I can understand, वो सिविल करना चाहते थे, सम मैंने बोला इलेक्ट्रॉनिक्स कर लो, कंप्यूटर कर लो, लेकिन आप अगर उसी फील्ड में अच्छा करते हो तो बहुत, it's up to you future. इसी तरह आपको सिविल करना है, electrical, electronics, computer, जो भी करना है ना, उसके बाद आपको आगे एक्सेल करना है। You have to forget the past, जो भी हुआ है, ठीक है ना? सो बस अभी आप ये डिसीजन है वो बहुत मैटर करता है इस टाइम पे, इसलिए आप अपने फैमिली के साथ डिस्कस करो, आपके सीनियर्स के साथ डिस्कस करो, more than that आपको क्या करना है लाइफ में, ठीक है? तो हमें पता हो, फिर अकॉर्डिंगली हम आपको कॉलेज चॉइस करना है। किसी को कंप्यूटर करना है, हमें पता है कि इस लिस्ट में कौन कौन से अच्छे कंप्यूटर साइंस के लिए कॉलेज है, अकॉर्डिंगली हम सजेस्ट करेंगे, देखिए ये सब आप कर लो। अब ये भी नहीं कि जिस किसी चाहता है कि हमें college of engineering में करना है, दिल्ली में सबसे बेस्ट है, लद्दाख से भी थोड़ा नजदीक है। अगेन डिपेंड्स, उसमें दो सीट है, वो दो सीट जम्मू वाला भी उसके लिए करेगा, कश्मीर वाला भी करेगा, लद्दाखी भी करेंगे। उसके लिए आपको एटलीस्ट 80 से अबव तो होना चाहिए। जैसे मैं कहता हूँ, साउथ साइड में बहुत अच्छे अच्छे कॉलेज हैं, किसी को पता नहीं होता है कि वो लकीली आप परसेंटेज कम है तब भी मिल जाता है। क्यों? अब ये होता है ना, जैसे कुछ college of engineering है, पंजाब इंजीनियरिंग कॉलेज है, कुछ कुछ कॉलेज जो सबको पता होता है अच्छा है, मतलब उसमें वो कंपटीशन ज्यादा रहेगा। जैसे साउथ में बहुत सारे कॉलेज है, पता नहीं होता है कौन सा अच्छा है, उसमें अगर परसेंटेज कम हो तो भी मिल सकता है, क्योंकि बाकी जो उनका नंबर अच्छा है वो लोग उन्होंने चॉइस नहीं किया होता है। ཡ་ལེ་ཡང་། ཧེ་ལོ། ཡ་ལེ། ཧེ་ལོ། ཡ་ལེ་ཡ་ལེ། ཀ་ལེ། ཨི་ཟུག་ཕྲུ་གུ་ནི་ཙོགས་ཀོན་ཕིའུ་ཞན་ཡོང་འདུག་པ་ལེ། མང་ཚ་ཏི་རུག་པ་ལེ་ཀི་ཁོང་ནི་ལན་ཅིག་རྒྱག་ན་ནིང་ཁོང་ནི་ PMS ནང་ཀོ་ལོག་ཨིན་ཅོས་སེ་ID ཝེ་རི་ཅོས་སེ་ཏེ་ནེ་ཁོང་ཀོ་ལེཇ་ཇོ་ཡིན་མ་ཅོས་མི་འདུག་ཡ་ལེ། ཏེ་ནེ་ཡང་དག་ས་ཨི་ལན་ཡང་སྐང་ཉན་ན་འོ་ཙོགས་ཤིག་ཀོ་ཤན་ཏི་རུག་པ་ལེ། མང་ཆེ་འོ་ན་ཀོན་ཕིའུ་ཞན་ཡོང་འདུག་པ་ལེ་ཕྲུ་གུ་ན། འོ་འདུག་འདུག་ཁ་ཅིག་འདུག་ཏེ་ཉན་ན་ནོག་ཡ། ཏེ་ཉན་ན་ནོག་ཏེ་ན་ནིང་in the sense 2000 ན་ནིང་ just one academic session ཡོང་གོ་ས་ནོག་ཡ། ན་ནིང་ 2000 ཙམ་སོང་ད་ 18 མ་སོང་ས། ན་ནིང་ 18 19 ཧ་ལ། 18 19 18 19 ནེ་བེ་ཅིན་ན་ཏེ་ཉན་ན་ནོག་ཡ། ཏེ་དག་ས་ཁ་ཅིག་གི་ངང་ཡོངས་ཏེ་ན་ན་ནིང་ཡུ་ཟར་ID ནང་པཱས་ཝར་ཌ་ཁོང་ལོག་ཨིན་ཅོ་ཉན་འདུག་ཡ། ད་ཏེ་བོ་ཕི་ཡ་མེལ་ཨི་མེལ་ཅིག་ཁོ་ན་བཀལ་དགོས་ཤིན་ཡ། AICTE ཧེལཔ་ལའིན་ལ་ཌི་ཊེལ་བོ་བཏང་སེ། My student ID number is this, all these details. Last time due to this condition I could not join college. Yeah, due to this condition I could not attend the counseling. ཡ་ཁང་པ་ཡོད་པིན་ཡ་ཐག་རིང་ཡོད་པིན་གང་ཡོད་པིན་ཨིན་ཊར་ནེཊ་མ་འགྲུལ། Whatever ཁྱོད་རི་ཟན་ཅིག་བཏང་ན་ཨེགས་པི་ལེན་ཅིག་བཏང་སེ་ཏེ་ནེ་ཁོ་ན་རི་ཀུ་ཨེསཊ་ཅོས། This sir, again I want to appear for the online counseling of the PMSS. Kindly, you know, enable my online process ཅིག་ཏེ་ཡང་ཅོ་ན་པྲོ་སེས་ཅིག་ཏུས་ཏེ་ཨི་མེལ་ཅིག་ཆུན་ཅིག་བྲིས། ནེ་ཕོན་ཆ་ན་ཧེལཔ་ལའིན་ནེ་ཕོན་ཏོང་། ཏེ་ཐོ་རེ་ཅོའིས་ཕི་ལིང་ཟ་ནེ་ཨོ་ཊོ་མེ་ཊི་ཀ་ལི་ཏེ་ཨོབ་ཤན་བོ་ཡོང་། ཅོ་ཉན་ནོག उनको अलग से उनको ये फॉर्म फिल करना नहीं करना पड़ता है, मतलब आनी इतना वो वैलिड है। འོ་ལེ་འོ་ལེ། ཀ་བཀྲ་ཤིས་ལེ། ལེ། ཨེཌ་མིཊ་ཀཱཌ་པོ་མེད་ན་འགྲིག་སྟེ་ནོག་ལེ། རོལ་ནམ་བར་ཨི་ཏུར་ན། CBSE གུན་ལ། འོ་ལེ། CBSE གུན་ན་ཨེཌ་མིཊ་ཀཱཌ་པོ་རོལ་ནམ་བར་ཡོད་ན་ཨོན་ལའིན་ནེ་ཌའུན་ལོཌ་ཅོ་ཉན་ན་འགྲུབ་པ། ཨ་ཆ་འོ་ལེ། ཨོན་ལའིན་ཌའུན་ལོཌ་ཅོ་ཉན་ཅེ་ནོག་ཝེ་སེ་ཡང་ད་ 15 ནེ་སྟིང་ནེ་ཝེ་སེ་ཡང་ཁོ་ན་རི་ཛལ་བིང་ཅེ་ནོག་པ། 15 ནེ་སྟིང་ནེ་ CBSE གུན་ད་རུང་ཝེཊ་ཅོ་ན་འགྲིག་ཏེ་ནོག་པ། 15 ནེ་སྟིང་ནེ་ཡང་ད་རུང་སབ་མིཊ་ཅོ་ན་འགྲིག་ཏེ་ནོག་པ། 31st ཚུགས་པ་ཨིན་ནོག་ལཱསྚ་ཌེཊ། ཊའིམ་ཡོད་དེ་ནོག་ཨ་ཆ་འོ་ལེ། ཧེ་ལོ། ཧེ་ལོ། सर, ये लेटरल एंट्री का कब तक निकलेगा सर? अभी लेटरल एंट्री का कोई ऑप्शन है नहीं वहाँ पे। वो अभी कंफर्म करते हैं। आप लोग भी फोन कर सकते हो एआईसीटी, मैं भी उनको पूछूंगा। शायद मेरे ख्याल से लेटरल एंट्री का अलग से निकलता था शायद। नॉर्मली अच्छा, अच्छा, तो अलग से, मतलब 15 डेज के बाद निकलता था। एक्चुअली याद नहीं है मुझे। We have to confirm. इसका काउंसलिंग अलग सर जी फिर? हाँ, इसका काउंसलिंग अलग होता है, अलग होता है। तो मतलब प्रोसेस सब सेम प्रोसेस है, प्रोसेस सेम रहेगा, सब कुछ सेम रहेगा, लेकिन उनका ये टाइमिंग वाइमिंग वो सब अलग होता है उनके, माने even college list भी अलग होता है उनका। हाँ, कॉलेज, अच्छा, अच्छा, तो फिर इसके लिए रिजर्वेशन भी अलग है ना, फॉर एग्जांपल? हाँ, उनके लिए अलग है, उनके लिए अलग है। हाँ, उनका वो रैंकिंग ये सब अलग से बनेगा। हाँ, जैसे कि मतलब एक कॉलेज में फॉर एग्जांपल ये जो 12 जो पास करती है उनके लिए दो सीट रिजर्व होता है ना? हाँ, हाँ। तो फिर मतलब इसके लिए अलग से, मतलब ये जो हाँ, उनके लिए अलग से, उनके लिए अलग से, उनके लिए अलग से। मतलब उनका देखिए, मैं एक एग्जांपल बताता हूँ। जैसे दिल्ली college of engineering है, उसमें हर डिपार्टमेंट में दो दो सीट है, लेकिन पांच डिपार्टमेंट तो 10 डिपार्टमेंट का सीट देता है। उसमें लेटरल एंट्री के लिए एक सीट हो सकता है, या कभी कभी वो लोग नहीं भी दे सकता है। नॉर्मली एक सीट ही होता है, एक या मुश्किल दो, और वो भी सिर्फ सिविल और इलेक्ट्रिकल का। पर कॉलेज में एक सीट होता है कि मतलब पर डिपार्टमेंट वाइज एक एक सीट रिजर्व होता है? डिपार्टमेंट वाइज होता है नॉर्मली। अच्छा, अच्छा, बोले, thank you sir. हाँ जी। ཡར་ཡང་ཡང་ར་ལེ་ཀོ་ཤན་ཚུགས་ཀ་ད། ཀོ་ཤན་ར་ཡ་ཧ་ལེ། ཀ་བཀྲ་ཤིས་ལེ། ང་རྣམ་རྒྱལ་ཡིན་པ་ག་ལེ། ཡ་ལེ་ལེ། ཟེར་རྣམ་རྒྱལ། སི་ནི་ཡར་གུན་ཡང་ས་ཇེ་ཤན་ཡོད་ད་ཅི་གཏོང་ཟེར་ཤེས། ཀ་ཟུག་ཤེས་ཅོན་ཡ་གུ་ཇ་ཀ་ཟུག་ཤེས་ཅོན་ས་མ་རག་ཀའུན་སི་ལིང་བོ། ད་ང་རི་པི་ལན་བོ་ཟེར་ཏེ་ནོག་པ་ཡ། ང་ར་ཡུ་ཁྱོད་ཚང་མ་ཡི་ཅོས་ཨ་ཅོས་ཟེར་ཏོང་། ད་ཁྱོད་ཅག་གུན་ནི་ཡང་ཨའི་ཌི་ཡ་གཏོང་ཀ་ཟུག་ཤེས་ང་ད་ཅོ་ན་མ་ཨི་ཕེག་ཊིབ་ལུས་ཤེས་རག། सर ले। ཨ་ལེ། मेरा एक क्वेश्चन रह गया सर। ये जो लेटरल का तकरीबन मतलब कितने, मतलब जो अभी ये निकला इसके बाद मतलब कितना टाइम लगेगा सर इसके वो जो साइट पे आने के लिए? नॉर्मली नहीं लगता, वो सिर्फ 15 दिन से 1 महीने का डिफरेंस रहता है, उससे ज्यादा नहीं रहता है। क्योंकि उनका लेटरल एंट्री का थोड़ा सेशन भी शायद डिफरेंट है, थोड़ा सा डिले हो। वैसे भी इस साल तो हर सब कुछ डिले हो गया ना। हाँ जी, हाँ जी, हाँ जी। སི་ནི་ཡར་ས་ཇེ་ཤན་གཏོང་ལེ། རྣམ་རྒྱལ་ཀརྨ་རྡོ་རྗེ་ཡང་སུ་འདུག་ག་རེ་ད་རི་སལ་རོ་ནང་འདུག་གན་ཡང་སུ་འདུག། Sir, verification date कब से स्टार्ट होगा सर? वेरिफिकेशन वही 14 से, 14 से स्टार्ट होगा। 14 से जुलाई first second week तक चलेगा शायद। अगस्त फर्स्ट सेकंड। 14, अच्छा सर, ओके, 14 जुलाई से स्टार्ट होगा सर। हाँ, 14 जुलाई से स्टार्ट होगा, उसके बाद अगस्त first second week तक। क्योंकि ये जब ये वेरिफिकेशन जब होगा ना, सो आप लोगों को पर्सनली वो फैसिलिटेशन सेंटर जाना है। उस टाइम आपको social distance maintain करना है, तो वहाँ पे क्राउडिंग नहीं होना चाहिए। इसलिए आप लोगों का भी एक मॉरल रिस्पॉन्सिबिलिटी बनता है कि एकदम रश ना करें, क्योंकि आपके पास काफी टाइम है, बहुत टाइम है। इस बार वैसे भी इस बार छह फैसिलिटेशन सेंटर है, तो आप मतलब don't be in hurry, don't create any panic. वहाँ का स्टाफ है, उनको भी टाइम दे दो, क्योंकि उनको भी कभी कभी इंटरनेट ठीक से नहीं चलता है, सर्वर के दिल्ली सर्वर से लिंक करना होता है उनको, मेरा ले, फिर उनको भी एक एक डॉक्यूमेंट चेक करना होता है। आप कोविड की वजह से उनका स्टाफ भी अब स्ट्रेंथ कम होगा, so you don't pressurize them. Time है, इसलिए अभी किसी भी स्टेप के लिए आप वो क्या कहते हैं, आपको रश नहीं करना है। अभी देखिए, किसी किसी ने कल ही सबमिट कर लिया। मैंने कहा यार ये सब कुछ ठीक है तो okay done, still you make sure that you are doing everything perfectly. कुछ थोड़ा सा भी कुछ गलत हो जाए, नेक्स्ट टाइम इसको फिर करेक्शन करना, वो सब normally correction possible नहीं होता है। फिर बाद में वो फैसिलिटेशन सेंटर उनको रिक्वेस्ट करो, फिर उनको भी इरिटेट हो जाता है, यार ये इतना गलती किया है, ये छोटे बच्चों की तरह ये सब गलत ये फिल किया है। अब उस तरह का कमेंट नहीं होना चाहिए। Now you are now grown up, now you are going at the college level, right? Sir जी, ये कंपलसरी है कि हमें ओरिजिनल डॉक्यूमेंट ही होना चाहिए? Normally original document होना चाहिए, लेकिन आप यहाँ पे लद्दाख में सारे जान पहचान के हैं, तो कभी कभी वो कंसिडर कर भी सकते हैं। Sir, now I am in Srinagar, so my document is in Kargil, sir. Due to lockdown हम ला नहीं सके, नहीं पहुंचा सकते हैं सर। तो उसकी वजह से मैं या तो मैंने सोचा कि मैं वहाँ आऊँ तो वहाँ पे क्वारंटीन के लिए रख रहे हैं, तो मैं खुद सोच रहा हूँ कि यहीं पे कहीं मैं फैसिलिटेशन सेंटर हो, जो आपने अभी कहा, मैं उनका नाम डिटेल भेजूंगा, वहीं जाके मैं फैसिलिटेशन सेंटर में जाके वेरिफिकेशन कराऊँ। मगर मेरे पास due to this lockdown मेरे पास ओरिजिनल डॉक्यूमेंट नहीं है सर। इसके लिए क्या मैं स्कैनिंग करके उनको दिखा सकता हूँ? वो आप उनको कन्विंस कर लीजिए। अगर वो कन्विंस होते हैं, वो हमारे हाथ में नहीं है ना, वो तो उनके हाथ में है। अगर वो कन्विंस करके आपको करता है तो ठीक है, अगर नहीं होगा, वो नहीं मानता है तो लास्ट टाइम भी बहुत ऐसा हुआ था, जम्मू से लोग लद्दाख जाना पड़ा। मैं जम्मू वाले मान नहीं रहे थे, इवन ये इनकम सर्टिफिकेट को वो एक्सेप्ट नहीं कर रहे थे, वो लोग डाउट कर रहे थे, ये तो सब नकली इनकम सर्टिफिकेट है। वो डिपेंड करता है, अगर आपका मतलब वहाँ के लोग अच्छे हैं, चलो ये सिचुएशन को समझ सकते हैं, अगर वो एक्सेप्ट करते हैं तो ठीक है, well and good. अगर एक्सेप्ट नहीं करता तो फिर आप वैसे भी करगिल से किसी को बोल दो, बाय पोस्ट भेज दो या मैं किसी के हैंड भेज दो श्रीनगर। कुछ ना कुछ, कोई ना कोई तो गाड़ी आते जाते रहता है, सब ट्रक जाते हैं आजकल, बहुत सारे लोग जाते रहते हैं ना, तो उसमें कुछ बड़ा इशू नहीं होना चाहिए। Okay sir, thank you sir. སར་ལེ། ཨི་ཅི་ལོ་ཕེ་སི་ལི་ཊེ་ཤན་སེན་ཊར་གུན་ན་དག་ས་ཝེ་རི་ཕི་ཀེ་ཤན་བོ་འགྲུལ་ལིན་ཡོད་དེ་ནོག་ལེ། མན་མན་མན་ནོག་དེ་ཐང་ཙམ་ཟིག་ལ་14ནེ་ཕ་ལ་མ་སི་ཊཱཊ་ཆ་ཅེས་མ་ནོག་པ། དེ་རུ་14ནི་སྟིང་ནེ་མ་ཤེས། ཨ་ཆ་ལོ། 14ནི་སྟིང་ནེ་ཝེ་རི་ཕི་ཀེ་ཤན་ཅོ་མ་ནོག། ཨོ་ལེ། 14ནེ་ངས་བསམ་མེད་ན་ཨོ་གསྟ་ཕརསྟ་ཝིག་སེ་ཀེནཌ་ཝིག་ཞིག་ཚུགས་པ་ཅོ་ནོག་ཡ། 31st July ཚུགས་པ་དང་ང་ད་ཨབ་ལི་ཀེ་ཤན་ཁོ་རང་ལཱསྟ་ཌེཊ་ནོག། དེ་སྟིང་ནེ་1 ཝིག་2 ཝིག་ཞིག་ཁོ་ནེ་ཅོ་ནོག། སར་ལེ་ཡར་པ་སིང་བོ་1920 ནོག་ལེ་2021 ནོག་ལེ་ཁ་ཅིག་ཀོན་ཕིའུ་ཤན་པ་ལེ། 1920 ནོག་པ། 2021 བོ་ད་རུང་ཚོ་དེ་ཆ་ཅེས་ནོག་པ་ལེ། 1920། ད་གོ་མ་ནེ་ལོག་ཨིན་ཅོས་ཏོང་ཡ་ལེ། གོ་མ་ནེ་ཡེ་སེ་ཤན་ཚར་ཀི་དུག་ཡ་ལེ། ཡ་ཡང་སུ་ག་ལ་ཀོ་ཤན་རག་ལེ། ཀོ་ཤན་དྲིས་སང་། ཡང་ཌའུཊ་རག་ག་ཅི་ཏོང་ལེ། ཏེ་ནེ་ཀ་ནེ་ཨི་ཅེཊ་བོགས་སི་ནང་ཀོ་ཤན་ཅིག་དུག་ཡ་ལེ། Sir, is it compulsory to scan all the document that we have to upload? Yes, yes, it's compulsory ལེ. You have to scan all documents. ཀ་ཨ་ཀ་དག་ས་ཌོ་ཀུ་མེནཊ་ལིསཊ་མི་ནོག་ལེ། དག་ས་ད་རིང་ངས་མ་སྟན་ཙ་ཅི་ག་ཅོ་ཟ་ནེ་ད་ཕའི་ནལ་བེ་ཀ་སི་ཊེཇ་བེ་ཀ་ཨབ་ལོཌ་ཟེར་ཁན་ཨབ་ལོཌ་བེ་ཀ་པཱས་པོརཊ་སའིཛ་ཕོ་ཊོ། ཏེ་ནེ་སིག་ནེ་ཅར་བོ། ཏེ་ནེ་10th marks card, ST, state subject, ཏེ་ནེ་ཅི་ཀྱག་ཏེ་ནེ་ཚོ་ཨ་དྷར་ཨི་ཚང་མ་ཀམ་པལ་སེ་རི་ནོག། ཏེ་ཚང་མ་ཨབ་ལོཌ་ཅོ་གོས་ནོག། ཏེ་ནེ་ཡང་ཅིག་ཅིག་ཡ་ལེ། ཡང་ཅིག་ཚང་མ་ད་དག་ས་ཨི་ཀ་འདི་རིང་ཚང་མ་ངས་ཨི་ཀ་ནེ་རི་ཀོཌ་ཅོས་ཏེ་ནེ་རི་ཀོཌ་ཅོས་ཏེ་ཏེ་ནེ་ཨི་ཀ་ནེ་ཡུ་ཊུབ་པའི་ཆེ་ནལ་ལི་ཀ་ངས་བཏང་ཨིན། ཏེ་ནེ་ཨི་སའེན་སི་ཕའུན་ཌེ་ཤན་ནི་ཨི་དུག་སི་ཀྲིན་ཤེར་ཅོས་ཏེ་དུག་ཡ། སའེན་སི་ཕའུན་ཌེ་ཤན་ཏེ་ནེ་ཨི་ཀ་ནེ་ཡུ་ཊུབ་དུག་ཡ་ལེ། ཡུ་ཊུབ་ཆེ་ནལ་ཏེ་ནེ་ཡུ་ཊུབ་ཆེ་ནལ་བི་ཀ་ནེ་ཨི་ཀ་ནེ་ཧོམ་པླེ་ལིསཊ་བི་ཀ་སོང་ཡ་ལེ། པླེ་ལིསཊ་བི་ཀ་ཨི་ཀ་ད་སེ་པ་རེཊ་སེ་པ་རེཊ་པླེ་ལིསཊ་ཅིག་ཅོས་ཏེ་ཅིག་ར་ལེ། ད་ཨི་བི་ཀ་དག་ས་ལ་དྭགས་སའེན་སི་སོ་སའི་ཊི་ཟེར་དང་ནི་སའེན་སི་རི་ལེ་ཊེཌ་ལེག་ཅར་རིགས་དང་ཁན་ཚང་ཀ་ཨི་ཀ་ཡོད་ཡ། ཁ་ཅིག་དང་ལེག་ཅར་ཁ་ཅིག་དང་སེ་སོང་ས་ཨི་ཙོགས་སེ་པླེ་ལིསཊ་བི་ཀ་དང་ནི་ཨི་ཀ་ཅབ་ཡོང་ནོག་ཡོང་ཅེས་མ་ན། ཏེ་ནེ་ཙོགས་ལ་དེ་ཡག་ནི་ང་དང་དེ་ཡག་ས་ཀོ་ཤི་ཚོ་ན་དང་ ནེ་ཤ་ནལ་སའེན་སི་ཌེ་གུན་ན་ཁྱོད་ཚང་མ་ཡོངས་ཏེ་ནོག། ཏེ་ཟ་ནེ་མང་པོ་རི་ཀོར་ཅོ་མ་ཡིན། ཏེ་ཙོགས་ཚང་མ་ཨི་ཡོད་ན་ཅིག་ཡོངས་པ་ཨི་ཡོད་ན་ཅབ་ཡོང་ནོག་ཡ། ད་དག་ས་ཨི་ཡོད་ཀ་དེ་རིང་ངས་ཨི་ཀ་ནེ་PMSS guidance by LSS ཟེར་ཁན་ཅིག་པླེ་ལིསྚ་ཅིག་ཅོས་ཏེ་ཡ། དག་ས་ཚུགས་པ་ཡིན་ན་བི་ཌིའོ་ཅིག་ཅིག་མ་ནེ་མེད། ཨི་བོ་དག་ཞིག་ངས་ཤ་ཡད་ཕེབ་བ་རི་ཅིག་ན་ཕེབ་ཅིག་ན་ངས་ཅོས་པིན་ཡ། ཨི་བོ་ན་དག་སུ་ག་ད་ཡང་བེ་སིག་ཡིན་ན་ཟོ་ཌའུཊ་ཡོད་ན་ཨི་བི་ཌིའོ་སོ་ཡ་ལེ། ཨི་བོ་ཀ་ཨི་བོ་ན་མང་ཆེ་རིག་ཤ་ཡད་ད་ནེགསྚ་ཕེཛ་ཚང་མ་ཟེར་ཏེ་ཡོད། ཏེ་ནེ་དེ་རིང་ཨི་བོའང་ཅིག་ངས་ཨེ་ཌིཊ་ཅོས་ཏེ་ན་ཨི་བོའང་ངས་ཨི་ཀ་ཨཔ་ལོཌ་ཅོ་ཡིན་ཡ། ཡང་སོ་ཨེ་ཝ་རི་སི་ཊེཇ་ཀ་ད་རུང་ང་ཏང་སི་ཊེཇ་མང་པོ་ཅིག་ནོག། ཏེ་ནེ་ཨི་ཀ་ང་ཏང་ཨི་ཡུ་ཊུབ་ཀ་ཨི་ཀ་ཨཔ་ལོཌ་ཅོ་ཡིན། ཏེ་ནེ་ཨི་ཇ་ཀ་ཏེ་སུ་དག་ས་མང་པོ་ཨི་ཀ་ཡོང་མ་ཡ་ནོག། ཏེ་ནེ་ཏེ་གོ་ནེ་སྟིང་ནེ་ཁོང་ལ་ཏེ་ནེ་ཡུ་ཊུབ་ཏེ་ནེ་ཀ་ནེ་སྟོ་ཟེར། ཏེ་ནེ་བ་ཀི་ཏེ་བོ་ཅིག་ཡང་སྤར་ཀ་ལ་ཌའུཊ་ཡིན་ན་ཏེ་ནེ་ཀ་རི་པིཊ་ཅོས་ཡ་ལེ། ས་ལེ་སིཊ་ད་ལའང་5000 ཡིན་ནོག་ལེ། ཡིན་ནོག་ཡིན་ནོག་ཅིག་སྐར་མ་ཡ་ལེ། སྐར་མ་ནོག་5000 སིཊ་ཡིན་ནོག་ཡ་ལེ། སིཊ་ཡིན་ནོག། ཏེ་ནེ་ན་ནིང་ནེ་ཙོགས་ཏེ་ན་སེམ་པྲོ་སེས་ལུས་ཤེས་ནོག་ཡ། དག་ས་ལ་དྭགས་ཟེར་ཏེ་ཡུ་ཊི་ལ་དྭགས་ཡུ་ཊི་ཇེ་ཨེན་ཀེ་ཟེར་ཏེ་སེ་པ་རེཊ་སིཊ་མ་ཅོ། ཏེ་ན་སིཊ་པོ་ལུས་ཤེས་ནོག་ཡ་ལེ། ཏེ་ནེ་བ་ཀི་དང་ཨི་ཏེ་གྲེ་ཊར་ལ་དྭགས་གྲེ་ཊར་ལ་དྭགས་ཡིན་ན་གྲེ་ཊར་ཀ་ཤི་མིར་ནིའུས་པེ་ན་ཡོངས་ཏེ་མིན་ན་ཤ་ཡད་ཨོ་ཐེན་ཊིག་ཨིན་ཕོར་མེ་ཤན་འདུག་པ་ཡ། ཁོ་ནེ་ལྟོས་ཟེར་འདུག་པ་དག་ས་ཨིས་རོ་ཨའི་ཨེས་ཊི་ན་སིགས་ཆེ་སིཊ། ཏེ་ནེ་ཧོ་ཊེལ་མེ་ནེཇ་མེནཊ་ན་40 སིཊ་ཨེགས་ཊྲ་ཅོས་ཏེ་ཏེ་མིན་ན་ཏེ་ནེ་ཚོ་ཡང་ཀོརས་མང་པོ་ཞིག་ཁོ་ནེ་རི་ཀུ་ཨེསྚ་ཅོས་འདུག་ཡ། ད་ཏེ་ས་བི་ཀ་ཡང་སིཊ་ཀ་ཟུག་ཀོ་ལེཇ་ཨེགས་ཊྲ་རིག་ཅོན་ཏེ་རྒྱུས་མེད་ཡ། ང་ཏང་ཏེ་ང་ཏང་ཐོ་རེ་ལེབས་སེ་མ་ནེ་པ་ཏ་ཤི་ཙམ། སར་ལེ་ཨི་ཀ་ནེ་ཨི་ཟུག་ཞིག་འདུག་མ་ལེ། པུ་ར་ཨི་ཟུག་ཨི་མེལ་ཨའི་ཌི་ནང་ཨི་ཟུག་བཏང་སྟེ་སྟིང་པོ་ནང་ཨི་ཀ་please log in valid credentials ཟེར་ཁན་ཅིག་འདུག་པ་ཏེ་ཅི་ནོག་ལེ། ད་ཏེ་བོ་པར་པར་ཁྱོད་ཀྱི་ཨི་པཱས་ཝརཌ་གུན་ག་ལ་ཡོད་དོ་པ་ཀེ་པི་ཊལ་སྨོལ་ལེ་ཊར་ཏེ་ཚང་མ་ཏན་ཏན་ཅོས་ཡ། ཐིག་ར། མང་པོས་ཅིག་གལ་ཏི་ཅོ་འདུག་ཡ། མང་པོས་ངས་ཟེར་མ་སི་ལི་མིས་ཊེག་ཡིན་ནོག་ཟེར་སེ་ཀེ་ཨི་མེལ་ཌེ་ཅིག་དང་བའི་ཌི་ཕོལཊ་ཁོ་ནེ་ཕརསྚ་ལེ་ཊར་བོ་ཀེ་པི་ཊལ་ནན་བཏང་ནོག། ཨེག་ཅུ་ལི་ང་ཏང་སྨོལ་ལེ་ཊར་ཡིན་ཀྱག། ཏེ་ཙོགས་ལ་ཨི་ཅིག་ག་གུན་ནི་ཀྱང་ཅི་མ་ན་ཨི་པཱས་ཝརཌ་གུན་ནི་ཀྱང་སྨོལ་ལེ་ཊར་ཀེ་པི་ཊལ་ལེ་ཊར་ཏེ་ཚང་མ་མ་ཧྲན་ཏེ་མེ་ཊར་ཆ་ནོག་ཡ། སོང་ས། ཏེ་བོ་ད་ཁྱོད་ཅག་རང་གལ་ཏི་ནོག། ན་ནིང་ཡང་ཁ་ཅིག་ག་སོང་སེ་ཀའོ་ང་ཏང་སར་བར་ན་ནིང་ཀོ་ནང་སོང་སྟེ་ན་ནིང་ན་ནིང་ཁ་ཅིག་ག་སོང་པ་སར་ལེ། ཨོ་ནོ་སོང་མ་སོང་ས་སོང་པ་ཏེ་བོ་ཆ་ན་ཏེ་ནེ་གོ་ར་ནོག་ཡ། ཏེ་ནེ་ཁོ་ན་ཨི་ཨ་རུ་ཨེ་སི་ཊི་མེལ་ཅོས་ཕོན་ཅོས་ཏེ་ནེ་ཁོ་ནེ་ཨ་ཀ་ནེ་རེག་ཊི་ཕའི་ཅོས་ཁ་ཅིག་ག་མ་ཧྲན་ཏེ་ན་ནིང་ནགས་ཏང་སོང་། ཨོ་ཏེ་ཙོགས་ཆ་ན་ཏེ་ནེ་ཙིག་ཨེ་སི་ཊི་ཁུ་རི་ཅོས་ཏེ་ང་ཏང་ཉན་ནོག། ན་ནིང་ནོ་ར་སོང་ཀྱག་ལེ། ན་ནིང་ང་སོང་ཡ་ལེ། སྟིང་ནེ་ང་ཨི་ཟུག་ཅི་ལོ། ཨེ་ཞིག་ཐེབས་པ་བཏང་སོང་ཡ་ལེ། སྟིང་ནེ་ན་ཟི་ཨི་ཟུག་ཤ་མ་པ་བཏང་སོང་། ཨ་ཅ་ཅ། ས་ལེ་ད་ལོ་ས་ལེ་ལ་ཙམ་ཞིག་ལེབ་ལེ། ཕྲུ་གུ་ཙམ་ཞིག་ཨི་ཟུག་ལེབ་ལེ། ཕྲུ་གུ་ད་གི་ང་ད་སང་ཡིན་ལེ་ངས་སྟན་མ་སྟན་ཟེར་སི་ཀྲིན་ཤེར་ཅོས་སེ་800 ཅིག་ཐལ་ཅིག་ཡོད་ཡ་ལེ། ཀར་གིལ་ཉིས་ཀ་ཐེབས་པ་ང་ད་ཕྲུ་གུ་800 ན་ནིང་ཙམ་ཞིག་ཡོད་ཀྱག་ས་ལེ། ན་ནིང་ཡང་700 པླས་ཡོད་པིན། ཡ་ཡ་ས་ལེ། ད་ཡང་ཙིག་དག་ས་ཨིན་ཕོར་མེ་ཤན་པོ་ཡང་ཙ་པིག་ཨི་ཟུག་ཅོ་ན་ས་ཡི་འདུག་པ་ལ་ལེ་ས་ལེ། ཨོ་ཅི་ཟེར་ནེ། ཀམ་ཏོ་བི་ནང་ཕྲུ་གུ་མང་པོ་ཨི་ཟུག་ཆ་ན་ཡ་ལེ། འོ་ན་ནིང་700 ནང་ནེ་ང་ཏང་350 ཞིག་ང་ཏང་འདྲེན་ཅུགས་པིན་ཡ། ད་ཏེ་ནང་ནེ་མང་པོ་ད་མང་པོ་ཇོയിན་མ་ཅོས་ཏོག། ཏེ་ནེ་སུ་ཇོയിན་ཅོས་སེ་ཕངས་སོང་སྟེ་ནོག། ཏེ་ནང་ནེ་ངས་རབ་ལི་རབ་ལི་250 ཐལ་ཅིག་ཀོན་ཊི་ནིའུ་ཅོ་མེད་ད་སང་ར། སེ་སེ་ལེ། ཏེ་ནེ་ཨི་ཙིག་ཡང་འགོར་རང་འགོར་འདུག་པ་ཡ་ལེ། ཏེ་ཕེ་ཡང་ས་ཇེ་ཤན་ཟེར་ནང་ཡ་ལེ། ཙིག་ཀོ་ལེཇ་བོ་ལེ་ཞང་ཀོ་ལེཇ་ཇེ་སེ་ཌིའུས་གང་ཅི་ནོག་ཧ་ལ་ལེ། ཏེ་ཚང་མ་སྐང་སྟེ་བོར་ན་སེ་འདུག་ཡ་ལེ། ཀོ་ལེཇ་ད་པུ་ར་ན་ནིང་ཕོརཐ་རའུན་ཚུགས་པ་ཐོབ་པ་ལེ་ན་ནིང་། ཕོརཐ་རའུན་སོང་ཀྱག་ན་ནིང་། ན་ནིང་ཕོརཐ་རའུན་ཚུགས་པ་ཐོབ་ལེ་ན་ནིང་། ཨ་ཆ། ཏེ་ཕེ་ཡ་ལེ་མགས་སྐམ་ཡོད་ནང་ཚང་མ་ཡང་སྐང་ཅེས་པོ་མ་ཁག་ཅན་འདུག་ཡ་ལེ། སྐང་སྟེ་ཡང་ཀོ་ལེཇ་ད་ཚང་མ་སྐང་ན་སེ་འདུག་ཡ་ཡང་ཙ་པིག་ལག་འདུག་པ་ལག་འདུག་པ་ལེ། ཏེ་ན་འདུག་ཡ་ལེ། ཏེ་ནེ་ཀ་ཡང་ཅེཊ་བོགས་སི་ན་ཀོ་ཤན་རིག་འདུག་པ་ཡ། ཅེཊ་བོགས་སི་ན་ཅེཊ་བོགས་སི་ན་ཅི་ད་ཅི་འདུག་ཀོ་ཤན་ཤིང་སེ། All the facility centers are open daily or specific? ཏེ་བོ་ཁྱེད་རང་ཌའི་རེཀྚ་ཕོན་ཅོས་ཡ། आप लोग फोन कर लो। मेरे ख्याल से वो ओपन रहना चाहिए, फैसिलिटेशन सेंटर या वो ओपन रहना चाहिए। ཏེ་ནེ་ཡང་ཅིག་ཅིག་འདུག་ཡ་ལེ། It's a helpful to scan all the important document and upload to Google Drive to have access from anywhere. I personally suggest. Okay, ཏེ་ན་ས་ཇེ་ཤན་ཅིག། Facilitation center open daily or ཏེ་ན་ཡ་ཏེ་ facilitation center པ་ད་ཁོ་རང་ངོས་ནེ་ཕོན་ཅོས་ཡ་ལེ། वो भी ऐसे 14 के बाद जाना है आपको, अभी नहीं। ཡ་ཡ། ཡ་རེ་ཡང་སུ་ག་ suggestion, doubts, question? ཏེ་ཡ་ཏེ་ནེ་མང་པོ་ཡོད་ཏེ་མི་ནུག་པ། ཏེ་ནེ་བན་ཅོས་ཏང་ན་ལེ་ཨིན་ན་སེ་ཤན་བི་ཀ། ཏེ་ཨི་མེལ་སྟིང་ནེ་པཱས་ཝརཌ་པོ་ཀྲི་ཨེཊ་ཅོ་ཅེས་ནོག་པ། ཨི་མེལ་ཁོ་རི་པཱས་ཝརཌ་པོ་ནོག་ས་ལེ་པ་ཏེ་མ་སོང་མ་ཏང་ན། འོ་ཏེ་ཀྲི་ཨེཊ་ཅོ་ཅེས་ནོག་ཀ་འོ་ཏང་ན་འགྲིག་ཏེ་ནོག་ཨི་མེལ་ལེ་ད་ཏེ་ནོ་རང་ག་ཌི་པེན་ཌ་ནོག་པ། སེམ་ཨི་མེལ་ལེ་ནམ་བར་པཱས་ཝརཌ་པོ་ཏང་ཡ་ཡང་ཞིག་པཱས་ཝརཌ་ཅིག་ཏང་ཀ་ཟུག་ཏང་ན་འགྲིག་ནོག་ཡ། ནོར་མལ་ལི་ཡང་ཞིག་པཱས་ཝརཌ་ཅིག་ཏང་སོང་། ཅི་ཟེར་ན་ཏེ་པཱས་ཝརཌ་པོ་ངའི་ལ་ང་ཅག་ཁྱོད་ཤེར་ཅོ་ཅེས་ནོག་པ། ཡང་ང་ཅག་ཁྱོད་ཀྱི་ཨི་མེལ་ལེ་ན་ཡང་པར་སོ་ནལ་མེལ་ཚང་མ་སྟན་ཏེ། ཐིག་ར་ཐིག་ར་ལེ། Sir, counselling online होगा कि ऑफलाइन होगा सर? ये सब कुछ ऑनलाइन है। मैंने पहले ही बोला ना, आपको सिर्फ फैसिलिटेशन सेंटर एक बार डॉक्यूमेंट वेरिफिकेशन करने के लिए जाना है। वो लोग वेरीफाई करने के बाद आपको एक रिसिप्ट जैसा देगा, उसमें स्टैम्प लगा के डॉक्यूमेंट वेरीफाइड। उसके बाद आपको कहीं नहीं जाना है। उसके बाद हम ही आपको एडवाइस करेंगे। ठीक है ले? इसीलिए तो हम लोग ये सब कर रहे हैं ना, इसीलिए। Thank you sir. उसके बाद आपको कोई नहीं आएगा गाइड करने के लिए, एक्सेप्ट कि हमारे ये सीनियर्स है। और किसी को पता भी नहीं होगा, आप किसी को पूछेंगे ना, उनको पता भी नहीं होगा, एक्सेप्ट ये PMSS senior को ही पता है, और किसी को पता नहीं होगा। ये प्रोसीजर बहुत कॉम्प्लेक्स है, थोड़ा कॉम्प्लेक्स है, इसलिए तो हमने ये सब कर रहा हूँ ना। Thank you sir. སར་ལེ། ཨ་ལེ་ཨ་ལེ། ཨིན་ན་ཀོ་ལེཇ་ཁ་ཅིག་འདུག་པ་ལེ། ཡ་ཡ། ཁོང་ནི་ཟེར་འདུག་कि आप यहाँ पे आओ, मतलब 1000 रुपए तो ཙོགས་ཤིག་བཏང་སྟེ अभी रजिस्टर्ड कर लो, फिर बाद में आप यहाँ पे आके एडमिशन ले लो, फिर हम PMSS ला के आपको दे देंगे, ཨི་ཟུག་ཞིག་ཟེར་འདུག་ཏོ་ཅི་ནོག་སར་ལེ། हाँ, मैं सबको वार्न करना चाहता हूँ, ठीक है? It's a caution, warning to everyone. Please don't get trapped into such middlemen, okay? There are so many agents, middlemen, they will try to, you know, lure you to go to this college, ये अच्छा है, हम ये करेंगे, वो करेंगे। इवन लेह में एक लड़की है, एजेंट है, उसने बहुत साल पहले, बहुत सालों से कर रहे हैं वो लोग। 20-20 हजार दे के, ओरिजिनल डॉक्यूमेंट लेके, वो लोग आपको ये बोलेंगे कि हम PMS के थ्रू आपको कॉलेज देंगे, हम फलाने स्कॉलरशिप लेके ये करेंगे। मैं सबको ये, मैं ये एक वार्निंग देता हूँ, please don't get trapped into such middlemen, okay? वो लोग कुछ नहीं है, वो सिर्फ एजेंट है कॉलेज का, और कुछ नहीं है। अगर वो लोग क्या करेंगे आपको ना, जैसे मैं क्या चाहता हूँ, आप लोग अच्छे से अच्छे कॉलेज में जाए, ठीक है? वो लोग क्या करेंगे आपको, जैसे अगर PMSS के अंडर उनका कॉलेज है, तो first choice filling बोलेंगे, ये college first number पे रखो। वो एक घटिया से college first number पे देंगे, आपको मिलेगा ना? ठीक है, सो प्लीज उनके ये जाल में मत फंसना, किसी के ये बातों में नहीं आना, वो सब फ्रॉड होता है, ठीक है। और दूसरे बहुत सारे ऐसे एजेंट हैं, वो जो शिमला विमला ले जाते हैं, उनको बाद में बोलेंगे हम फलानी ये स्कॉलरशिप लेंगे, बाद में वो क्या करेंगे, ट्राइबल मिनिस्ट्री के स्कॉलरशिप के लिए अप्लाई करेंगे या UGC के लिए करेंगे। There are so many scholarships. मतलब, you don't need to go through that agent. आप लोग खुद किसी सीनियर से बात करो। हमारे सारे union, student union से जम्मू, चंडीगढ़, दिल्ली, ཁོང་ཚང་མ་ཧེལཔ་ཅོ་ནོག་ལེ། ང་ཡ་ཙོགས་ནེ་ཧེལཔ་ཅོ་ནོག། སོང་པ་སང་དེ་ཙོགས་ཚང་མའི་ཀ་ཇ་ལེ་ན་ཁྱོ་ཞ་མ་ནེ་ཕ་ས་ཡ་མ་ཆ་ཡ། སུ་ག་ཅིག་གི་གལ་ཏེ་བའི་མིས་ཊེག་པེ་ནེ་བཏང་སྟེ་ཡོད་ན་ཡ་ཌོ་ཀུ་མེནཊ་བཏང་སོང་ན་आप प्लीज फाइल करो, केस फाइल करो उनके अगेंस्ट। ཐིག་ར་ལེ། ཏེ་བོ་མ་ནེ་མ་ཅོ་ཡ་ལེ། ཨིན་ནེ་ན་ནོག་ AICTE ཁུ་རི་ཝེབ་སའིཊ་ཁུ་རི་ཐུ་རུ་མ་ནེ་ཐོབ་མ་ནོག་ཡ་ལེ། वो सब मिडलमैन, वो सब आपको सिर्फ वो मिसगाइड कर रहे हैं। ཐིག་ར། ཏེ་ནེ་ཁ་ཅིག་གི་ན་ནིང་ནེ་ཏེ་ཟུག་ཟེར་འཇིགས་ཤུགས་ཟུག་ཨོ་ PMSS བན་ཆ་ནོག་ ཧོང་ཆེ་མ་ན་J&K UT ལ་དྭགས་ UT ཐོབ་སེ་སྟིང་ནེ་ UT ཏེ་ PMSS ང་ཏི་ཕི་མ་ནོག་སིརཕ་ཀ་ཤི་མིར་ཕི་ཡིན་ནོག་ཟེར་ཏེ་ཏེ་འོ་ཏེ་ཙོགས་ཟེར་ཁན་ནང་མང་པོ་ཡོད་ཡ། སོང་ས། འོ་ཏེ་ཙོགས་ཚང་མས་ किसी के बातों में मत आना। और आपके जूनियर्स को भी इंस्ट्रक्ट करो नेक्स्ट ईयर। དང་དེ་ཡག་ཤི་ན་ང་ཡང་ཅིག་ཡང་ལམ་འགྲོ་ནེ་ཕྲུ་གུ་རེ་དང་ཕོན་ཅིག་ལེབ་བ་ར་ཡང་ཏེ་ཨ་ཅེ་བའི་འོ་ཟུག་གི་20,000 ཁྱེར་ཏེ་ཌོ་ཀུ་མེནཊ་ཏོང་ཟེར་འདུག། ངས་ཟེར་པ་ཐོ་ན་ཝར་ནིང་ཏང་སེ་མ་ཀར། ན་ནིང་ནི་བོང་ཁ་ཅིག་ཨི་ནང་ནེ་ PMSS ན་ཐོབ་པིན་ཅིག་དང་ཨ་བའི་ཌིས་ཊྲེཀ་ཅོས་ཏེ་ PMS ཕང་ཅུག་སྟེ་ཨ་ན་པེ་ནེ་ཏང་སྟེ་20,000 ཏང་སྟེ་ལོགས་སེ་མ་ཏང་ཌོ་ཀུ་མེནཊ་ནི་མ་ཏང་མ་ནི་ཤིམ་ལ་རེ་སོང་སྟིང་ནེ་ཏེ་བང་ཕང་སྟེ་བང་དར་བི་དར་སོང་སྟེ་མང་པོ། ཕྲུ་གུ་སི་ནི་ཡར་ཁྱེར་ཨ་ཀ་ཇ་ལེ་ན་ཕ་ས་སོང་ད་གུན་ཏེ་བོ་ཨེ་ཇེནཊ་ཅོ་ཅོ་ག་གུན་ཡོང་ཚེ་མ་ན་ཡང་ཕྲུ་གུ་ཁྱེར་ཅེས་ཨ་ན་ཁྱེར་ཅེས་ཨི་ཁྱེར་ཅེས་ཟེར་སོང་པ་སང་ཀོ་ལེཇ་ཕི་ཅར་རང་ཅོ་ཟ་ནི་ཨི་ཝན་ང་ཞེ་ས་ཇེསྚ་ཅོ་ཟ་ནི་ཡང་ मतलब ब्लाइंडली फेथ उसको बिलीव मत करो। ང་ཞེ་སི་ཁྱེར་ཀོ་ལེཇ་སི་ས་ཇེསྚ་ཁྱེར་ཅོ་ཟེར་ये है ये है। अब उसका रैंकिंग देखो, all India ranking. ཡང་སི་ནི་ཡར་གུན་ནི་ཏིས་ये कॉलेज कैसा है। ཧོ་ན། ཇསཊ་བི་ལིབ་མད་ཀ་རོ་ཀི་ང་ཞེ་ཟེར་ཏུ་ངའི་སི་ནི་ཡར་གུན་ཟེར་ཡེ་ཀར་ལོ། ང་ཞ་ར་ཨེགས་པི་རི་ཡེནས་སབ་ཟེར་ནོག་ང་ཞ་ར་ཀ་བོ་ཡེ་བེསཊ་ཚོར་ཏེ་སབ་ཟེར་ནོག། फिर भी आपका भी ड्यूटी बनता है कि वो रियली वो कॉलेज अच्छा है या नहीं है। ཐིག་མི་ར་ལེ། सर ले। ཨ་ལེ། तो मेरा एक ये दूसरा क्वेश्चन है सर जी कि इसलिए ང་ཏང་ཨེཌ་མི་ཤན་ཐོབ་ཀྱག་ཧ་ལ་ད་मतलब उसमें जो स्कॉलरशिप भी मिल जाता है, तो नेक्स्ट ईयर हमें फिर मतलब डॉक्यूमेंट्स फिर उस पे साइट पे अपलोड करना पड़ता है कि क्या करना पड़ता है नेक्स्ट? नहीं, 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 नेक्स्ट टाइम कुछ नहीं करना है। नेक्स्ट टाइम सिर्फ आपको कॉलेज के थ्रू आपका वो क्या कहते हैं, marks card upload होता है, आपका next promotion certificate होता है, जैसे ང་ཏང་ next semester, next year है, तो अपलोड ཅོ་ས་ནོག་ཡ། यानी प्लस अटेंडेंस शायद वो डायरेक्टली कॉलेज से अटेंडेंस पे आपका अटेंडेंस भी होना चाहिए। སོང་པ་ནེགསྚ་ཡར་ཏེ་ནི་ཀོན་ཊི་ནུ་ཨེ་ཤན་ཆ་ནོག། ཏེ་ནེ་वैसे भी हम ये लिंक लूज पर आपको वो सेमेस्टर का पास སོང་ཁན་ནི་སར་ཊི་ཕི་ཀེཊ་གུན་ཨཔ་ལོཌ་ཅོ་གོས་ནོག་པ། ཧེ་ལོ། ཡ་ལེ་ཡང་པོ་ཡིནཊ་ཅིག་ར་ཏེ་མ་ནེ་ད་བན་ཅོས་ཏང་ན་ལེ། ཏེ་ན་སེམ་ཐིང་རི་པིཊ་ཤན་ཆ་མེ་ར་ད་ལེ། ཀ་ཏ་ཤི་ལེ། ཨ་ལེ་ལེ། ང་ཏི་ལ་ཨ་ཡོད་དེ་ནོག་ལེ། ཏེ་བདེ་འཇགས་ནེ་ཀོ་ལེཇ་ཅེ་ལིསྚ་ཅིག་མེད་ད་ལེ། ཀ་གུན་ AICTE ཏེ་ PMSSS ཨན་ཌར་ན་ཨིན་ཁན། ན་ནིང་ཀོ་ལེཇ་ལིསྚ་པོ་ད་ངའི་ལ་ཡོད་དེ་མ་ངས་སུའང་མ་བཏང་ཅི་ཟེར་ན་ཀོན་ཕིའུ་ཞན་ཀྲི་ཨེཊ་ཆ་རག་ཡ། ཏེ་པེ་ངས་ཚང་མ་ཝེཊ་ཅོ་ཚང་མས་ཀོ་ལེཇ་ལིསྚ་པོ་གཏོང་ཟིན་འདུག་ངས་མ་བཏང་ཡ། སོང་པ་ཏེ་ཨན་ནེ་སེ་རི་ཀོན་ཕིའུ་ཞན་ཆ་འདུག་ཅི་ཟེར་ན་པ་ནེ་ཐོ་རེ་ཏེ་ཀོ་ལེཇ་གུན་ཁོ་ནེ་ན་ནིང་ཡང་གཞི་ནེ་ཡང་ན་ནིང་གཞི་ནིང་བང་སོང་ཡ། ཏེ་ཀོ་ལེཇ་པོ་ཡོད་པེ་ནེགསྚ་ཡར་ཏེ་ཀོ་ལེཇ་པོ་བཏང་མ་བཏང་ཅི་མ་ན་ཡང་པར་པར་ཁོ་ནེ་ཀོ་ལེཇ་སོ་མ་ཁྱོང་འདུག། སོང་པ་ད་ཁོ་རང་ངོས་ནེ་ཐོ་རེ་ཅོའིས་ཕི་ལིང་པོ་ལེབས་སེ་སྟིང་ནེ་པར་པར་ལ་ན་2017 ནང་ཁོ་རང་ངོས་ནེ་ PDF ཞིག་ཡང་བཏང་ཟེར་ཡ། ཏེ་བོ་བཏང་ན་ཁྲིག་ཆག། PDF མ་བཏང་ན་ང་ཏང་རང་ཨ་ནེ་ན་སོང་སྟེ་ན་ནིང་ནི་ངས་ཏེ་ན་ཅོ་ཏེ་ཨ་ནེ་ན་པུ་ར་ལོག་ཨིན་ཅོས་ཏེ་ནང་ཙམ་གྱི་ཀོ་ལེཇ་འདུག་ཟིན་དང་པུ་ར་ཕིངས་སེ་གང་ཏེ་ཡ་ཀོ་ལེཇ་ལིསྚ་པོ། སོང་པ་ཏེ་བོ་ང་ཏང་དག་ས་མི་བཏང་པ་ཅི་ཟེར་པར་པར་ལ་ཁོ་ནེ་ཀོ་ལེཇ་ ID ཅེནཇ་ཆ་འདུག་ཏེ་ཀོན་ཕིའུ་ཞན་ཧོ་ཏེ། ཏེ་ནེ་བན་ཅེ་ཏེ་ན་འོ་སར་ཀུ་ལེཊ་ཆ་འདུག་ཡ། अच्छा, ठीक है। मतलब मोस्ट और लेस शायद चेंज नहीं होगा। ཏེ་ནེ་ན་ནིང་ནི་ང་ཏི་ས་ཇེ་ཤན་ན་མང་པོ་བཏང་སོང་ཏེ་ཀ་ཀོ་ལེཇ་འདུག་ག་ཏེ་ཀོ་ལེཇ་འདུག་ཏེ་ཚང་མ་འཐེན་ཟེར་ཏེ་འཐེན་ཚང་མ་འཐེན་ཡ། जैसे महाराष्ट्र कॉलेज ཡོད་ཀ་བོ་ན་पूरा उनका मीडियम ही मराठी है। པན་ཇཱབ་ཀོ་ལེཇ་རིགས་འདུག་ཀ་བོ་ན་པན་ཇཱ་བི་ཀོ་ལེཇ་ཡོད་དེ་ནོག། ཏེ་ན་ཙོགས་ལ་ང་ཏང་སའུཐ་ཏེ་ཡང་སུ་ཟེར་ན་ལེང་གུ་ཨེཇ་པྲོབ་ལེམ་ཡོད་ཀྱག་ནོག། ཏེ་ཚང་མ་ཏེ་རིང་འཐེན་ཟེར་ཏེ་མ་འཐེན་ན་ཏེ་ན་ཙོགས་ལ་དག་ས་ཇ་ག་མང་པོ་ཇེ་སེ་ནར་སིང་ཡིན་ནོག། བེང་ལོར་སའུཐ་གུན་ན་མ་ནེ་མ་བཏང་འདུག། ན་ནིང་ནི་ས་ཇེ་ཤན་ཅོས་པིན་ཡོད་གཏོང་ཟེར་ཏེ་ས་ཇེ་ཤན་མང་པོ་ཅོས་ཏེ་མ་གར་བོ་སུན་ནི་ར་ཡིན་ན་ལེ། ཏེ་ན་ཙོགས་དང་གྲེ་ཊར་ཀ་ཤི་མིར་ཏེ་ན་སྟ་སྟེ་ན་སྟ་ནང་ Commissioner Secretary Higher Education J&K ཁོའི་ས་ཇེ་ཤན་རི་ཀུ་ཨེསྚ་མང་པོ་ཅོས་ཏེ་མིན་ན་ཡེ་ཀོར་སི་ཧོ་ན་ཅེ་བན་ཅིག་འདུག་པ་ཏེ་སི་ལང་ཡ། སོང་པ་ད་འོ་ཏེ་ས་བི་ཀ་ད་རུང་ཡེ་ཀོ་ལེཇ་ལིསྚ་གུན་ད་རུང་ཅེནཇ་ཆེ་ན་हो सकता है ना। नहीं, वो और ये भी है कि ང་ལ། हाँ। ང་ལ་ཁོ་གུན་ན་ལིསྚ་པོ་ཐོབ་ན་དག་ས་ཚང་མ་ཡང་ལཱསྚ་མིན་ན་ཀོ་ལེཇ་ཁོ་རེ་ཕི་ཡ་སྟ་ཅེས་ཀ་ཐིག་འདུག་ལྟ་ཡང་རེང་ཀིང་ནང་རེ་ཊིང་ནང་ཅི་ཚང་མ་ལྟ་ཡང་འདུག་པ་ཟེར། བོ་ཊའིམ་ཧེ་ན་ལེ། ཐོ་རེ་ལིསྟ་བིང་སྟིང་ནེ་ almost 15 days time मिलेगा। कितना टाइम लगता है? 2-3 दिन लगेगा ལེ། མ་ན། ཐིག་རང་ད་ང་ཏང་ལིསྟ་ཞིག་བཏང་ས་ན་ཐོ་རེ་ཏེ་ལིསྟ་ཧི་སབ་བེ་ཁོང་ནེ་བིང་མ་བིང་ན། སཔོ་ཟ་ངའི་ཨེག་ཛམ་པལ་ཅིག་བཏང་ནེ་ཨི་2017 ངུ་ནེ་ན་ལྡི་ལི་ཡ་མ་ནེ་ཧིའུ་མ་ནི་ཊིས་ཨརཊས་ཏེ་ཚང་མ་ཡོད་མེད་མིན་ཀོ་ལེཇ་ཅིག་ཨིན་ཅིག་མ་ནེ། 18 19 ནེ་ན་མ་ནེ་པུ་ར་ཕ་ལན་ཅིག་མ་ནེ་ཙམ་ཞིག་མ་ནེ་500 600 སིཊ་ཅིག་བཏང་ཟེར་ཨེག་དམ་ཞིག་ཡོང་ཚེ་མ་ནེ་ངུ་ལང་ཚང་མ་ཟེར་པིན་མ་ནེ་ངའི་ཟེར་པིན་2018 ནེ་ན་མ་ནེ་ཅི་ག་ཝན་ལ་སིཊ་ཀམ་ཡོད་ཀྱག་ཟེར་ཡོང་ཚེ་མ་ནེ་ཨརཊས་ནང་བི་ཀོམ་ཏེ་ཚང་མ་སྟིང་མ་ནེ་ all of a sudden མ་ནེ་500 600 སིཊ་ཅིག་པོ་ནེ་ཨེགས་ཊྲ་བཏང་ཟེར། སོང་པ་ཏེ་ང་ཏི་ག་ལཏ་ཨིན་ཕོར་མེ་ཤན་ཆ་དུག་ག། ཏེ་ནེ་ཚོ་དང་ཁོང་ནེ་ཏེ་བོ་ཟེར་དུག་པིན་ད་ཏེ་ན་ཀོ་ལེཇ་མང་པོའི་ནང་སིཊ་ཉུང་སོང་པ་ཕྲུ་གུ་ཆ་ཅེས་དཀགས་པོ་དུག་སོང་པ་སིཊ་གུན་བ་ཌ་ཅོས་སེ་ཀོ་ལེཇ་ནང་ five five seat minimum होना चाहिए ཟེར་ཏེ་ཁོང་ནེ་ AICTE ཨེག་རི་སོང་ཟེར་ཏེ་པེ་པར་དུག། ད་ཏེ་ས་བེ་ག་མ་ཏལབ་ कुछ कॉलेज में seat, number of seat capacity increase होगा। སཔོ་ཟ་ང་ཏང་ཨེག་ཛམ་པལ་ཅིག་བཏང་ན་ཀོ་ལེཇ་ཅིག་ཡོད་དུ་མེད་རག་པ་ཏེ་ཀོ་ལེཇ་པེ་ན་ནོར་མ་ལི་ཀོ་ལེཇ་ན་सीट 2 या 3 होता है, उस कॉलेज में 10 सीट था। སོང་པ་ད་ཏེ་འོ་ཏེ་ཙོགས་ཕེག་ཊར་མང་པོ་ཝེ་རི་ཨེ་ཤན་པ་ཡ། སོང་པ་ཏེ་འོ་ཐོ་རེ་བིངས་ཏེ་ང་ཏང་སྟས་ཏེ་མ་ནེ་དག་ས་ང་ཏང་ན་ནིང་ཨིན་བེ་སི་ཞིག་ང་ཏང་ཡང་ཨི་ཀོ་ལེཇ་ཚང་མ་ཨིན་ནོག་ཟེར་ན་ཐོ་རེ་བིང་མ་བིང་ན། ན་ནིང་ཇེ་པན་ཇབ་ཨིན་ཇི་ནི་ཡརིང་ཀོ་ལེཇ་མིན་ན་པེག་པོ། ན་ནིང་ཙམ་མིན་ན་ནིང་2018 ཨིན་ན་ཏེ་འོ་དུག་མི་ནུག། ཡང་19 ན་ཡང་བཏང་17 ན་ཡོད་པིན་ཡ། ཏེ་ཚོ་ཀོ་ལེཇ་མང་པོ་ན་པོ་སོང་པ་ལ། ཨ་ཅག་ལེ་ཏེ་ནེ་ཡ་ལེ་འོ་ཏེ་ཐོ་རེ་འོ་ཏེ་ཀོ་ལེཇ་སེ་ལེག་ཤན་ཟ་ནེ་ཕྲུ་གུ་ནེ་མ་ཏལབ་ཧ་རི་ན་ཡ་ལེ་ཀོ་ལེཇ་ཡང་ཀའུན་ཁྱེར་ནང་ད་མ་ཏལབ་ཀ་ཏེ་ཙམ་རྒྱལ་ལ་མེད་ཁན་གུན་སེ་ལེག་ཅོ་མི་ར་ལེ། ཏེ་ཕི་ཏེ་ཟ་ནེ་ཚང་མ་སི་ནི་ཡར་ལ་དྲིས་ཏེ་ཡ་ཕིར་ཨ་ཅག་ལེ་རང་ཕོན་བཏང་སེ་དྲིས་ཏེ་ད་ཅི་ཀུ་ལེ་སེ་ལེག་ཅོ་ཟེར་ཅན་པིན་པ་ལེ། འོ་ཏེ་ན་འོ་ཏེ་ན་ཕི་ད་ཏེ་ཨེག་ཛེག་ལི་ཏེ་ན་ཕི་ད་ང་ཏང་ཨི་དག་ས་མེན་ཊར་ཚང་མ་ཏེ་ན་ཕི་ང་ཏང་ཨའི་ཌེན་ཊི་ཕའི་ཅོས་ཏེ་ནོག་པ་ཡ། དང་ལིསྟ་ན་མེན་ཊར་ཨོལ་མོསྟ་70 80 ཞིག་སི་ནི་ཡར་ང་ཏང་མེན་ཊར་ཟེར་ཏེ་ངའི་ PDF ཅོས་ཏེ་ཡོད། ད་རུང་ངའི་ཨབ་ཌེཊ་ཅོ་ནི་ཏེ། ཏེ་བོ་བཏང་སྟེ་ཏེ་ནེ་ཨིཆ་ཝཊས་ཨེབ་གུ་རུབ་ཨིན་ན་ཀའོ་ཨེཌ་མིན་གུ་རུབ་ཨེཌ་མིན་ཡོད་ཏེ་ཚང་མ་སི་ནི་ཡར་ནོག། སོང་པ་ཞུ་ཞ་རང་ཏེ་ན་ཝཊས་ཨེབ་གུ་རུབ་ཨིན་ན་ཀའོ་ནེ་ཏེ་བོ་སི་ནི་ཡར་གུན་ལའང་དྲིས། ངས་ད་ཏེ་ན་ཟེར་ཡ། ཅིག་སྟེབ་བའི་སྟེབ་ཡོང་ཡ། ཚང་མས་ང་ཕོན་ཅོ་ན་ང་ཨོ་ཕིས་ནང་ཆ་འོ་ཟ་ཅི་བཏང་སྤ་ང་དཀགས་པོ་ཆ་རག་ཡ། སོང་པ་སང་ང་ཏང་ཕརསྟ་ཀཊ་པོ་ཁྱེ་ཞ་རང་མེན་ཊརས་གུན་ན་ཏེ་ན་གུ་རུབ་བི་སི་ནི་ཡརས་གུན་ལ་ཕོན་ཅོས་ཏེ་ཁོང་ནི་ཀ་ཡུ་ཟར་ཨའི་ཌི་པཱས་ཝརཌ་པོ་ཤེར་ཅོས། ཤེར་མ་ཅོ་ན་ནི་ཡོད་ག། ཏེ་ཚོ་ངས་ང་ནོག་ང་དག་ས་ཚང་མའི་ཡུ་ཟར་ཨའི་ཌི་པཱས་ཝརཌ་པོ་ཚང་མ་མེ་སེཇ་བཏང་འདུག་ཡ། སོང་པ་ངས་དག་ས་ཨེག་སེལ་ཤིཊ་ངས་ཨབ་ཌེཊ་ཅོ་འདུག་ག་ནོག་སོང་ས། ཏེ་སོང་པ་ཏེ་ནེ་ཏེ་སྟིང་ནེ་ཐོ་རེ་ཨི་ཀེ་ཀོ་ལེཇ་པོ་ཌིས་ཀས་ཅོས་ཕོན་ནི་ཀ་ཕོན་ཏོང་ཨི་ཙོགས་ང་ཏང་ཨི་ཙོགས་ལ་ཡ་ཁྱེ་ཞ་ཀློ་ཟ་གུ་རུབ་རི་ན་ཨི་ཙོགས་ཟུམ་རིག་ཅོས་ཏེ་ཌིས་ཀས་ཨང་ཅོས། ཏེ་ནེ་ཏེ་སྟིང་མོ་ནེ་ཐོ་རེ་ཀོ་ལེཇ་ཅོའིས་ཕི་ལིང་པོ་ཅོས་ཏེ་ནང་ཏེ་ནེ་སི་ནི་ཡར་གུན་ནེ་ཅེག་ཅོ་ཅུག། ཏེ་ནེ་ལཱསྟ་པི་ཀ་ངས་ཡང་ཅེག་ཅོ་ནི་ཡ། ཨེ་ས་ནི་ཀེ་ང་མ་ཚ་ནི་ག་རི་ཉིས་ཉིས་གསུམ་ཉིས་གསུམ་ཚུགས་པ་ཁྱེ་ཞ་ཚང་མ་ཉིས་བཏང་འདུག་ས་ནོག། ཉིས་གསུམ་ཚུགས་པ་ང་རེ་ནང་རེ་རེ་ཚང་མ་ཅེག་ཅོ་འདུག། ཏེ་ནེ་ཁ་ཅིག་ལཱསྟ་མི་ནཊ་ཨེག་དམ་པཱས་ཝརཌ་ཅེནཇ་ཆ་འདུག་ཡང་ཉན་ན་མིན་པ་ཡ། ཏེ་ཚོ་དག་ས་ད་ཨིན་ནོག། ཏེ་གཞོན་ནུ་ན་ནིང་གཞོན་ནུ་གུན་ན་མ་ནེ་ཨོན་ལའིན་སོང་པ་ཕརསྟ་ཊའིམ་ཨོན་ལའིན་ཆ་ས་ནི་མ་ནེ་སེན་སས་གུན་ཙོགས་ལ་ཡོང་ཆ་མ་ན་མ་ནེ་ཨི་ཀོ་ལེཇ་པོ་ཚར་ན་ཨ་ཀོ་ལེཇ་པོ་ཨབ་ཁྱེར་དགོས་ས་པིན་ཡ། ཏེ་བོ་ཟ་ནེ་པུ་ར་2017 ཟ་ནེ་ང་ཚ་ནེ་ག་རི་ཉིས་གསུམ་ཚུགས་པ་འདུག་སེ་ཨི་ཀ་ནེ་ཅོན་འདུག་ག་པིན། ཨ་ཀོ་ལེཇ་པོ་ཨབ་ཌའུན་ཨབ་ཌའུན་ཁྱེར་ཀ་ཀོ་ལེཇ་པོ་ཡང་ཚར་ན་ཏེ་སེ་བའི་ནེགསྟ་ཀོ་ལེཇ་རྒྱལ་ལ་རྒྱན་ལ་ཁྱོང་དགོས། ད་དག་ས་ད་ལིསྟ་པོ་ཏེ་ན་100 ལིསྟ་པོ་ཕི་རིཛ་སོང་པ་ཐང་ཅིག་ཕི་རིཛ་ཆ་ཆ་ཏེ་ན་ཨེ་ས་བའི་ཀ་ཏེ་ནེ་ཐོ་རེ་ཨ་ལོཊ་མེནཊ་ཆ་ཆ་ནོག་པ་ཡ། སོང་པ་དག་ས་ཏེ་ཨི་ཤུ་ཏེ་མི་ནུག། སོང་པ་ཨེག་ཛེག་ལི་དག་ས་ཨི་བདེ་ཆེན་བླ་མས་ཟེར་ཁན་ནི་ས་བའི་ཀ་ཁྱོད་ཚང་མས་ཏེ་ན་ཨིཆ་ཝཊས་ཨེབ་གུ་རུབ་པའི་སི་ནི་ཡར་གུན་ལ་ཕོན་བཏང་འདུག། ཐིག་མེ་ར། ཕྲེནཌ་ཤིབ་ཅོས་ཤེས་བཞུགས། ཐིག་མེ་ར། ཏེ་ནེ་ཏེ་སྟིང་ནེ་ཏེ་ནེ་ཨ་ད་ཡང་སྟིང་ནེ་འོ་ཏེ་པྲོབ་ལེམ་ཆ་མི་ར་ལེ། ཡང་སྟིང་ནེ་འོ་ཟེ་ད་མ་ལབ་འོ་ཟུག་སོང་ང་ཟུག་སོང་ཟེར་ཅིག་ཏེ་ཕི་ཡ་ལེ། ད་ཀོ་ལེཇ་སེ་ལེག་ཤན་ཊའིམ་མི་ཀ་ས་ཅིག་ཧ་རི་ན་མ་ཅོ་ཨ་ཀུ་ལེ་ལྟས་ཏེ་ཅོ་ན་ཡ་ཕིར་ཏིས་ཏེ་ཨ་ཅང་རེ་ར་ཏི་ན་ཡ་ཕིར་ང་ཡ་སི་ནི་ཡར་སུ་ཡ་ཏི་ནང་ཧ་ལ་ལེ་འོ་ཟོ། ཨོ་ད་ངེ་ད་ཕརསྟ་པོ་ཏེ་ན་ཟེར་ཏེ་ཡ་ཕརསྟ་པོ་ཏེ་ཨིན་ན་ཁྱོ་ཞ་གུ་རུབ་གུན་ནེ་མེན་ཊརས་གུན་ལ་ཏིས་ཡ། ཏེ་ན་ཙོགས་ལ་ངའི་ལིསྟ་པུ་ར་ངས་བཏང་སོང་ནོག། ལིསྟ་ཏེ་ས་བའི་ཀ་ཁྱོ་ཞ་ན་ནི་ཡར་བའི་གང་བོ་པ་ཞིག་ཡོད་འགྲོ་ཤེས་ཁན་ཅིག་འགྲོ་ཏེ་འོ་ཚང་ཀོན་བི་ནི་ཡེནཊ་ཆ་ཅེ་ནོག། ཏེ་ནེ་དག་ས་ཚང་མ་ལེ་ཡ་ཏེ་ནོག་སི་ནི་ཡར་ཚང་མ་སོང་པ་ཁྱོ་ཏེ་ཀ་གལ་ཏེ་ཐུག་ཨིན་བསམ་ན་ ལེ་ཨན་ཅིག་ཀར་གིལ་ནུ་བྲ་གང་བ་ཞིག་ན་ཨི་ཙོགས་ཁྱོ་ཞ་གེ་དར་རིང་ཅོ་ན་འགྲིག་ཡ། མར་གེ་དར་རིང་ཅོས་ཏེ་ཐོ་རེ་ཡེ་ཨིལ་ཏེ་ང་ཏང་ང་ཏི་ཀ་བོ་ཀོའི་ཨུང་ལི་ནི་ཨུ་ཐ་ན་ཅི་ཡ། ཐོ་རེ་ཡེ་སའེན་སི་ཕའུན་ཌེ་ཤན་པ་ནེ་པ་ཏི་ཀ་PM ཀའུན་སེ་ལིང་ཅོས་ཏེ་ཚང་མ་རུམ་ཇ་ཙག་ཙག་ཅོས་ཏེ་འདུག་སེ་འདུག་པ། ཧ་སོ་ཤལ་ཌིས་ཊེནས་མ་ཅོ་འདུག་པ། ཡང་ཅོ་ན་ཨེ་ས་ནི་ཧོ་ན་ཅི་ཡ། སོང་པ་ཁྱོ་ཞ་རང་ལི་མི་ཊེཌ་ན་ཨི་ཙོགས་ཀའུན་སེ་ལིང་ཅོ་ཨིན་དུ་ཤ་ཁྱོ་ཞ་རང་ཇ་ག་ཨའི་ཌེན་ཊི་ཕའི་ཅོས་ཏེ་ཅོ་ན་འགྲོག་ཡ། मगर उसमें वही याद रखना कि सोशल डिस्टेंसिंग होना चाहिए। मास्क ཚང་མ་བཏང་སྟེ་སེ་ནི་ཊའི་ཛར་ཚང་མ་ཁུར་ཏེ་ཅོས་ཐོ་རེ་སུ་ཞིག་ང་ཏི་ཀ་པོའིནཊ་ང་ཏང་ཀ་པོའིནཊ་ཅོ་ནོག་མོ་ཅི་མ་ན། ད་ན་ནིང་ནི་ཨེག་ཛམ་པལ་བཏང་ན་ན་ནིང་ནི་ཨེག་ཛམ་པལ་ལོག་པ་ཏེ་ཌིས་ཊྲིཀ་ལའི་བྲེ་རི་ང་ཏང་ཙག་ཙག་མ་ཀམ་པ་བོར་མེན་ཅི་ཅན་ཙང་ར་ལུག་སྐག་ཁན་ཙོགས་སྐག་ཁན་ཙོགས་ལ་འདུག་སྟེ་ཅན་འདུག་སྟེ་ལོག་པ་ན། ཏེ་བོ་ཉན་ཅི་མ་ལོག་པ་ད་ནི། ད་ཏེ་ན་ཡ་ད་སཔོ་ཟ་དག་ས་ངས་ཏེ་སི་ནི་ཡར་བཏང་སོང་བ་ཏེ་སེ་དག་ས་སྐྱུར་བུ་ཅན་ན་ཁ་ཅིག་ཨིན་ནོག་སི་ནི་ཡར་ཁ་ཅིག་ཡོད་ཀྱག་ཁྱོད་པ་ཏ་ནོག་ཁྱོད་ཡང་ཚང་མས་ཏེ་ན་ཧོལ་ཅིག་ཆེན་མོ་ཞིག་ན་ཅོས་སེ་འདུག་ཡ་ཨོར་ཞིང་ཞིག་ག་འདུག་སེ་ཙིག་ཡང་ཅི་མ་ན་སོ་ཤལ་ཌིས་ཊེནས་འདུག་སེ་ཚང་མ་ཅོས། ད་མ་ནེ་མེ་ཀྲོ་ཅོས་མེ་ཀྲོ་ལེ་ཝལ་ལ་ཅོས་ཟེར་དང་ཇེ་སེ་དང་ཅིག་ག་ནོ་མོ་ཡུ་གུ་མ་ནོ་མོ་ཏེ་ཆུ་སྐྱི་ཏེ་ཅོས་ཏེ་ཤེར་ཅོས་སེ་མི་ན། I really appreciate her. ད་ཁོ་ཁོ་རང་ནི་ཡུ་གུ་པ་ཚང་མའི་ཕི་ཡ་ཁོའི་ཅོས་ཏོག་ཡ་ PMS ཀའུན་སེ་ལིང་ཟིན་ནོག་ཅི་མ་ན། ད་ཚོ་ཁྱོ་ཞ་རང་གང་གང་ལེ་ཝལ་ལ་ས་བའི་ཅོས། ད་ཏེ་ཅོས་ས་ནེ་ས་བུ་ང་ཞ་སའེན་སི་ཕའུན་ཌེ་ཤན་ནེ་མེམ་བར་ཨིན་ཝོ་ལན་ཊི་ཡར་ཨིན་མེན་ཊར་ཨིན་ཟེར་འདུག་ན་ཏོ་བོ་ཨེག་ཨབ་ན་ཨེག་ང་ཏང་ན་སར་ཀར་ཅིག་ན་ཡང་ང་ཏི་ཨེག་ཨོར་ག་ནའི་ཟེ་ཤན་ནེ་ཨམ་རེ་ལ་ཡིག་ཙོགས་ཤིག་ན་ཆ་ཅེ་ནོག་ཡ། ངས་ཟེར་ར་མེད་ཀི་ཧར་ཇ་ག་ཁྱོད་སའེན་སི་ཕའུན་ཌེ་ཤན་ཟེར་རིན་འདུག་ཟེར་རིན་འདུག་ན་ well and good. ངའང་ཐོ་རེ་ཨེ་པི་རི་ཤི་ཨེཊ་ཅོ་ཅེ་ནོག་ངའང་ང་ཏི་ཝོ་ལན་ཊི་ཡར་ཚང་མ་ཡང་ཡང་ཀར་ར་ན་ནིང་ཟངས་དཀར་ལ་ནོག་ངས་ཨེག་ཛམ་པལ་དང་ཟངས་དཀར་ལ་པལ་དན་ནོག་ཨི་ཟུག་ཁོ་སི་ནི་ཡར་ན་ཨི་ཟུག་མ་ནེ་ one of the most talented ང་ཏང་སི་ནི་ཡར་ཞིག་ནོག་ཡ། དག་ས་ཡུ་ནི་ཡན་ནི་པྲེ་སི་ཌེནཊ་མི་ན་ཟངས་དཀར་ཡུ་ནི་ཡན་ནི། ཁོ་རང་ངུ་ནི་ཟངས་དཀར་རི་སྐུལ་ལ་ཆ་ཅིག་དང་ཁོ་མ་ནེ་སྐུལ་ལ་ཀའུན་སེ་ལིང་ཅོ་ཡོང་མ་བཅུག་ལོ་ཊི་ཅར་ཡོང་ཅེ་མ་ན། ཡོང་འདུག་ཀྱག་སང་ཁྱོད་སུ་ཡིན་ཁྱེད་རང་ཅི་ཡོང་ས་ཡོང་ང་ཡ་མ་ནེ་ཏང་ཉན་ཅེ་མེད་ཟིན་དང་། ཏེ་ནེ་ཨ་བོ་ཆོག་པ་ནེ་ཨ་ཁུ་ནེ་ང་ཕོན་བཏང་འདུག་ང་ཟངས་དཀར་ལ་ཡོང་ཟིན་ཡ་གང་ག་ནེ་ཏེ་ནེ་ངས་ཟེར་པ་ང་ཅི་ངའི་ཨ་ཁ་མེན་ཊར་ཟིན་ཁོ་ཟེར་སི་ནི་ཡར་མེན་ཊར་ཁོ་ཨི་ཀ་སོང་སྟེ་ཡོང་ཅན་ཟེར་པ་ཏེ་ནེགསྚ་ཊའིམ་ཏེ་ནེ་ཁོའི་ཟངས་དཀར་ལ་པུ་ར་ཀའུན་སེ་ལིང་ཅོས་ཏེ་ཏེ་ནེ་བོར་ཅོས་ཏེ་ལ་དྭགས་སའེན་སི་ཕའུན་ཌེ་ཤན་ཀེ་རི་ཡར་ཀའུན་སེ་ལིང་ཟེར་འདུག་ཟེར་ཡ། བེ་སེ་ད་ཏེ་ཡག་ངས་པུ་ར་སི་ནི་ཡར་ཚང་མ་ལ་ཨའི་ཀཱརཌ་ཅོ་ཅེས་ཟིན་པིན་ད་ཏེ་སེ་ཀོ་བིཌ་ཨེ་ཇ་སེ་ལུས་པ་ཡ་སོང་པ་ཨའི་ཀཱརཌ་ཅོས་ཏེ་ཚང་མ་ལ་ཅི་ཟེར་ན་ད་ས་ཐོ་རེ་སྐུལ་ཅན་ཆ་ན་ཁྱོ་ཞ་ཡོང་བཅུག་ཅེས་མ་ནེ་ཡ་ན་ནི་ང་རང་པ་ཏ་ནོག་ང་རང་ཡོང་ཅེས་མོ། ང་ཏང་ཨོར་ག་ནའི་ཟེ་ཤན་ཅིག་ཆ་ན་ཐོ་རེ་དག་ས་ང་ནོག་དག་ས་ང་མང་པོའི་ཕོན་ལེབ་འདུག་ཡ། ང་ཞེ་རུ་ཡོང་ང་ཞེ་ཀའུན་སེ་ལིང་ཅོས་ཟིན་ཡོང་སོང་པ་ང་ད་ལོ་ངས་ཅི་ཟེར་ཤེས་ནོག་ང་ཞེ་ཡི་ཝོ་ལན་ཊི་ཡར་ཡ་ང་ཞེ་ཡི་མེན་ཊར་གུན་ཁོ་ནེ་ཅོ་ཅེས་ནེ་ཟེར་པ་ཏེ་ཁྱོད་ཁ་ཅིག་སོང་བེ་ནར་ཅིག་བཏགས་སེ་ཅོས་ད་དག་ས་ཏེ་སི་ཅུ་ཨེ་ཤན་མེད་ད་ནོག་ཡ། མ་གར་ཨིན་ནའང་དག་ས་ཁྱོ་ཞ་རང་གང་ལེ་ཝལ་ལ་ཀ་ཁྱོ་ཞ་རང་ཅོས། ཁྱོ་ཞ་རང་ཡང་ཡུལ་ལ་ཚོགས་པ་རེ་ཡོད་དོ་ཨེ་སོ་སི་ཨེ་ཤན་རེ་ཡོད་དོ་ཏེ་ནང་མཉམ་པོ་ཅོས། ཏེ་ནེ་ངའི་མིང་ཁུར་ཨིན་ཙམ་ན་འོ་སའེན་སི་ཕའུན་ཌེ་ཤན་ང་ཞ་ཨོ་བར་ཨོལ་ང་ཞ་ཅིཕ་མེན་ཊར་ཤིབ་ཀ་ཏ་ཤི་ཨན་ཌར་རི་ཀ་ང་ཞ་ཚང་མ་ཨིན་ཟེར་ཅོས། ཅང་མེད་ར། ཁྲིག་མི་ར། མ་ག་ཏེ་སྟིང་ནེ་ང་ཏང་ཨི་ཡོ་གལ་ཏེ་ང་ཏང་ཨི་ངའི་མིང་ཕིང་ཡ་ཕིང་ཕིར་ག་ལད་མ་ནེ་ཆ་མོ་ཟེར་ག་ལད་ཅིག་ཆ་ན་ཐོ་རེ་ངའི་གོས་གང་ཅི་ནོག། ག་ལད in the sense normally ད་ག་ལ་ཏི་ཟུག་ཤིག་ཆ་ནོག་པ་ཡ། ང་ཏང་དག་ས་ཀོ་བིཌ་ཨེ་ཇ་སྟེ་སོ་ཤལ་ཌིས་ཊེནས་མི་ཆ་ཅི་ཟེར་ཙོགས་ཤིག་ཆ་ན་ཏེ་ནེ་ཡང་ཏེ་ཕྲུ་གུ་ཚང་མ་ཡང་རུག་འདུག་པ་ག་འདུག་པ་ཡང་ཏེ་ཕྲུ་གུ་ཚང་མ་ཟུག་ཅོ་འདུག་པ་ཨ་ཟུག་ཅོ་འདུག་པ་ཟེར་ཤེས་ཏེ་ཙོགས་ཤིག་ཨིལ་ཛམ་ཡོང་མ་གོས་ཡ་ཅིག། གཉིས་པ་ཅིག་དང་ཅེ་ཤེས་ཁན་གུན་ན་ཀོ་ལེཇ་རྒྱལ་ལེགས་དང་མ་ཁོ་མ་ཤེས་ཁན་ནོ་ཀོ་ལེཇ་ཐུ་ཡིག་དང་ཟེར་ཙོགས་ཏེ་ཙོགས་ཆ་མ་གོས། ཁྲིག་མི་ར། ཀ་བོ་ན་མེ་རིཊ་བེསྜ་ཆ་གོས་ཚང་མ། ཀ་རང་རང་ जिसने मेहनत किया है, जिसने अच्छा पढ़ाई किया है 12th में, जिसका परसेंटेज अच्छा है, उसी को ही अच्छा कॉलेज मिलना चाहिए। So it should be a merit based. ཁྲིག་མི་ར་ལེ། མེ་རིཊ་བེསྜ། དག་ས་ཚུགས་པ་ངས་ལྟ་ན་ 2017 18 19 ངས་ལྟ་ན་དག་ས་ང་རང་ཧི་སབ་བི་ཀ་ཙམ་ཞིག་བཏང་ན་མེ་རིཊ་བེསྜ་ཧི་སབ་ཅོས་ཏེ་དེ། ད་ཏེ་ནང་ཁ་ཅིག་ག་རང་པར་སེན་ཊེཇ་རྒྱལ་ལ་མེད་ད་ཅིག་དང་ཀོ་ལེཇ་ཐུ་ཡིག་ཐོབ་པ་ཅིག་དང་ཏེ་ནེ་རྒྱབ་པོ་ནེ་ཕུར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 ་ཟེར་འདུག་ག་ནོག་ཡ། འོ་ཧོ་ག་ 20% ཅིག་ཡོང་ནོག་ཡ། ཏེ་ཁྱོ་ཞ་ཏེ་ཁྱོ་ཡང་མ་ཚོར། ཁྱོ་ཞ་ཐོ་རེ་ཙམ་མེད་ན་ཅོས་ཅོས་ཏེ་ཁ་ཅིག་ག་ག་ལི་བཏང་ནོག་རྒྱབ་པོ་ནེ་ཡ། ཏང་ཅན་སོང་པ་སི་ནི་ཡར་གུན་ན་ वो सब भी नहीं सोचना चाहिए। मतलब, you should not expect something in return कि वो हमें बाद में झूठ बोलेगा या society will tell something और ཁོང་ནེ་ནེགསྚ་ཊའིམ་ཁོང་ནེ་ང་འོ་ངའི་ཧེལཔ་ཅོས་པ་ངའི་ཟུག་ཅོ་ནི་ནི་वो एक्सपेक्टेशन बिल्कुल मत नहीं रखना चाहिए। And you should do your best, try to guide them. དེ་ནས་ནེགསི་ཊའིམ་ཁོང་ནས་ནེགསི་ནེགསི་སོང་པ་དེ་འདྲ་སོང་ང་ཏང་ཡ་ཅི་ཟེར་ནས་ཡིན་ན་ང་ཏང་ཅང་ང་ཏི་བཅར་འདྲི་ནང་ནི་ཏང་ཅན་མ་ནོག། Government of India scholarship ཡིན་ནོག། ང་ཏང་ཨེ་སེ་མེ་སེན་ཇར་ཞིག་ཙོགས་ཤིག་ཡ་ཅོ་ཅེས་མ་ནི་ཨེག་ཅུ་ལི་ཨི་ཙོགས་ཚང་མ་ཁོ་རང་གོ་ཝར་མེན་ཊ་ནས་ཅོ་གོ་ཤེས་ནོག་ཅོ་མ་ཅོ་ནོག་ཡ། ཅི་མ་ན་ད་ཨིན་ཕེག་ཨི་ཟ་ཅིག་ཁོ་ནས་ཧེ་ཌེག་མ་ནས་ནོག་པ། ད་ངས་ད་ཊྲའི་ཅི་ཅོ་ནི་ཡ་ནེགསི་ཊའིམ་ད་སང་ངས་ལྡི་ལི་ཡ་ངས་ AICTE པ་ལ་ངས་ཟེར་དུ་དེ་ཨི་ཙོགས་ལ་ཁོང་ནི་ག་ཁྱོང་ཅེས། ཉན་ན་ཐོ་རེ་ཡོང་ཟེར་པ་ད་ང་ཀོན་ཕརམ་མ་ཅོས། ངས་ཁོ་ནས་ཌེཊ་པོ་ཀོན་ཕརམ་མ་ཅོས་པ་ད་ཁོ་རང་ངུན་ལ་ངས་ཨི་ཙོགས་ལ་ཀའུན་སེ་ལིང་ཅོ་ཅོན་བསམ་ཡ་ཅི་ཨབ་ཌེཊ་ཅིག་ཡོད་ན། ཐུབ་ཡིན་ན་ད་ཁོང་ལ་ངས་ལྟོས་ཟེར་སྤེན་ད་དག་ས་བས་ཙང་ཀོ་བིཌ་ཡ་སེ་ནོག་ད་ནི་ན་ནིང་ལེ་ལེ་བས་ཆ་ནོག་ཆ་ཉན་ཅེས་མ་ནོག། དག་ས་ཡི་པི་ལེཊ་ཕོམ་ཅིག་ནོག་ཟ་ཅིག་ཕྲུ་གུ་ང་ཡི་ཀ་ཀ་ནེག་ཊ་ཡོད་དེ་ནོག་ཨི་ཙོགས་ཟུམ་མི་ཐུ་རུ་ཀའུན་སེ་ལིང་ཅོས་ཟེར་ཏེ་ངས་ AICTE པ་ཟེར་ཏེ་ཡ་ད་ཁོང་ནས་ཡས་ལོ་མ་ཁོང་ནས་ཌེཊ་པོ་ཀོན་ཕརམ་མ་ཅོས་པ་ངས་ཐོ་རེ་སེ་ཌེཊ་བཏང་སེ་ཡ་ཐོ་རེ་ཅོས་ཟེར་པ་ཁོང་ནས་ད་ཀོན་ཕརམ་མ་ཅོས། ད་ཨི་ཙོགས་ལ་ང་ད་ཁོང་ནང་ཁྱོང་པ་ཐིག་མི་ར། ས་ལེ། ཧ་ལེ། ཀ་ཏ་ཤི་ལེ། ཧ་ལེ་ཧ་ལེ་ཧ་ལེ། ཟེར་ཟེར་ར་ནོ། ཟུམ་མི་ཚ་པོ་ཡང་ཨེབ་ཅིག་ཨལ་ཊར་ནེཊ་ཨེབ་ཅིག་མ་ས་ལེ། ད་ཨལ་ཊར་ནེཊ་ཨེབ་ད་ང་མང་ཆེ་ཟུམ་བོ་ངུ་ལ་ཡུས་ཅོས་པ་སང་ཡོ་ཨི་ཟི་ནང་ཏུག་ཤི་ཆ་རག་ཡ། དེ་ནས་བ་ཀེ་གུ་གལ་མིཊ་གུན་ཅོས་པིན་ད་ཨི་ཙོགས་ལ་ཡང་ཅོ་ན་རི་ཀོཌ་ཅོ་ཅེས་ནང་ཨི་ཙོགས་ལ་མེ་ནེཇ་ཅོ་ཅེས་པོ་ཅིག་མ་ཚོར་ཡ། དེ་ནས་ཝེབ་ཨེགས་པོ་ངས་ཊྲའི་ཅོས་པིན་ཡ། སིས་ཀོ་ཝེབ་ཨེགས། དེའང་ཅིག་མ་ཚོར། ད་ཨལ་ཊར་ནེཊ་དང་དེ་ནས་ཕྲུ་གུ་ཚང་མས་མང་ཆེ་ཅི་ཡུས་ཞུ་འདུག་ཡང་ཅིག་ཀ་བོ་ཚང་མ་ཕྲུ་གུ་མ་ནས་མང་ཆེ་ཡུས་ཞུ་ཁན་ཅིག་ན་འོ་བི་ཀར་སེ་ཏེ་ད་དག་སང་ཚང་མས་ཏེའོ་ཟེར་ནོག་ཟིན་ཅེ་ནིས་བེ་ནིས་ཟེར་ནོག། དག་ས་ཨེས་པ་ད་ཨི་གོ་ཝར་མེནཊ་ཨོཕ་ཨིན་ཌི་ཡ་དང་ལིསྚ་པེ་ན་ཟུམ་མེད་པ་ནོག་ཡ། སོང་པ་ཟུམ་མེད་པ་ནོག། དེ་ནས་བ་ཀི་དག་ས་ང་ད་ཟེར་ཅེས་ལ་དེ་ན་ཟུམ་པེ་སེ་ཨིན་ནི་ US བེསི་ཨིན་ནོག། དེ་ནས་དེ་ཨོ་ནར་པོ་ད་ཁོ་ཅེ་ནིས་ཨོ་རི་ཇིན་ཀ་བོ་ང་ཏང་ USA སི་ཊི་ཟེན་ཤིབ་ཨིན་ཟེར་ནོག། མ་གར་དེ་ཞིག་གི་སེན་ཊི་མེནཊ་ཨིན་ནོག་ཡ། མ་གར་ང་ཏང་ཡུ་དག་ས་ང་ཏང་པེཌ་ཝར་ཞན་ནོ་མན་པ་ཕི་རི་ཝར་ཞན་པོ་ཡུས་ཅོས་ཟེར་ནོག། པེཌ་ཝར་ཞན་ཅོ་ན་ཨོ་བི་ཡས་ལི་ང་ཏང་པེ་ནེ་བཏང་དགོས་སོང་། ཡུ་ཕི་རི་ཝར་ཞན་པོ་ཅོས་པ་སང་། ཟུམ་མེ་ན་ཅི་འདུག་ཟེར་ན་ཡ་ལེ། ཡ། བར་བི་ཌི་ཡོ་རི་ཀ་ནེག་མང་པོ་ཆེན་འདུག། དེ་ནས་གཞུག་དེ་མི་ཊིང་ཁོ་རང་ཨེགས་པ་ཡར་ཆ་མི་རོ་ལེ། ཡང་ང་ཏང་རི་ཇོིན་ཅོ་དགོས་ས་མི་རོ་ལེ། ཨོ་ད་དེ་ཕི་རི་ཝར་ཞན་པོ་སོང་པ་སང་དེ་ན་ 40 མི་ནིཊས་མ་ནི་མེད་ད་ནོག། དེ་མ་ནི་གུ་གལ་མའི་ཀྲོ་སོཕ་ཊི་ཊིམ་མེ་ན་ཅོ་ན་ས་ལེ། མའི་ཀྲོ་སོཕ་ཊི་ཊིམ་མེ་ནང་ད་ལྟ་ཨེགས་པི་ལོར་ཅོ་ཨིན་པ། མའི་ཀྲོ་སོཕ་ཊི་ཊིམ་མེ་ངས་ཡུས་ཤིག་མང་པེག་མ་ཅོ་ཅེ་ན། མའི་ཀྲོ་སོཕ་ཊི་ཊིམ་གུན་ནི་ན་རྒྱལ་ལ་འདུག་པ་ལེ། མ་ཏླབ་ཅི་ཅོ་ཨིན་བསམ་ན་ང་ཀེ་ལེན་ཌར་བོར་ཉན་འདུག། ང་ཏི་མི་ཊིང་ནམ་བོར་ཨིན་བསམ་ན་དེ་ནས་ཡང་ཅི་ང་ཏི་ཀལ་གོ་ཤོད་ན་ཕོམ་བདེ་མོ་འདུག་པ་ལེ། སང་ད་ཅི། ཐིག་ར་ད་ཀུ་ལེ་ཀུ་ལེ་མའི་གྲེཊ་ཅོ་ཨིན་མ་ད། ཐིག་ར་སར། མ་དེ་ན་རི་ཀོར་ཌིང་ཝར་ཀིང་ཚང་མ་འདི་མ་ཆབ་ཅོ་ཨིན་འདུག། ཨོ་རི་ཀོར་ཌིང་ཅི་ཚང་མ་ཅོ་ཙམ་ཊའིམ་མེ་ཀ་ཇོིན་ཅོས་ལེཕ་ཅོས་ཚང་མ་པ་ཏ་ཆ་འདུག་ཡ་ལེ། དེ་ལྟ་བ་ང་ཏང་ཨི་ཀ་ཅི་ཚང་མ་མ་ཏླབ་ཨི་སང་བདེ་མོའང་འདུག་པ་ལེ་ཚ། ཐིག་ར་ང་ཏང་ཀུ་ལེ་ཀུ་ལེ་ང་ཏང་མའི་གྲེཊ་ཅོ་ཨིན་པ། ཐིག་ར་ས་ལེ། དེ་ནས་ཨིན་ན་ཀོ་ཤན་རིག་འདུག་པ་ཡ། དེ་ནས་ཡང་ཅི་ཅི་ཀོ་ཤན་དེ་འདུག་པས། DU online registration, there we have to scan the PMSS form, but at that time PMSS was not open, so therefore we scan the PDF that you have shared. So what we have to do? དེའོ་ཡ་ DU ཕོམ་བོ་ཨེག་སེབ་ཅོ་ནོག་ཡ། ཅང་མི་ཀྱག་ཅང་ཆ་མོག་དེ་ཁོ་རང་ངོ་ནས་དེ་ཡག་ཕརསཊ་ཨོཕ་ཨོལ་དེ་ཨོབ་ཤན་བོ་ཁོ་རང་བཏང་དགོས་ཤེས་མ་ནོག་ཡ། དེ་ངས་ AICTE པ་ནང་ངས་ཀམ་པི་ལེན་ཅོས་པིན་ DU ནང་། དེ་ཐོ་རེ་ AICTE ཅི་ག་བཏང་ཅི་བཏང་ཁྱེད་ཨ་ལོཊ་མེནཊ་ལེ་ཊར་བཏང་སྟེ་སྟིང་ནེ་ཅོ་ནོག་ཅང་མི་ཨེག་སེབ་ཅོ་ནོག། ཁོ་རང་ངོ་ནས་གལ་ཏི་ནོག་པ། ཨི་ནི་ AICTE ཕོམ་བོ་མ་བི་ཡང་ DU དེ་ན་ཨི་ཕོམ་བོ་ཀོ་པི་གཏོང་ཟེར་ན། དེ་ནས་ཡང་ལེ་ཅི་ལོ། NSP ན་དག་ས་ཕྲུ་གུ་མང་པོ་པེ་ནེ་ལེབ་སོག་པ་ཡ་ལེ། ད་ཅི་ནེགསི་སི་ཊེབ་པོ་ཅི་ཅོ་ལེ། ཅི་ཅི་ནོ་ནོ། NSP ན་པེ་ནེ་ལེབ་སོག་པ་ཡ་ལེ། ད་པེ་ནེ་ཕིང་ཡ་མ་ཕིང་ལེ། ཀ་པེ་ནེ་ཅི་ན་པེ་ནེ། National Scholarship Portal ཅིག་མེད་ལེ། ཡ་ཡ། NSP ལེ། ཨོ་ཨོ། ཨོ་དེ་ན་པེ་ནེ་ལེབ་སོག་པ་ད་ལེ། ཨོ་ད་ཅི་ཅོ་ལེ། ཏིང་ན་ཅོ་ཡིན་ན་རོ་ལེ། ད་དེ་འགྲིག་མི་འགྲིག་ང་རང་རྒྱུས་ཤིག་མེད། NSP ནང་ཡུ་ཅི་ཆེན་ཟེར་མཁན་བོ། དེ་སྐོ་ལར་ཤིབ་བི་བེ་ནི་ཕིཊ་གཉིས་ལེན་ཉན་ན་མོག་ལོ་པ་ལེ། འོ་ད་ནོར་མལ་ལི་ཉན་ན་མོག་ལོ་པ་ལེ། འོ་ཉན་ན་མོག་ད་ཡུ་ཐོབ་པ་ཅི་ད་ཨ་བོ་སར་རེན་ཌར་ཅོས་པ་འགྲིག། ནེ་ཤ་ནལ་སྐོ་ལར་ཤིབ་གཉིས་བཏང་ང་ཉན་ན་མོག་ལེ། གཅིག་གཅིག་མ་ནི་ཉན་ན་མི་རུག་ལེ། གཅིག་མ་ཉན་ནོག། དེ་ནས་ཡང་དག་ས་ཡི་ཀ་མི་ཕམ་མི་ས་ཇེ་ཤན་ལྡེ་མིག་བཏང་ཟུག་པ། One can start comparing all the colleges registered under PMSS from now. Ask senior to suggest college for the course you are interested. ད་དེ་བོ་ང་ཏང་ཨི་ཟུག་ཅོ་ནི་ཡ་མི་ཕམ་ཡ་ལེ། དག་ས་ང་ལ་ང་ཏང་ཌིས་ཀ་ཤན་ཅོ་ཁན་ནི་ས་བེ་ཀ་དག་ས་ན་ནི་ཀོ་ལེཇ་པོ་དག་ས་སར་ཀུ་ལེཊ་ཅོས་བཏང་ན་དུ་ཡོད་ད་མེད་ད་དེ་ཚང་མ་ཌའུཊ་ཕུལ་ཅིག་ཆ་ཅེ་ནོག། ཐོ་རེ་ཁོ་ནས་ཅབ་ཅོའིས་ཕི་ལིང་ཆ་ཅེ་ད་ང་ཏང་དེ་ན་ཞག་གཅིག་གཉིས་ཟེར་ན་ངས་ལིསྚ་པུ་ར་ཕིང་ཡ། ཕིང་སེ་སྟིང་ནས་ཁྱོད་སི་ནི་ཡར་ཚང་མ་ལ་བཏང་སྤ། དེ་ནས་ཁྱོད་ཅག་རང་ཨེ་ས་བེ་ཀ་དེ་བོ་ཡང་རེང་ཀིང་ཅོས། ཁྱོད་ཅག་རང་ཏ་མིལ་ནཱ་ཌུ་པ་ན་རྒྱུས་སོང་ཏ་མིལ་ནཱ་ཌུ་ཀ་ཀ་ཀོ་ལེཇ་རྒྱལ་ལ། ཀེ་རེ་ལ་པ་ན་རྒྱུས་སོང་ཀེ་རེ་ལ་ཀ་བོ་ཁྲིད་ཡོད། ལྡི་ལི་པ་རྒྱུས་སོང་ལྡི་ལི་ཀ་རུ་ཁྲིད་ནོག། དེ་ནས་དེ་ན་ཙོགས་ལ་ནེ་ཤ་ནལ་རེང་ཀིང་ཚང་མ་ལྟ་སེ་དེ་ནང་ནས་རེང་ཀིང་བོ་ཅོས་ཡ། ཁྲིག་མི་ར་ང་རི་ཨེ་ས་བེ་ན་ནི་རེང་ཀིང་ཞིག་ངས་ཅོས་ཏེ་ཀྱག། དེ་ནས་དེ་སྟིང་ནས་ང་ཏང་ཡི་དེ་འདྲ་ཨེ་ས་བེ་ང་ཏང་ར་ཡང་རེང་ཀིང་ཞིག་ཅོས་པ་ཀའོ་ང་ཏང་ཝི་དིན་ཨིན་ན་ group 1 to 6 ནས་ཤེར་ཆ་ཅེ་ནོག། དེ་ནས་སུ་ཡང་ཀ་ཤི་མིར་ནང་ཡང་ཨ་བོ་སི་གུ་རུབ་ཨིན་ན་ཤེར་མ་ཅོ་ཡ། དེ་བོ་ཨི་ཀོ་ལེཇ་ལིསྚ་ནང་ཨི་ཚང་མ་ཨིན་ཕོར་མེ་ཤན་མང་ཆེ་ཝི་དིན་དེ་ན་ group 1 to 6 ཨིན་ན་བོར་ཤེས་སི་ཀོ་ཤིས་ཅོས། ཡ་ད་ནི་སི་ནི་ཡར་གུན་ཡང་ས་ཇེ་ཤན་ཅིག་གཏོང་ལེ། དེ་བན་ཅོ་མ་ད་བེ་སང་ད་ཡི་5 མི་ནིཊ་སི་ན་བན་ཆ་འདུག་པ། ད་ས་ཇེ་ཤན་ཅིག་ཅིག་ད་གུ་གལ་མི་ཅིག་གུ་གལ་མིཊ་ཧ་ལ་གུ་གལ་མིཊ་ཀ་ཀུ་ལེ་ཀུ་ལེ་མའི་གྲེཊ་ཅོ་ཅེས་དེ་ང་མའི་ཀྲོ་སོཕ་ཊི་ཊིམ། མའི་ཀྲོ་སོཕ་ཊི་ཊིམ། གུ་གལ་མིཊ་མའི་ཀྲོ་སོཕ་ཊི་ཊིམ། མའི་ཀྲོ་སོཕ་ཊི་ཊིམ་མི་ཀ་ང་ད་དེ་ངས་ཡང་ཅིག་སི་ཊ་ཌི་ཅོ་ནི་ཡ། ཁྲིག་ར་ངས་ཏམ་ཡུས་མ་ཅོས་པིན་དེ་ང་ད་ཅོན། དེ་ནས་ཡང་ས་ཇེ་ཤན་ཅིག་ཅིག་ང་ད་ཀོ་ལེཇ་ཚང་མ་ལིསྚ་ཅོས་སེ་ལིས་ཊིང་ཚང་མ་དེ་སི་ནི་ཡར་ཚང་མ་ངས་ཁྱོད་ཅག་རང་རི་སི་པོན་སི་བི་ལི་ཊི་བཏང་དེ་དག་ས་མན་པ་ཐོ་རེ་ཅོའིས་ཕི་ལིང་བིང་སེ་ད་རུང་ང་ད་1 མན་ཅིག་རག་པ་ཅོའིས་ཕི་ལིང་བིང་མེ་ཡ། 1 མན་ཅིག་སྟིང་ནས་དེ་དག་སང་ཁྱོད་ཅག་རང་རྒྱུས་སི་ནོག། ད་ནས་ན་ནི་ལིསྚ་གུན་སི་ནི་ཡར་གུན་ལ་ངས་སི་ནི་ཡར་གུ་རུབ་གུན་ན་ད་ནས་ PMSS གུ་རུབ་ཨིན་ན་ངས་སར་ཀུ་ལེཊ་ཅོ་ནི་ཡ། དག་ས་ཡི་ཇུ་ནི་ཡར་གུ་རུབ་ཨིན་ན་མི་ཅོ་ཁྱོད་ཅག་རང་ང་ཏི་ནི་ན་ནི་ PMS 17 18 19 ཨིན་ན་ན་ནི་ཀོ་ལེཇ་ལིསྚ་ཚང་མ་ཁྱོད་ཅག་ངས་སར་ཀུ་ལེཊ་ཅོ་ནི་ཡ། ཁྲིག་རེད། དེ་ནས་དེ་ས་བེ་ཀ་ཁྱོད་ཅག་རང་ས་བེ་ཅོས་དེ་ནས་སྟོས་ཀ་ཀོ་ལེཇ་གུན་ཁྲིག་རག་ག་མེ་རག་ག། དེ་དག་ས་ནར་སིང་ཁ་ཅིག་དག་ས་བུ་མོ་རིགས་དང་པན་སྟིང་ནི་ཀོལ་ཀ་ཏ་ནི་ཅེན་ཅོས་སེ་པན་ཇབ་བ་ཡོངས་ཏེ་པན་ཇབ་གུན་ནི་ནར་སིང་ཀོ་ལེཇ་མང་པོ་འདུག་ན་ནི་དེ་ཚང་མའི་སྐོར་ལ་ང་ཏང་མ་ནི་རྒྱུས་ཤིག་མ་སོང་སོང་པ་འོ་དེ་གུན་ཁྱོད་ཅག་རང་ཅོ་ར་ཇི་སི་ཐན་གུན་ནི་ང་རྒྱུས་མང་པོ་མ་སོང་སོང་པ་ད་ཨིན་ན་སི་ནི་ཡར་གུན་ནི་མང་པོ་རོལ་ཨིན་ནོག་ཡ། སོང་མ་ན་ནིང་ཞུ་ནིང་ཚུགས་པ་ཙམ་ཞིག་ཅོས་ཏེ་ན་ང་རང་གཅིག་པའི་ཨིན་ཕོར་མེ་ཤན་ནི་ཀ་མང་ཆེ་ཅོས་ཏེ། ཡ་གཞན་མ་ཞིག་དྲིས་ཏེ་ཡ་ནེཊ་ཊི་ཀ་རེང་ཀིང་ཚང་མ་ལྟས་ཏེ་འོ་ཟུག་ཞིག་ཅོས་ཏེ་ནོག། ད་ལོ་གུན་ཁྱོད་ཅག་སི་ནི་ཡར་མ་ཨ་ནོག། ཁྱོད་ཅག་ན་སི་ཊེཊ་ཨིན་ན་ you should know better. Even if you don't know, you have to get those information. ཌིས་ཀ་ཤན་ཅོས་ཏེ་འོང་ཆ་མ་ན་དེ་སེ་ང་ཏང་ཀེ་རེ་ལ་ནོག། ཀེ་རེ་ལ་ན་ནིང་ནར་སིང་ཏང་ང་མ་འཇིགས་སེད་པིན། སྟིང་ནི་མདང་བུ་མོ་ཅིག་ཅིག་ཁོ་རང་རང་ BSc ཀ་རེ་དོན་ཁོ་ར་ཇི་སི་ཐན་ལ་དེ་སེ་ཅེན་ཅོས་ཏེ་ཁོ་ཨ་རུ་སོང་ཏོ། སོང་པ་སང་དེ་སྟིང་ནི་ད་ཁོ་རང་ངོ་ནས་མ་རྒྱུས་སུ་ནོག། ལེང་གུ་ཨེཇ་ཀ་ཟུག་ཅོ་འདུག། ཁ་ཆེ་པྲོབ་ལེམ་མེ་ཀ་སུའང་ཀམ་པི་ལེན་མ་ཅོ་ཡ། ཁ་ཆེ་ somehow you have to adjust. ཁ་ཆེ་ཀ་སུའང་མང་པོ་ཀམ་པི་ལེན་ཅོ་ནོག། ཁ་ཆེ་ཀམ་པི་ལེན་མ་ཅོ། དེ་ཨེ་ཇསྚ་ཅོ་ནོག། བ་ཀི་ཀོ་ལེཇ་ན་ལེང་གུ་ཨེཇ་ཀ་ཨིན་ནོག། ན་ནིང་ཀོལ་ཀ་ཏ་རེ་སོང་སྟེ་སུ་རི་མ་ནེ་པད་མ་ནེ་ལབ་པ་མི་འདུག། ཨིང་ལིཤ་ལབ་པ་མི་འདུག་ཟེར་ཕངས་ཏེ་ཡོང་སྟེ་ཡང་ཁ་ཅིག་ཡང་དེ་ན་ཀོ་ལེཇ་པི་ན་ཨ་རམ་སྐྱིད་པོ་རག་ཟེར་འདུག་འདུག། སོང་ས། དེ་ན་ཚོ་ལ་ཡང་ཁ་ཅིག་བེང་ལོར་རེ་ཁ་ཅིག་ཀོ་ལེཇ་ན་སུ་རི་ཕངས་ཏེ་སོང་། ཡང་སྟིང་ཇུ་ནི་ཡར་གུན་མ་སྐྱིད་པོ་རག་ཁྲིག་འདུག་ཅི་ཚང་མ་ཨིང་ལིཤ་སྐད་ལ་འདུག་ཟེར་འདུག་ཡ། སོང་པ་པར་པར་ལ་དེ་ཨིན་ཌི་བི་ཇུ་ཨལ་ང་ཏང་ཨིན་ཌི་བི་ཇུ་ཨལ་པྲོབ་ལེམ་པོ་དེ་ཡུ་ནི་ཝར་སལ་ཅིག་མ་ཅོ་ཡ། ཇེ་ནེ་ར་ལའིཛ་མ་ཅོ། སི་ནི་ཡར་གུན་ནང་པྲོབ་ལེམ་ཅོ་ན་དེ་ང་ཏང་པར་སོ་ནལ་པྲོབ་ལེམ་ནོག། པར་སོ་ནལ་པྲོབ་ལེམ་པོ་ཇེ་ནེ་ར་ལའིཛ་མ་ཅོ་ཡ། སོང་ས། ང་ཏང་ཀ་པྲོབ་ལེམ་ཐོང་ཨ་བ་ཨ་མི་ཡ་སི་ལིག་ཐོང་ནོག། ཀུཆ་ནི་ཡ་ཟེར་ཙོགས། ཅི་ཅི་ཁ་ཆེ་མ་འགྲིག་མེད་ན་ཨ་འོ་ཆོག་པ་མི་ས་མ་ཁ་ཆེ་སྐྱིད་པོ་རག་ཟ་ནོག། ཧོ་ན་སོང་པ་སང་དེ་ཙོགས་མ་སྟ་ང་ཏང་ཨོ་ཝར་ཨོལ་ཀོ་ལེཇ་ཚང་མའི་ནང་ཨིང་ལིཤ་ན་མི་ཌི་ཡམ་ཨིང་ལིཤ་པོ་ཡོང་དགོས། མི་ནི་མམ་པོ་མི་ཌི་ཡམ་པོ་ཡ་ཨིང་ལིཤ་པ་ལ་ཧིན་དི། དེ་ནས་པ་ལས་ཨིན་ཇི་ནི་ཡར་རིང་ཏུ་ཡིན་ན་ཐོ་རེ་ཀེམ་པས་པི་ལེས་མེནཊ་གུན་ཅིག་ལྟ་དགོས་ཡ། དེ་ན་ཙོགས་ཕེག་ཊར་ཁ་ཅིག་མ་ནི་མ་སྟན་འགྲིག་ཏེ་ནོག། ད་དག་ས་མང་ཆེ་སི་ནི་ཡར་ད་དུ་ཚང་མ་ཡོད་དེ་ནོག། སི་ནི་ཡར་མེད་པའང་ན་ནིང་ནི་ཚང་མ་སོང་ཏེ་ནོག། དེ་ཅང་ང་ཏང་སར་བའིབ་ཅོ་ནོག། ཡ་ད་2་མི་ནཊ་མ་མི་ནུག་པ་ཝའིན་ཌ་ཨབ་ཅོ་ན་ལེ། ཡུ་ཟར་ནེམ་པོ་ནང་པཱས་ཝརཌ་པོ་ཚང་མས་བརྗེད་མ་བཅུག་ཡ་ལེ། ཨོ་དེ་ནས་ཡ། སྟིང་ནས་ཁག་པོ་ཆ་འདུག་ཡ་ལེ། ཨོ་ཐིག་རེད་ཤག། དེ་ནས་དེ་ན་ཙོགས་ལ་ད་རེ་ཇིས་ཊར་ཅོ་བ་པོ་ནི་ཁོ་རང་AICTE ཝེབ་སའིཊ་ཀ་མ་ནས་ཡང་ཅི་ཏོང་ནས་ཅོ་ན་དེ་ནས་སྟིང་ནས་ཡང་ཉན་ཅེས་སང་མ་ནོག། དེ་ན་AICTE ཁོ་རེ་ཡ། མ་ནི་མ་ཅོ་ཟེར་ཏེ་མི་རུ་ས་ལེ། ཨོ་ཅོ་སོང་ཅོ་སོང་དེ་ཅོ་སོང་། དེ་ནས་ཡ་ད་ཚང་མ་བན་ཅོས་སང་ང་ལ་ཚང་མས་ཐང་ཅིག་བི་ཌིའོ་ཨོན་ཅོས་སང་ག་རེ་ཚང་མས། ལཱསྚ་ཝིག་ག་ཚང་མ་ལ་བའི་བའི་སིན། དེ་དག་ས་བསྟན་འཛིན་རྣམ་རྒྱལ་ལེ་ཟེར་ཁན་ནི་ས་བེ་ཀ་ཨི་ཙོགས་མི་ཌལ་མེན་ནང་ཁྱོ་ཞ་རང་ཀ་རུ་ཨེཌ་མི་ཤན་ཅོས་ཏེ་ཨི་ཝན་ཨིཕ་ཀོ་ལེཇ་པོ་AICTE དང་ཐོ་རེ་ལིསྚ་པེ་ཡོང་ནང་ཁྱོ་ཞ་རང་ཌའི་རེཀྚ་ཨེཌ་མི་ཤན་ཅོ་ན་དེ་བ་སི་ཀོ་ལར་ཤིབ་མ་ཐོབ་མ་ནོག་ཧེ། དེ་ནོ་ཁྱོ་ཞ་རང་ཨིན་ན་ཀོན་སི་ལིང་ཐུ་རུ་ཐོབ་དགོས་ས་ནོག། ཀོན་སི་ལིང་ཐུ་རུ་ཐོབ་ཁན་བོ་མ་ནི་ཐོ་རེ་སི་ཀོ་ལར་ཤིབ་ཐོབ་མ་ནོག་ཡ། དེ་མ་ཨིམ་པོར་ཊེནྚ། ཁ་ཅིག་གི་ཅི་ཟེར་འདུག་ཡ། ཇེ་སེ་དེ་ལི་དེ་ལི་ན་དེ་ལི་དག་ས་ནོག། དེ་ཀོ་ལེཇ་པོ་ཇེ་སེ་སེན་སི་ཊི་ཕན་ན་ཨོ་སེན་སི་ཊི་ཕན་ཨི་PMSS ནང་འདུག་པ་ཟེར་ཏེ་ཁ་ཏང་སོང་སྟེ་ཨ་ཁ་སེན་སི་ཊི་ཕན་ན་ཨེཌ་མི་ཤན་ཅོ་ཨིན་ཟེར་ན་ཐོབ་མ་ནོག། སེན་སི་ཊི་ཕན་ན་ང་ཏང་ཨིན་ན་ཀོ་ལེཇ་ན་སིཊ་གཉིས་ཟེར་ན་དེ་ན་མ་ནི་དེ་ཚང་མ་མེད་ཀྱག་ཡ། ཡ་ཡ། Okay, thank you, sir. ཡ་ཐིག་ར་ལེ། ཨ་ནི་དེ་ནས་मतलब हम मिलते रहेंगे। ठीक है, this is just the first meeting ཡ་ལེ། The first meeting. དེ་ཙོགས་ལ་ཐོ་རེ་next every step ཀ་ང་ཏང་ཨི་ཙོགས་ལ་མེ་ཇར་ཅིག་ཅིག་ཅོ་ཨིན། དེ་ནས་མའི་ནར་ཡང་ཁྱོ་ཞ་རང་གུ་རུབ་གུ་རུབ་ཝའིས་ཀ་ཟུག་གུ་རུབ་ཕོརམ་ཅོ་ཨིན། सीनियर हमें गाइड करते रहे सर। हाँ, वो करते रहेंगे। आप इसी तरह आप एक स्मॉलर ग्रुप बनाइए, आप स्मॉलर ग्रुप बना के, so that it is more effective. དག་ས་ང་ཏང་ཨི་ཀ་ཟེར་ན་ཨི་ཀ་ང་ཏང་ཇེ་ནེ་ར་ལའིཛ་སི་ཊེཊ་མེནྚ་ཆ་ནོག་ཏོ་ཐོ་རེ་ང་ཏང་ཕྲུ་གུ་ཨིན་ཌི་བི་ཇུ་ཨལ་ཕྲུ་གུ་རེ་རེ་རེ་པོརོབ་ལེམ་སྟངས་པ། Okay, sir. Thank you. མི་ར་ལེ། ཡ་ཚང་མ་ལ་དེ་ནས་all the best, take care. ཐིག་མི་ར་ལེ། All the best, sir. ཐུགས་རྗེ་ཆེ་སར་ལེ། ཡ་ཐིག་ར། དེ་ནས་ཡང་ཅི་ཡང་པོརོབ་ལེམ་ཅི་དང་ཅི་ཡོད་ན་ནི་ཀ་ཝ་ཊསེབ་གུ་རུབ་ནས་མེ་སེཇ་གཏོང་ཡ་ལེ། ཝ་ཊསེབ་གུ་རུབ་ནས་ཚང་མ་གཏོང་། དེ་ནས་ཡང་ནམ་ང་ཏང་ཨི་ཙོགས་ལ་ཐུག་དགོས་ང་ཏང་ཐུག་སེ་ཨི་ཙོགས་ང་ཏང་པོརོ་གྲམ་ཅོ་ཨིན་དེ་ཅོ་ཨིན། ཐིག་མི་ར་ལེ།